ܦܪ̈ܓܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܐܣܝܪܝܐ TV، ܟܠܢ ܥܡܝܟܘ ܒܬܚܪܙܬܐ live، ܟܚܘܙܝܬ ܠܗ ܒܘ YouTube، ܒܘ Facebook، ܒܕܦܐ ܕܐܣܝܪܝܐ TV، ܒܘ app، ܒܐ platform ܐܝܕܢ ܟܠܗ. ܒܩܡܝܬܐ ܟܬܘܐ ܓܠܒܐ ܛܒܐ ܕܡܒܪܒܙܝܬ ܠܗ، ܦܠܓܝܬܘ ܐܝ ܬܚܪܙܬܐ ܒܓܪ̈ܘܦܘܬ، ܦܬܚܝܬܘ video party، ܡܒܪܒܙܝܬ ܠܗ ܒܘ Facebook، ܐܝܟܐ ܕܟܬܟܘ ܕܟܘܬܐ، ܘܡܘ YouTube ܣܬܐ ܕܡܒܪܒܙܝܬܘ ܐܝ ܬܚܪܙܬܐ، ܕܨܝܡܝܬ ܠܗ like ܟܬܘܐ ܛܒܐ. ܐܝ ܬܚܪܙܬܐ ܐܝܕܢ ܐܕܝܘܡܐ، ܐܫܡܐ ܟܬܘܝܐ ܕܝܠܢܝܬܐ، ܗܝܐ ܒܘ ܙܘܝܕܐ ܚܕ portrait ܥܠ ܐܘܣܝܐ ܡܬܝ ܐܪܣܢܝܐ، ܒܣ ܡܝܕܐ ܕܟܬܝܐ ܐܥܡܝܢܐ ܡܝ ܠܢܕܢ ܡܘ ܐܢܓܠܝܙ ܘܐܝ ܟܘܪܘܢܐ ܘܐܝ ܐܝܟܢܝܘܬܐ ܕܟܬܝܐ ܒܠܢܕܢ ܘܥܕܐ ܘܐܢܓܠܝܙ ܓܘܢܝܐ ܓܠܒܐ interessant ܝܐ، ܡܘܚܐ ܟܒܕܝܢܐ ܡܝ ܬܡܐ ܘܒܬܪ ܟܙܢܐ ܠܘ ܐܘܣܝܐ، ܠܝ portrait ܕܟܒܥܝܢܐ ܣܝܡܝܢܐ ܐܥܡܗ. ܡܘܚܐ ܟܕܦܠܓܝܢܐ ܐܝ ܬܚܪܙܬܐ ܒܒܕܝܐ ܟܒܕܝܢܐ direct ܡܝ ܟܘܪܘܢܐ، ܘܒܬܪ ܟܙܢܐ ܠܫܝܠܐ ܐܝܕܢ ܐܚܪܢܐ. ܒܩܡܝܬܐ، ܐܘܣܝܐ ܡܬܝ، ܓܠܒܐ ܒܫܝܢܐ ܐܬܬ ܠܐܣܝܪܝܐ TV. ܬܘܕܝ، ܫܠܡܐ ܥܠܝܟܘ. ܬܘܕܝ. ܐܘܣܝܐ ܡܬܝ، ܒܕܝܢܐ ܚܕ ܡܪܠܢ ܡܝ ܟܘܪܘܢܐ، ܥܕܐ ܒܪܝܬܐ ܟܠܐ ܟܡܩܬܠܐ ܥܡܢܐ ܐܝ ܟܘܪܘܢܐ ܡܝ ܟܠ ܚܨܪܐ، ܒܣ ܗܬܐ ܠܐ ܒܣ ܗܘܐ ܗܬܘ ܡܝ England، ܡܘ ܐܢܓܠܝܙ، ܝܥܢܝ ܢܦܩ ܡܕܐ ܚܕܬܐ ܐܢܩܐ ܡܫܚܠܦ، ܗܘܝ ܐܢܩܐ ܒܠܐ ܚܕܬܐ ܠܒܪܝܬܐ. ܟܝܒܘܟ ܕܡܬܠܢ ܐܘ ܒܝܪܘܣܢܐ ܡܢ ܗܘܝ، ܡܢ ܝܘ ܡܕܐ ܚܕܬܐ ܐܝܒܗ، ܡܦܡܬܠܢ ܡܢ ܝܘ ܗܢܐ ܕܡܫܚܠܦ ܐܘ ܒܝܪܘܣ ܐܝܒܗ. ܐܘ variant ܚܕܬܐ ܕܢܦܩ ܓܒܝܢܐ ܠܐ ܗܘܝ ܒܠܐ ܠܒܪܝܬܐ. ܗܘ ܚܝܐ. ܒܩܡܝܬܐ، ܫܢܬܐ ܒܪܝܟܬܐ ܠܟܠܝܟܘ ܘܠܡ ܦܪ̈ܓܢܐ ܕܒܝܬܐ. ܫܒܗܪܐ ܝܠܝ ܕܟܬܢܐ ܒܝ ܬܚܪܙܬܐ، ܬܘܕܝ ܣܓܝܢܐ ܩܡܝܬܐ ܕܟܬܢܐ ܥܡܝܟܘ. ܐܝ coronavirus ܫܚܠܦ ܠܗ ܒܪܝܬܐ ܟܠܗ، ܠܐ ܒܣ ܗܠܟܐ ܒܠܢܕܢ، ܒܣ ܥܕܐ ܒܝܘܡܐ ܬܢܝ ܕܢܦܩ ܐܘ variant ܚܕܬܐ، ܚܙܐ ܠܘܟ ܕܘܠܬ ܚܝܕܪ ܕܐܢܓܠܬܪܐ ܟܠܗ ܡܩܦܛܐ ܐܬܚܘܡܐ ܥܠܝܢܐ. ܠܐ ܩܕܪܝܢܐ ܦܝܪܝܢܐ ܠܕܘܟܬܘܣܬܐ ܒܥܝܕܐ. ܐܘ variant ܚܕܬܐ ܡܢ ܝܘ ܫܚܠܘܦܝܕܐ ܐܠܘ ܩܡܝܐ. ܟܡܝ ܗܘܝ ܙܘܕ ܡܝ 20 ܫܚܠܘܦܐ ܒܓܘ ܕܝ ܫܢܬܐ، ܡܘ coronavirus ܩܡܝܐ، ܗܘܠ ܕܡܛܝ ܠܢ ܐܘ variant ܐܢܐ. ܐܘ variant ܐܢܐ ܡܢ ܡܫܚܠܦܐ ܝܐ ܠܘ ܚܪܢܐ، ܚܝܦܬܪ ܟܛܘܦܐ ܠܢܫ̈ܐ ܚܪ̈ܢܐ، ܒܓܠܒܐ ܚܝܦܬܪ، بسرعة ܚܝܦܐ، ܟܡܙܠܩ ܚܝܦܐ ܒܘ ܗܢܐ، ܒܘ lung، ܒܝ ܦܫܟܐ ܟܡܝܠܐ. ܟܦܘܫ ܙܬܪ ܒܝ ܗܘܐ، ܟܠܘܩܐ ܒܫܘܪܢܐ ܟܦܘܫ ܙܬܪ. ܗܢܝ ܟܠ ܡܕܐ، ܟܠܗ ܡܨܪܢܐ، ܟܡܝܢܢܐ spikes، ܟܡܝܢܢܐ ܒܣܡܪ̈ܐ ܕܟܬܢܐ، ܟܢܦܩܝ ܡܘ coronavirus. Coronavirus ܚܕܝ ܛܒܐ ܝܘ، ܒܠܟܐ ܚܙܠܟ ܓܠܒܐ ܢܩܬ ܐܝ ܨܘܪܬܐ ܟܪܫܡܝ ܠܗ. ܘܐ spikes ܐܢܟ، ܐ ܒܣܡܪ̈ܐ ܐܝܕܐ، ܐ ܟܘܒܐ ܐܝܕܐ، ܚܝܦܬܪ ܟܡܙܠܘܩܝ ܒܘ ܡܕܐ ܕܟܠܘܩܢ. ܟܡܝ ܗܠܟܐ ܒܐܢܓܠܬܪܐ ܢܦܩ ܐܘ ܡܕܐ ܐܢܐ ܚܕܬܐ. ܗܢ ܟܬܦܝܩܝ ܐܝܒܗ ܒܩܡܝܬܐ ܒܐܢܓܠܬܪܐ، ܐܘ ܕܘܠܬ ܟܬܝܐ modern ܚܝܦܬܪ ܟܡܕܥܐ ܠܒܪܝܬܐ ܐܘ ܡܕܐ ܐܢܐ. ܗܡ ܒܥܝܢܝ ܙܒܢܐ، ܘܚܬܝ ܒܥܝܢܝ ܙܒܢܐ ܒSouth Africa ܣܬܐ ܡܛܝ ܗܘܐ. ܐܢܐ ܩܠܐ، ܗܝ ܚܕ ܕܘܡܪ ܐܢܐ ܠܐ ܩܐ ܠܘ دفاع ܕܐܢܓܠܬܪܐ ܕܡܝܢܐ ܠܐ ܬܝܘ ܬܡܐ ܐܢܓܠܬܪܐ. ܒܣ ܗܝ ܣܬܐ ܠܢܕܢ ܢܘܩܙܬܐ ܝܘ، centrum ܝܘ، ܕܓܠܒܐ ܢܫ̈ܐ ܕܟܦܝܪܝ ܘܕܟܙܢ ܟܘܬܢ ܡܩܕܡ ܩܦܛܐ ܐ ܕܪܒܢܐ، ܕܣܡܐ زحمة ܠܘ ܥܡܐ ܕܠܐ ܦܝܪ ܓܠܒܐ، ܕܠܐ ܙܘܬܐ، ܕܝܣ ܠܢܕܢ ܡܟܢܐ ܠܝܬ، ܝܥܢܝ مجبور ܥܡܐ ܙܘܬܐ ܝܠܗ. Centrum ܕܒܪܝܬܐ ܝܘ ܚܕ ܢܝܘܝܘܪܟ ܝܘ، ܚܕ ܫܢܓܗܝ ܝܘ، ܚܕ ܕܘܠܬ ܕܟܝܬܘ ܡܕܝܢܬܐ ܪܝܫܝܐ ܒܝܗ. ܝܥܢܝ احتمال ܝܘ ܐܬܝ ܡܝ ܠܪܘܐ ܠܘ ܒܝܪܘܣ ܐܢܐ، ܘܥܕܐ ܐܚܢܐ ܡܚܬܠܢ ܒܩܕܠܝܟܘ ܕܐ ܐܢܓܠܝܙ، ܝܥܢܝ، ܒܣ احتمال ܝܘ ܕܐܬܝ ܡܝ ܠܪܘܐ ܠܘ ܐܝܟܝ. ܗܘ ܚܝܐ، ܗܘ ܚܝܐ. ܬܡܐ ܒܡܐ ܠܐ ܩܕܪܝ ܗܘܠ ܠܐ ܣܝܡܝ ܒܚܘܢܐ عموقة، ܘܢܘ، ܒܣ ܟܚܘܙܬ ܐܡ ܒܚܢܢܐ ܕܘܝܕܐ ܢܐ ܠܒܝܟܐ ܢܐ ܒܓܠܒܐ ܡܕܘܢܐ ܕܟܬܢܐ ܡܨܪܐ ܒܘ ܒܝܪܘܣ ܐܢܐ، ܥܠ vaccines ܒܬܪ ܟܥܒܪܝܢܐ ܥܠܝܗ ܫܡܢܬܐ ܝܐ. ܒܣ ܐܘ ܡܕܐ، ܝܥܢܝ، ܐܘ ܡܕܐ ܕܢܦܩ ܥܠܗ ܐܘ ܒܝܪܘܣ، ܐܘ variant ܐܢܐ، ܐܘ ܚܕܬܐ، ܡܢ ܟܡܝ، ܝܥܢܝ، تمام ܟܡܝܒܪܒܙ ܒܠܟܐ ܙܬܪ، ܐܠܐ ܐܦܝܣܬܪ ܡܐ ܐܘ ܩܡܝܐ ܝܘ، ܟܩܛܠ ܙܬܪ ܢܩܨܬܪ؟ ܝܐ. ܐܘ ܡܕܐ ܛܒܐ، ܘܒܪܝܢܛܢܘ ܛܘܛܪܝܘ ܠܘ ܢܣܢ، ܝܥܢܝ ܠܘ ܟܩܘܛܠ ܗܩܐ، ܠܘ ܟܡܕܥܪ ܗܩܐ. ܐ symptoms ܕܝܗ ܠܬܢܐ ܗܩܐ ܩܫܝܐ ܟܕ ܕܘ ܩܡܘܝܘ. ܝܐ، ܗܢܘ ܣܬܐ ܬܚܡܝܠܝܘ ܡܝܕܝ ܕܟܝܬܘ ܣܬܐ ܩܘܠܐ ܒܝܢ ܕܐ ܒܚܢܘܢ̈ܐ، ܟܡܝ ܐܢܘܫܐ ܕܟܬܘܢܐ غلبة ضعيف ܐܘ ܕܠܘܩܐ ܗܘܐ ܐܝ ܒܝܐ ܡܟܘܝܐ ܗܘܐ ܙܘܝܕܘ، غلبة ܡܢܗ، ܝܥܢܝ غلبة ܟܗܝܒܝ، ܩܛܝܠܝ، ܦܐܫܝ ܐܢܝ ܕܟܢܐ ܒܚܝܠܘ ܛܘ، ܡܘܚܐ ܠܩܘܝܬܐ ܛܘ. ܒܣ ܐܝܢܐ ܩܕ ܚܝܪܬ، ܝܥܢܝ ܓܘܢ ܗܘܝܬ، ܐܠܐ ܒܝܪܘܣܐ ܕܒܪܝܬܘ ܟܠܗ، ܐܘ ܐ ܒܟܬܝܪܝܐ، ܐ ܡܝܟܪܘܒܐ ܕܟܘ ܥܒܪܝ ܠܘ ܓܘܫܡܐ ܕܘ ܢܣܢ، ܕܟܡܕܥܪܝ، ܟܠܙܡ ܚܣܘܝܡ ܐܘܚܫܘ ܡܐ ܐܘ ܒܝܪܘܣ ܐܘ، ܐܘ ܢܝܫܐ ܕܝܗ ܕܩܘܛܠ ܐܘ ܢܣܢ ܐܘ، ܐܘ ܐܘ ܢܝܫܐ ܕܝܗ ܟܠܙܡ ܗܘܐ ܕܐܘ ܓܘܫܡܐ ܕܘ ܢܣܢ ܐܘ ܕܦܘܫ ܒܚܝܐ، ܠܓܢ ܕܗܝܐ ܕܦܘܫ ܐܝܒܗ، ܕܝܘܪܘ ܐܝܒܗ، ܘܕܦܘܫ ܒܚܝܐ. ܐܢܐ ܩܠܐ، ܐ ܒܝܪܘܣܐ ܕܚܕܬܐ ܕܟܘܬܢ ܡܝ ܥܘܕܐ ܕܐܬܢ ܡܚܝܐ ܫܚܠܦܐ ܐܘ ܡܝ ܘܪܕܐ، ܓܠܘܢܐ. ܐܝܢܐ ܩܕ ܚܕܬܐ ܕܟܛܘܦܢ ܠܢܣܢ̈ܐ، ܟܘܡܕܥܪܝ ܙܬܪ ܡܝܕܝ ܕܠܬܢܐ ܝܠܝܦܐ ܠܚܕܘܕܐ ܐܬܪܐ ܓܘܫܡܐ ܕܘ ܒܝܪܘܣ ܘܕܘ ܢܣܢ. ܒܬܪ ܒܙܒܢܘ، ܐܝܢܐ ܩܕ ܟܘܝܐ mutation، ܝܥܢܝ ܐܝܢܐ ܩܕ ܟܘܝܐ ܫܘܚܠܘܦܐ، ܒܘ ܙܘܝܕܘ ܟܘܝܐ ܫܘܚܠܘܦܐ ܛܘܒܐ ܠܢܣܢ. ܟܘܝܐ ܠܘ ܒܘ ܒܝܪܘܣ ܐܘ ܕܟܡܫܚܠܦ ܪܘܚܗ ܕܠܘ ܩܘܛܠ ܐܘ ܓܘܫܡܐ ܕܘ ܢܣܢ، ܠܓܢ ܕܦܘܫ ܝܣܬܐ ܒܚܝܐ. ܝܐ. ܗܢܘ ܡܫܝܐ ܗܘܐ ܠܝ ܡܩܡ ܬܚܪܣܝܘܬܐ ܠܐܘܣܝܘ ܓܒܪܝܠܘܣܐ، ܘܡܫܓܐ ܗܘܐ ܠܝ ܥܡ ܗܢܐ ܐܘܣܝܐ ܣܘܝܕܝܐ ܣܬܐ، ܝܥܢܝ ܡܝ ܥܝܢܝ ܟܕ ܗܕܟܡܬ ܐܘ ܫܘܚܠܘܦܘ ܕܘ ܒܝܪܘܣ ܝܣܬܐ ܟܘܒܥ ܥܘܝܫ، ܝܥܢܝ ܠܐ ܟܘܒܥ، ܐܝܢܐ ܩܕ ܩܘܛܠ ܐܘ ܡܘܪܘ ܕܘ ܓܘܫܡܘ، ܐܝܢܐ ܩܐ ܗܝܣܬܐ ܟܙܠܗ. So، ܐܘ ܫܘܚܠܘܦܢܘ ܠܝ ܛܘܬܘ ܝܘ ܕܘ ܥܡܘ، ܝܥܢܝ ܐܘ ܡܕܐ ܕܡܚܘܐ. ܒܣ ܬܡܘ ܥܘܕܘ، ܡܩܡ ܒܟܡܘ ܝܘܡܐ، ܒܘܪܝܣ ܓܘܢܣܘܢ ܐܘܡܪܢܐ ܩܐ ܓܣܘܚܪܝܢܐ ܘܒܬܪ حتى ܡܩܘܠܗ ܐܘ ܣܟܘܪܘ، ܝܥܢܝ ܥܘܕܘ ܐ حياة ܟܘ ܡܫܟܠܢܐ ܬܡܘ ܐܘܣܝܘ ܡܬܝ؟ ܡܫܪܘܠܐ ܚܝܐ ܕܐܢܘܫܐ ܕܘ ܙܘܝܕܐ ܗܘܢ غلبة زحمة، ܐܝܠܝ غلبة ܡܕܘܢܐ ܠܐ ܡܫܚܠܦ ܦܪܨܘܦܐܝܬ، ܝܥܢܝ ܟܕ ܐܘܣܝܘ ܕܟܙܝܢܘ ܠܝ ܒܝܬ ܟܪܝܐ، ܠܝ ܩܣܛܚܢܐ ܕܥܘܕܢܘ ܘܕܘܥܪܢܘ، ܝܥܢܝ ܐܘ rhythm ܕܘ ܝܘܡܘ ܐܝܠܝ ܦܐܫ ܒܥܝܢܝ شكل، ܒܣ ܝܥܢܝ ܐܘ ܙܘܝܕܘ ܕܘ ܥܡܘ، ܐܘ ܣܘܓܘ ܕܘ ܥܡܘ غلبة ܡܕܥܪ ܒܒܕܝܐ، ܘܡܝ ܚܣܪܘܬܐ ܣܬܐ غلبة ܒܣܡ ܣܬܐ، ܝܥܢܝ ܟܝܬܘ غلبة ܢܘܫܐ ܕܠܐ ܟܠܙܡ ܕܙܢ ܠܐ شركات، ܠܐ officeات، ܟܦܐ ܥܒܕܝ ܡܒܘܬܐ، ܢܩܘܬܐ ܟܡܝܢܐ ܠܚܕܘܕܐ ܗܪܟܐ ܟܡܝܢܐ، ܐܘ ܒܝܪܘܣ ܐܢܘ ܕܐܬܝ ܐܬܝ ܒܙܒܢܘ ܛܘܒܘ، ܘܙܒܢܘ ܕܟܬܘܐ ܐܘ software ܚܕܝܪܘ ܠܘ ܫܘܚܠܘܦܢܘ. حتى ܗܪܟܐ ܒܠܘܢܕܘܢ ܒܘ ܙܘܝܕܘ، ܘܒܡܕܝܢܘܬܐ ܪܒܐ ܐܚܪܢܐ ܣܝ ܟܕ ܡܢܫܣܬܪ ܘܕܘܟܘܬܐ ܐܚܪܢܐ، ܟܘܡܘܨܝܢܐ ܐܚܢܐ ܘܠܫ ܒܝܪܫ ܐܝܕܢ ܝܥܢܝ. ܐ ܡܘܟܠܘܢܐ ܟܘܡܘܨܝܢܐ ܠܗ ܒܘ computer، ܟܘܬܐ شخص ܟܡܘܛܠܗ. ܠܐ ܟܠܙܡ ܙܢܘ ܠܘ supermarket. ܙܘܝܢܐ، ܝܥܢܝ ܐ ܡܕܘܢܢܝ ܟܠܗ ܚܕܝܪܐ ܗܘܝܢܐ، ܒܠܟܐ ܠܐ ܬܘܝܢܐ متطورة ܙܘܝܘܕܐ، ܒܣ ܥܘܕܘ ܒܘ ܡܬܝܘ ܕܘ ܒܝܪܘܣ ܐܢܘ غلبة ܡܩܕܡܝ. ܐܚܢܐ ܐܘ ܣܒܬܘ، ܐܘ ܝܘܡܘ ܕܟܬܠܢ ܕܘ ܐܕܡܝܢܝܣܬܪܚܘܢ، ܟܡܝܬܘ administration، ܟܝܒܢ ܦܝܫܝܢܐ ܒܘ ܒܝܬܘ، ܡܪܟܐ ܣܝܡܝܢܐ ܘܫܘܓܠܝܕܢ. ܗܢܘ ܠܐ، ܝܥܢܝ ياساق ܗܘܐ، ܝܥܢܝ ممنوع ܗܘܐ ܡܩܡܬܪ. ܐܝܢܐ ܩܕ أكيد ܡܬܚܩܒܠܘ ܚܕܣܬܐ، ܝܥܢܝ، ܐ ܡܕܘܢܐ ܕܐ ܕܘܒܘܪܐ ܕܐ دول ܡܕܐ، تقريبا ܒܪܝܬܘ ܟܠܗ ܐܙܠ ܠܚܨܪܐ، ܘܐܚܢܐ ܐ ܣܘܝܕܝܐ ܐܙܠܢ ܠܚܨܪ ܚܪܬܐ ܐܘܣܝܘ ܡܬܝ. ܫܪܘܠܘ ܐܢܘܫܐ ܗܙܝ ܗܘܐ ܪܫܝܐ ܥܠܝ ܗܪܟܐ. ܝܥܢܝ ܐܝ ܕܪܘܟ ܣܝ ܡܝܘܚܐ، ܒܣ ܡܝ ܚܨܪܐ ܣܬܐ، ܝܥܢܝ، ܐܘܟܝ ܥܡ ܚܒܘܠ ܢܘܫܐ، ܝܥܢܝ، ܟܝܘܐ غلبة، ܒܣ experiment ܗܘܐ. ܕܘ ܢܓܚܝܬܘ ܗܘܐ، ܐܝܢܐ ܩܠܝܘ ܬܘܝܐ ܗܘܐ، ܝܥܢܝ، ܦܬܘܚܘ ܕܪܒܘ خلاص ܠܘ ܡܝܕܢܘ ܠܐ دولة ܐܚܪܢܐ ܟܠܗ، ܒܨܘܪ ܗܘܒܘ بعجلة، ܩܕ ܣܡܝܘ copy ܘܡܝܕܐ ܕܣܡܘܠܟܘ. ܒܣ ܐܢܝ ܐܝܢܐ ܩܕ ܚܝܪܝܢܐ غلبة ܠܐ ܟܘܚܘܙܝܢܘ ܦܪܫܘܢܘ، ܝܥܢܝ، ܥܘܕܘ ܐܠܡܢܝܐ ܢܫܝܦܘ ܣܟܪܗ، ܘܐܢܓܠܝܣ ܣܟܪܗ. ܒܘ ܣܘܝܕ ܗܘܠ ܥܘܕܘ ܟܒܝ ܕܘܡܢܘܟ تقريبا ܬܡܝܕܐ ܠܣܟܝܪ، ܝܥܢܝ، ܠܗܢܘ. ܘܐܢܕܝ ܣܐ غلبة ܫܚܠܘܦܐ ܠܐ ܟܘܚܘܙܢܐ، تمام. ܒܘ ܣܘܝܕ ܡܩܝܣܝܢܐ ܥܡ ܢܘܪܘܝܓ ܘܦܝܢܠܢܕ، ܒܠܟܝ ܐܡܝܬܐ ܕܘ ܣܘܝܕ ܙܛܪܢܐ، ܒܣ ܟܬܠܐ ܣܒܒ̈ܐ ܕܝܠܢܝ̈ܐ مسائل ܐܢܝ ܕܗܘܝ ܒܘ ܣܘܝܕ ܝܥܢܝ. ܠܐ ܟܡܬܝܐ ܩܢܘ ܡܝܕܕ ܐܝ دائرة ܗܬܐ ܐܡܬܠܘܢܐ ܕܟܬܐ control ܥܠ ܐܝ ܙܒܘܬܬܐ، ܐܘܢܘ ܟܡܗܝܡܢܐ ܐܦܐ ܣܡܐ ܘܫܘܓܠܬܐ، ܒܣ ܐ سياسيين ܗܝܘ ܡܕܚܪܢܘ. ܐܠܘ ܐܝܢܐ ܩܕ ܚܝܪܝܢܐ غلبة ܣܬܐ ܫܚܠܘܦܐ ܠܝܬܘ ܐܣܝܘܡܬܝ. ܩܝ ܝܥܢܝ ܐܝܢܐ ܩܝܘ ܕܡܝܢܐ. ܩܝܘ ܗܘܝ، ܝܥܢܝ سياسة ܡܫܚܠܦܬܘ، ܟܝܬܘ ܚܐ ܢܘܩܙܐ غلبة مهمة ܡܨܪܝܢܐ ܠܗ ܒܘ ܫܘܠܢܘ. ܐܝܢܐ ܩܠܐ ܙܘܝܘܕܘ ܡܢܘܫ̈ܐ ܕܟܘܝܘܐ ܒܥܝܢܝ ܙܒܢܘ، ܟܘܐ collapse ܕܘ system ܕܝ ܐܣܝܘܬܘ. دولة ܟܬܢܐ ܪܒܐ، ܝܥܢܝ ܟܬܢܐ نفوس، ܟܬܢܐ ܡܢܝܢܘ ܪܒܘ، ܟܕ ܐܢܓܠܬܪܐ، ܐܠܡܢܝܐ، ܐܘ دولة ܘܗܢܐ ܘ health care، ܝܥܢܝ ܘ system ܕܝ ܐܣܝܘܬܘ، ܐ ܩܣܛܚܢܐ، ܐܘ ܣܘܬܘ، ܕܠܘܐ غلبة ܪܟܝܘ ܐܘ حاضرܘ ܠܫܠܩܬ ܪܒܐ ܕܟܝܘܐ ܓܢܘܦܠ ܡܝܦܪܦܣ ܐܘ system ܟܠܗ. ܗܢܘ ܚܐ ܡܐ ܢܘܩܙܐ ܪܫܘܝܐ. ܝܥܢܝ، ܠܐ ܟܘܒܥܢܘ ܕܐܡܪܢܘ ܐܠܘ ܐܝ حكومة normal ܠܘ ܚܪܘܠܐ ܡܩܐ ܢܘܫ̈ܐ ܕܡܝܬܝ، ܐܘ ܕܟܘܝܘܐ، ܒܣ ܚܠܝܒܐ ܕܐܡܪܘ ܡܕܐܘ، ܒܣ ܐܘܢܘ ܟܘܕܥܢܘ، ܐܘ ܣܒܒ ܣܡܐ ܐܘ lockdown، ܝܥܢܝ ܕܡܩܦܛܐ ܐܝ دولة، ܡܚܬܐ ܚܐ ܩܢܘܢ̈ܐ ܩܫܝ̈ܐ ܥܠ ܢܘܫ̈ܐ، ܡܝܕܕ غلبة ܢܘܫ̈ܐ ܟܘܝܘܐ ܠܘ ܡܝܬܝ ܗܘܐ، ܒܣ ܐܝܢܐ ܩܕ ܕܙܐ ܒܢܠܦܐ ܢܘܫ̈ܐ ܠܝ ܒܝܬ ܟܪܝܗ̈ܐ، ܝܥܢܝ ܝܬܚܐ ܠܘ ܦܥܠܝܬܘ، ܡܟܘܢܐ، ܕܪܡܘܢܐ ܡܝܕܒܪܝ ܠܝܬܘ، ܐܝܕܘܬܐ ܕܐܘܣܝܐ ܘܥܡ ܫܝܪܬ ܠܝܬܘ، ܕܡܟܦܢ ܠܚܩܐ ܡܢܝܢܐ ܪܒܐ. ܐܣܝܘܡܬܝ ܥܘܕܘ ܡܫܢܘ ܠܘܟ ܗܬܐ ܣܬܐ، ܟܘܚܘܙܝܢܐ ܗܢܝ ܕܟܘܣܝܡܝ protestات ܡܩܒܠ ܕܘ ܣܚܘܪܢܐ ܣܬܐ ܠܬܢܐ ܐܫܡܘ ܝܥܢܝ. ܟܘܚܘܙܝܢܐ ܒܠܘܢܕܘܢ ܗܘܝ protestات، ܒܪܠܝܢ ܟܘܐ، ܒܕܘܣܠܕܘܪܦ ܟܘܐ، ܒܓܠܒܐ ܐܬܪ̈ܘܬܐ ܟܘܚܘܙܝܢܐ، ܒܘ ܣܘܝܕ ܓܠܒܐ ܟܘܐ، ܘܟܝܬܘ ܗܢܐ ܣܬܐ ܟܘܡܦܠܘܐ ܕܟܘܡܚܠܩܝ ܠܝ ܚܠܘ. ܝܥܢܝ، ܚܐ ܐܝ ܕܪܒܘ، ܝܥܢܝ، ܒܠܟܝ ܐܘ ܣܚܘܪܢܘ ܟܬܠܗ تأثير ܓܠܒܐ ܪܒܬܪ ܡܘ ܗܢܘ، ܡܘ فيروس. ܗܢܘ ܡܢ ܟܡܐ ܬܥܢܐ. ܟܝܬܘ ܟܡܘ، ܝܥܢܝ، ܪܢܝܐ ܒܝܢ ܕܐ ܢܘܫ̈ܐ ܕܟܬܐ ܐܘ ܚܕܐ ܐܘ فكر ܕܘ complot conspiracy theories. ܟܝܬܘ ܓܠܒܐ ܪܢܝܐ ܡܫܚܠܦܐ، ܒܣ ܐܘܚܐ ܟܝܬܘ ܟܡܘ ܕܘܢܘ ܕܦܪܝܫܝ ܠܝ ܠܓܢܝ. ܚܐ ܡܢܗ ܡܢܝܢܘ ܕܥܡܘ ܕܟܡܝ ܐܠܘ ܐܝ حكومة ܟܡܝܕܘܠܗ حجة ܕܡܩܦܛܝܐ ܠܐ ܚܩܝܕܢ، privacy، ܐܘ ܡܗܘܫ ܩܘܠܝܕܢ، ܐܝ ܚܝܪܘܬܝܕܢ، ܗܬܐ ܐܠܝܐ فرصة ܝܘ، ܐܘ حجة ܝܘ، ܐܘ ܗܢܐ موافقة ܡܕܐܘ. ܘܒܝܢܘܬܝܗܝ ܟܝܬܘ ܢܘܫ̈ܐ ܝܠܝܦ̈ܐ، ܝܥܢܝ ܩܪܘܝܐ، ܘܟܝܬܘ ܡܢܝܢܘ ܐܚܪܢܐ ܕܘ ܥܡܘ ܕܟܘܡܪ، ܠܐ ܟܡܬܝܩܢܘ. ܠܐ ܟܡܬܝܩܢܝ ܕܟܝܬܘ ܟܝܘܢܘ ܕܝ ܥܕܐ. ܗܘ، ܗܢܝ ܝܢܐ ܐܬܪܝ ܓܒ̈ܐ ܪܒܐ ܕܘܢܘ ܕܦܪܝܫܝ ܠܝ. ܟܠ إنسان ܟܬܠܗ حق ܕܡܓܠ طبعا، ܘܬܘܝܠܗ ܪܢܝܘ ܐܠܘ ܡܝܕܢܘ، ܘܛܘܝܘ ܣܬ ܟܝܬܘ ܐ ܪܢܝܐ ܡܫܚܠܦܐ، ܗܝ ܣܬ ܟܠܘܙܡ ܚܕ ܕܘܡܪܢܐ. ܒܣ ܐܝܢܐ ܩܠܐ ܕܚܘܙܝܢܐ ܐܢ ܢܘܫ̈ܐ ܕܟܘܝܘܐ ܘܕܟܘܢܦܠܝ ܒܥܝܩܘܬܐ ܗܩܐ ܪܒܬܘ، ܢܦܠܝ ܒܟܘܡܐ، ܡܝܬܚܬܝ ܐܒܘܪܝܢܝ، ܡܝܬܗܘܠܗ ܐܘ oxygen، ܟܠܘܙܡ ܡܒܪܡܝܢܐ ܢܐ ܘܬܪܨܝܢܐ ܢܐ ܒܬܪ ܡܚܟܝܢܐ ܥܠܝܗܝ، ܡܟܣܡܝܢܐ ܒܒܝܬ ܟܪܝܗ̈ܐ. ܩܝܘ ܡܝܕܐ ܕܟܝܬܘ ܗܢܐ ܕܠܐ ܟܡܣܬܪܝ ܦܡܝܗܝ، ܕܠܐ ܟܡܚܛܝ mask. ܐܝܢܐ ܩܝܘ ܐܢ ܢܘܫܢܝ ܟܘܢ ܣܒܒ ܕܚܪ̈ܢܐ ܕܟܘܝܘܐ ܐܘ ܡܝܬܕܝܪܝ ܙܘܝܘܕܘ، ܝܥܢܝ ܩܪܝܘܬܐ ܟܡܝܠܐ ܟܘ ܡܝܦܪܦܣܝ ܒܘ ܡܝܕܢ، ܡܝܬܫܘܟܝ ܒܥܝܩܘܬܘ. ܐܘܢܘ ܦܪܨܘܦܝܬ ܠܐ ܟܡܬܝܩܢܘ ܠܐ conspiracy theories، ܝܥܢܝ ܩܝܘ ܡܝܕܐ ܕܐܘܢܘ ܟܠܝ ܒܘ centrum ܕܘ ܩܛܪܢܐ، ܚܘܙܝܢܐ. ܝܥܢܝ، ܐܢ ܐܘ ܓܒܘ ܕܟܘܡܪ ܠܝܬ coronavirus، ܐܘܢܘ ܟܘܚܘܙܝܢܘ ܠܗ، ܝܥܢܝ ܟܘܚܘܙܝܢܘ ܢܘܫ̈ܐ ܕܟܘܝܘܐ، ܟܘܚܙܝܢ ܐܝ ܕܪܒܐ ܐܝ ܒܝܬ ܟܪ̈ܝܗܝܕܢ ܟܡܝ ܫܚܠܦ ܘܟܡܝ ܟܘܟܒ ܒلوجستيك ܓܠܒܐ ܩܛܪܐ، ܥܡ ܡܨܪ̈ܦܐ ܕܟܘܠܐ، ܥܡ، ܝܥܢܝ، عملية ܕܟܡܝ ܬܟܠܢ، عملية ܥܕܝ ܕܟܡܝ ܬܟܠܢ ܠܘܟܐ، ܠܝܬܘ ܚܟܘܡܐ ܕܟܣܝܡܘ ܪܘܚܐ populaire ܒܘ ܡܝܕܢܘ. ܝܥܢܝ، ܟܘܕܥܝ ܢܣ ܐܢ ܡܪ̈ܐ ܕܣܝܣܐ ܓܠܒܐ ܓܪܘܚ ܟܡܝ ܣܝܡܝ ܪܘܚܝܗܝ populaire. ܗܬܐ أبداً ܠܝܬܘ ܡܕܝ ܕܣܝܡܐ populaire. ܘطبعاً ܟܝܬܘ ܪܢܝܐ ܥܠܝܬܪ ܝܢܐ ܩܕ ܟܡܝ ܐܠܘ ܕܘܠܬ ܪܒܐ ܟܬܐ صعب ܫܘܠܘ، ܒܩܡܬ ܡܝ ܗܘܐ CIA، ܐܘ ܒܬܪ ܡܝ ܗܘܐ ܟܝܢܝܘ. ܝܥܢܝ، ܚܙܐ ܠܘܟ ܟܠܐ ܒܟܠ ܕܘܟܬܘ. ܐܡܪܝܟܐ ܙܕܡܐ ܟܠܗ ܡܕܝܪܘ. ܠܐ ܒܗܘܝܘ ܚܟܘܡܬܐ ܕܩܛܠܘ ܒܘ ܥܡܝܕܐ. ܐܘܫܝܢ ܩܕܝܪܝ ܒܘ ܚܟܘܡܬܐ ܕܟܬܝܘܟܐ ܢܫܝܦܘ ܕܡܩܦܛܝ ولاية كاملة، ܝܥܢܝ، ܕܘܠܬ ܐܚܪ̈ܢܐ ܒܠܟܐ ܢܩܘܨܐ ܕܩܕܪܝ ܣܝܡܝܘܟܐ. ܒܣ ܝܘܡܬܐ ܟܝܬܘ ܚܕ ܡܦܪܓܘܢܘ ܟܡܫܐܠ ܬܡ ܡܘ ܡܕܝ ܕܟܡܬ ܟܘܡܪܩܝ ܫܝܢܐ ܠܝܬܘ ܟܝܘܢܘ، ܡܘ ܡܕܝ ܕܟܬܝܘ ܐܘ رژیم ܓܠܒܐ ܩܫܝܘ، ܚܙܐ ܠܢ ܩܝܢܓܐ ܐܒܘ ܬܬܐ، ܐܬܪ ܥܕܐ ܐܒܘ ܬܬܐ، ܠܐ ܢܦܩܝܬܘ ܝܥܢܝ. أجهزة ܓܠܒܐ ܩܘܝܐ ܝܢܐ. ܐܘ ܩܕܝܪܝ ܡܩܦܛܝ ܘܟܬܐ ܬܩܝܘ ܕܩܕܪܝ ܡܩܦܛܝ، ܝܥܢܝ. ܕܘܠܬ ܙܢܓܝܢܝܘܣ ܡܩܕܡܬ ܩܘܝܬܘ ܓܠܒܐ. ܘܐܝܢܐ ܩܕܡܬ ܐܠܘ ܐܘܫܝܢ ܡܘܦܩ ܠܗ ܡܝܕܢܘ ܕܡܕܪ ܕܘܟܬܐ ܐܚܪܢܐ، ܐܘܫܝܢ ܚܫܒܐ سوبرماركت. ܐܝ ܕܙܘܟ ܩܛܠܐ ܕܡܫܬܪܝܝܕܘܟ ܡܢ ܟܦܘܫ ܠܘ سوبرماركت ܐܘ، ܝܥܢܝ. ܐܚܢܢ ܡܫܬܪܝܐ ܕܐܘܫܝܢ ܟܙܒܢܝܢܐ ܟܠ ܡܕܝ ܕܟܬܠܢ، ܡܬܡܘ ܟܙܒܢܝܢܐ، ܕܬܝܘ ܡܕܝܪܘ ܠܢ، ܐܝ ܚܣܪܐ ܐܠܐ ܝܣܬܐ. ܗܘ ܚܣܬܐ ܚܟܝ ܒܗ ܡܦܬܟܪ. ܐܣ ܝܘܡܬܐ ܐܘܢܣܬܐ ܣܘܗܕܢܘ ܥܠ ܡܕܝ ܕܟܡܬ ܕܘ ܡܝܕܢܘ ܟܝܬ، ܐܘܢܘ ܟܡܚ ܗܘܐ ܩܐܬ ܠܝ ܝܘܡܐ ܩܡ ܬܪܬܝ ܫܒ̈ܐ ܡܕܝ ܒܘ ܦܠܓܘ ܕܘ ܝܪܚܘ ܕ12، ܠܦܪܩ ܠܝ ܒܗ. ܝܥܢܝ، ܠܐ ܕܥܢܘ ܕܩܐܬ ܠܝ ܝܘܣܬܐ. ܘܫܓܝܠܝ normal، ولو ܐܘ استوديو ܕܟܘܫܘܓܢܘ ܒܗ ܠܟܘ ܚܘܙܢܘ ܢܘܫܐ، ܓܠܒܐ ܢܘܩܘܨܘ، ܒܣ ܡܐ ܩܡ ܡܘܥܕܘ ܟܬܘܐ ܠܢ ܦܪܘܣܐ، ܒܣ ܥܡܢ ܡܫܓܠܝ، ܥܡܢܝ ܕܗܘܝ ܠܝ ܡܗܘܐ ܫܩܘܠܘ، ܟܡܚ ܗܘܐ ܠܐ ܡܛܦܝ ܠܢ ܬܢܘܫܐ، ܘحتى ܐܚܢܢ ܐܢܐ ܥܝܡܐ ܕܘ ܒܝܬܘ ܟܠܗ ܢܦܝܩܝ négatif، ܝܥܢܝ. ܐܢܐ ܩܐ، ܒܣ ܐܘ symptom ܡܚܣ ܠܝ ܚܕ ܠܠܝܘ، ܚܕ ܝܘܡܘ، ܚܕ ܡܕܝ ܟܘܪܚ ܗܘܐ ܒܓܫܡܝ، ܡܩܕܘ ܠܝ ܠܚܨܝ، ܝܥܢܝ ܠܝܬ ܗܘܐ ܫܘܥܠܘ، ܠܝܬ ܗܘܐ حرارة، ܠܝܬ ܗܘܐ ܡܢ ܕܘܡܢܘܟ ܚܢܘܩܘ، ܝܥܢܝ ܕܠܐ ܓܘܪܫܢܘ نفس، ܬܡܐ ܕܠܐ ܡܚܣ ܠܝ ܡܢܝ، ܒܣ ܢܘܩܪ ܗܘܐ ܓܫܡܝ ܚܨܝ ܩܕܘ ܠܝ ܘܥܬܡܘܬܝ فلان. ܝܥܢܝ ܗܢܝ ܣܬܐ symptom ܕܘ كورونا، ܠܝܬ ܗܘܐ طبيعي ܝܥܢܝ، ܐܘ symptomܢܘ ܗܝܟ ܒܚܝܒܝ ܠܐ ܡܘܦܩ ܠܝ ܒܗ، ܒܬܪ ܝܘܡܐ ܕܬܪܝ ܫܦܥ، ܐܘ ܚܕ ܡܢܘ ܟܙܝ ܣܡܢܘ test، ܐܡܝ ܟܬܠܘܟ ܝܘ ܡܢܘ، okay، ܟܬܠܝ. ܡܣܝܡܝܢܐ، ܝܥܢܝ، ܐܘ symptomܢܘ ܗܕܟܘ ܫܡܥܬ ܠܗ ܗܘ ܚܕ ܗܩܝܣ، ܗܝܟ ܠܝܬ، symptom ܠܝܬ ܝܥܢܝ. ܝܐ. ܐܘ coronavirus ܐܡ ܐܢܘܫܐ ܫܟܠܬ ܫܚܠܦܐ ܟܘ ܢܩܘܬܐ ܟܘ ܡܕܪܐ ܟܘ ܡܟܘܐ. ܗܢܘ ܕܡܪܠܘܟ ܚܕ ܡܢܝܘ، ܐܘ ܘܪ̈ܝܕܐ ܝܢܐ، ܐܘ ܢܫܘܦܘ ܕܘ ܚܨܘ ܕܐܘ ܘܪ̈ܝܕܐ، ܐܘ ܢܩܘܪܘ ܕܘ ܪܝܫܘܝܘ، ܟܝܬܘ ܗܢܐ ܐܫܡܘ ܓܘܝܐ ܟܙܐ ܟܚܦܟܝ، ܟܝܬܘ ܗܢܐ ܟܘ ܚܦܟܝ ܐܕܡܘ، ܟܘ ܫܘܥܠܝ ܫܒܩܘܢܘ ܟܘ ܫܘܥܠܝ ܐܕܡܘ، ܟܝܬܘ ܗܢܐ ܢܚܝܪܝܐ، ܟܘ ܡܝܩܪܩܫ، ܟܘ ܢܘܫܦ ܡܓܘܐ، طبعاً ܫܡܥܝܢܐ ܥܠ ܐܢܘܫܐ، ܝܥܢܝ ܐܘܚܐ ܒܗܢܘ ܒܙܒܢܘ ܟܓܠܒܐ ܟܪܝܘ ܒܓܘܝ ܒܣ ܣܥܬ ܠܘ ܩܕܪܝ ܢܘܩܚܝ ܪܝܚܐ ܡܫܚܠܦܐ، ܠܘ ܩܕܪܝ ܛܥܡܝ ܛܥܡܘܢܐ ܡܫܚܠܦܐ، ܒܬܪ ܟܝܬܝ حرارة، ܗܝܘ ܓܠܒܐ ܡܘܗܡܝܘ ܘܒܬܪ ܐܒܐ ܠܓܡܐ، ܝܥܢܝ ܡܩܕ ܙܘܝܕܘ ܐܥܡܘܟ ܐܒܐ ܠܓܡܐ ܐܢܐ ܩܐ ܟܙܝܕܝ. ܘܐܡܝ ܕܘܢܝ ܕܟܬܢܐ ܪܝܫܘܝܐ ܡܘܗܢܘ ܡܝ ܡܟܝܣܐ ܕܝ ܗܘܐ ܡܝ ܦܫܟܢܝ، ܐܠܘܢ ܟܘ ܡܝ ܬܕܝܪܝ. ܘ long term effects ܚܕ ܟܡܝ، ܝܥܢܝ ܙܒܢܐ ܝܪܝܟܐ، ܐܡܝ ܕܘܢܝ ܡܕܝܪܘܢܐ ܕܟܘܢ ܐܠܟܝܠܘܝܘܬܐ ܓܘܪܟܟܬܢܐ ܘܕܚܘܠܘܝܘ، organe vital، ܝܥܢܝ ܕܟܬܢܐ مهم ܠܘ ܓܘܫܡܘ ܟܘ ܡܓܪܘܚܝ، ܘܟܘ ܢܫܦܝ، ܟܘ ܡܢܬܢܫܦܝ، ܠܘ ܫܘܓܠܝ ܘفونكسيونات ܠܘ ܦܘܝܫܐ ܚܛܘ. ܝܥܢܝ، ܐܘ ܚܕ ܟܬܠܗ ܕܡܝܢܐ ܗܢܝ 10 ܝܘܡܐ ܣܡܠܗ test ܟܬܠܗ ܝܘ، ܐܘܥܕܘ 10 ܝܘܡܐ، ܒܬܪ ܒ10 ܝܘܡܐ، ܚܕ ܡܢ ܟܝܒܐ ܚܘܫܘ، ܗܝ ܟܠܘܟ ܐܘܣܝܘ ܗܪܟܐ ܝܘܢܘ ܡܕܪ ܒܕܡ ܬܠܦܢܘ، ܗܝ ܒܝܬ ܟܪܝܐ ܡܫܢܐ ܠܘܟ ܐܘܥܕܘ. ܛܠܒܢܘ ܠܘܟ ܚܠܡܘܢܘ ܒܩܡܝܬܘ. ܗܘܟܐ ܚܝܕܪ ܕܝܘܡܐ ܕܐ 7 ܕܐ 10، ܟܘܝܐ ܢܩܠܐ ܐܘ ܫܘܚܠܦܐ ܕܐ ܬܪܬܝ ܫܒ̈ܐ ܕܝ كورونا. ܐܝܢܐ ܩܕ ܕܒܘܕܐ ܐܫܡܐ ܐܫܡܐ، أعمق، ܒܬܪ ܟܘܝ ܪܒܐ ܘܐܝܢ ܘܪ̈ܝܕܐ ܟܠܗܒܘ غلبة، ܒܝܘܡܐ ܕܐ 7 ܠܐ 10 ܝܘ. ܒܬܪ ܐܗܐ ܢܩܠܐ ܐܓ ميعاد أعمق، ܐܗܐ ܢܩܠܐ ܟܡܕܪ ܠܘܟ ܙܘܝܕܐ. ܐܝܢܐ ܩܕ ܕܡܕܪ ܠܘܟ ܕܠܙܐ، ܗܝܘ ܐܗܐ ܢܩܠܐ ܟܠܘܕ ܣܝܡܬ ܕܩܐ، ܟܠܘܕ ܣܝܡܬ، ܟܠܘܕ ܙܒܢܬ ܠܘܟ ܗܘ ܕܟܡܐܟܠ ܐܘ ܡܬܪܐ ܕܐܘ أكسجين. ܩܐ ܗܝܕܝ ܗܝܕܝ ܐܗܐ ܢܩܠܐ ܠܘܢܓ ܕܝܘܟ ܠܐ ܟܡܝܕܝ أكسجين. ܟܠܘܙܡ ܗܘܝ ܐܘ ܚܕ ܙܕܡܐ 96% ܕܐܘ أكسجين، ܕܐܘ ܚܕ ܡܦܪܓ. ܒܬܪ ܟܠܘܙܡ ܡܐܟܠܬ ܐܝ ܚܪܪܐ ܕܝܘܟ. ܟܠܘܙܡ ܢܩܨܐ، ܐܝܢܐ ܩܕ ܠܐ ܢܩܨܐ ܓܘܫܡܐ ܕܝܘܟ ܗܫ ܟܡܚܪܒ ܥܡܗ ܒغلبة ܩܫܝܘܬܐ. ܘكونسنتراسيون ܕܝܘܟ، concentration ܕܝܘܟ ܡܛܘܐ ܠܐ. ܟܠܘܙܡ ܡܠܚܬ غلبة، ܠܐ ܓܢܫܦܐ ܦܠܩܐ ܕܐܘ ܓܘܫܡܐ ܕܝܘܟ، ܠܐ ܥܒܕ ܟܠ ܢܩܠܐ ܡܓܝܕܐ. ܘܡܠܚܐ ܛܘܐ ܝܘ، ܒܣ ܟܝܬܘ ܐܢܫܢ̈ܐ ܟܡܝܐ ܠܘܟ ܟܓܝܢܐ غلبة. ܐܢ ܐܢܫ̈ܐ ܟܛܥܢ ܫܘܬܢ غلبة ܡܝܘܢ̈ܐ ܐܡ ܡܠܚܘܢ̈ܐ، ܐܡ ܐܝܕܘܢܢܝ ܟܠܗ ܐܘܠܨܘܝܐ ܝܢܐ. فيتامين D، ܠܐ ܕܟܪܠܢ ܐܘ ܡܕܐ، ܘفيتامين D غلبة ܐܘܠܨܘܝܐ ܝܘ. ܗܪܟܐ ܒܐܢܓܠܬܪܐ، ܟܝܬܘ غلبة ܗܢܕܘܝܐ، باكستان، ܥܡܐ غلبة ܡܫܚܠܦܐ ܡܕܘܟܘܬܐ ܕܟܬܢܐ ܫܚܘܢܐ، ܘܓܘܢܐ ܕܐܘ ܓܘܫܡܬܐ ܕܟܬܝܘ ܥܬܘܡܐ، ܢܦܝܩܝ ܗܢܟ ܙܬܪ ܡܕܪ ܥܡܗ، يعني، حتى ܐܗܐ symptom ܙܬܪ ܩܘܝܬܪ ܘܝܢܐ، ܗܘܠ ܐܘ ܡܢܝܘܢܐ ܡܢܝܗܝ ܕܡܘܝܬ ܗܘܐ، ܙܬܪ ܗܘܐ ܡܚܝ ܥܒܪܐ. طبعا direct conspiracy theory ܚܕܬܐ ܢܦܩ ܗܘܐ. ܩܝ ܥܒܪܐ ܠܓܡܝܬܝ، ܩܝ ܐܦܩܝܪܐ ܕܐ ܟܘܡܐ ܘܚܪ̈ܢܐ. طبعا ܗܢܘ ܡܨܪܘ ܡܝܕܐ ܐܘ ܓܘܫܡܬܐ ܐܘ ܒܗܪܐ ܕܟܘܬܐ ܡܫܡܫܐ، ܠܟܘ ܡܘܝܕ، ܟܠܘܓ ܡܘܝܣ ܫܡܫܐ ܡܟܦܝܘܢܝܬܐ. ܐܘܢܐ ܐܘ ܕܪܡܢܝܕܝ ܟܡܡܛܝܢܐ ܡܘ ܛܘܪܐ ܐܘ ܣܝܘܡܬܐ، ܟܠ ܝܘܡܐ 10، 15 ܟܝܠܘܡܬܪ ܐܘܟܐ، ܗܠܟܐ ܒܘ ܛܘܪܐ ܒܝܢ ܕܐ ܕܘܡܐ. ܚܘܙܝܢܐ ܡܝܢܝ ܡܝܢܐ، ܚܘܙܝܢܐ ܡܓܡܐ ܒܠ ܙܘܪܕܡܢܐ، ܓܡܚܘܐ ܐܘ ܙܒܢܐ. ܒܣ ܟܠܐ ܐܝ ܢܗܪܝܢ ܡܟܘܡܐ ܐܘܣܒܘܪܓ، ܐܝ ܚܒܪܝܕܢ ܟܡܫܝܠܐ ܐܝ ܕܪܒܐ ܟܡܗܠܟ ܐܘ vaccine ܓܒܝܟܘ، ܐܘ ܥܡܐ ܟܙܘܝܥ ܡܘ ܕܪܡܢܐ ܓܒܝܟܘ ܣܬܐ، ܝܥܢܝ ܟܡܫܝܠܐ ܐܘ vaccine ܥܕܐ ܒܕܐ ܠܗ ܡܝܬܗܘܐ، ܚܙܐ ܠܝ ܐܬܝ ܠܓܒܝܢܐ ܠܘ ܣܘܝܕ ܣܬܐ ܘܒܘ ܐܢܓܠܝܙ ܣܬܐ. ܡܫܟܠܝܐ، ܡܢ ܟܝ ܒܘܚܕܡܬ ܠܢ ܥܠ ܐܘ vaccine ܢܢܘ. ܒܐܢܓܠܬܪܐ، ܢܗܪܝܢ، ܬܘܕܝ ܠܘ ܫܘܠܝܕܟ، ܒܕܐ ܗܘܐ ܠܗ ܐܘ vaccine ܕܘ Pfizer، ܗܘ ܕܣܝܡ ܒܐܠܡܢܝܐ ܘܒܐܡܪܝܟܐ. ܒܕܠܗ ܐܝܒܗ، ܗܘ ܚܕܐ ܚܝܕܪ ܘܟܬܝ ܫܒܬܐ ܒܬܪ ܡܩܒܠ ܠܗ ܐܘ Oxford AstraZeneca vaccine، Impfung ܟܡܝܬܘ ܒܐܠܡܢܘܝܐ. ܥܕܐ ܒܕܠܗ ܦܐܘ ܣܬܐ. ܡܬܝܟܢ ܐܘ ܥܡܐ، ܝܥܢܝ، ܐܘ ܙܘܝܕܐ ܕܘ ܥܡܐ ܟܘܒܥܘ vaccine. ܟܘܚܘܙܬ ܟܡܫܝܠܝ، حتى ܐܘ ܣܒܘܬܐ. ܐܘ ܫܝ ܟܘܚܘܙܢܘ ܚܝܕܪܝ ܟܠܗ ܟܡܫܝܠܝ ܗܝܟܘ ܩܬܠܢ ܝܘ ܚܝܦܘ ܩܝܡܝ ܕܐܚܢܢ ܕܐ ܘܡܗܘܫ ܩܘܠܝܕܢ ܐܡܢܘ ܫܝ ܟܝܘܐ ܙܘܝܕܐ، ܝܥܢܝ، ܟܬܠܢ ܟܝܬܘ ܥܠܝܢܐ ܕܟܘܝܘܠܢ. ܘܐܗܢܐ ܐܒܘܬܐ ܟܪܝܐ ܩܨܐ ܚܢܐ ܕܟܠܗ ܟܡܚܕܪ ܕܘܟܘܬܐ ܓܒܝ ܩܪܝܒܘ ܐܘ ܒܩܨܐ ܚܢܐ ܐܠܘܟܠܬܐ، ܗܐ ܐܟܝܘܐ ܐܢܘ ܫܝ ܕܟܢܐ ܒܩܢܛܘ، ܝܥܢܝ ܒتهلكة، ܕܡܝܬܗܘܐ ܠܗ ܐܘ vaccine ܢܢܘ. ܥܕܘ ܟܘܡܢܘ ܒܣ ܐܘ Oxford AstraZeneca ܓܕ ܕܘܒܢ ܠܗ. ܡܝܕܐ ܕܦܫܛܪܝܘ ܐܘ ܬܠܘܝܕܐ ܠܟܠܘܙܡ minus 70 درجات. ܗܘܐ ܠܗ ܚܘ ܚܕܐ ܢܘ ܒܘܙܕܠܒܝܐ ܘܒܪܕܬ ܩܘܝܐ، ܒܣ ܒܓܠܒܐ ܩܘܠܝܬܪܝܘ ܦܫܛܪܝܘ ܟܝܘܢ ܢܘܛܪܝܢܐ ܠܗ ܘܡܝܬܗܘܐ. ܒܕܠܗ، ܒܨܘܪ ܗܘܒܐ ܒعجلة ܢܗܪܝܢ ܕܟܘܒܢ ܐܗܐ vaccine ܘܕܥܪܝܢܐ ܠܐ conspiracy theorist، ܟܝܬܘ ܛܠܒܝ ܓܠܒܐ ܢܘܫ̈ܐ ܐܗܠ ܣܬܐ ܕܟܡܫܝܠܝ ܠܝ، ܟܡܝ ܐܚܢܐ ܠܐ ܟܡܝܕܝܢܐ vaccine ܐܢܐ، ܟܡܝܫܚܠܦ ܡܝܕܘܢܐ ܐܒܝ، ܘܟܥܒܪ ܒܘ DNA ܕܝܕܝ ܕܝܢܐ. ܛܠܒܝ ܐܢܐ ܠܐ ܟܡܬܝܩܢܐ ܠܐ ܡܝܕܘܢܢܝ ܟܕ ܐܘܣܝܘ، risk دائماً ܟܝܕ ܟܠ ܡܝܕܐ. ܕܡܝܕܐ ܚܒܟܐ ܕܘ paracetamol، ܐܠܒܝܕܘܢܝܘ، ܢܘܒܠܓܝܢܝܘ، ܒܗܝܢܐ ܕܘܠܐ ܕܟܘܝܬܘ، ܟܝܬܘ risk ܐܬ. ܘ risk ܕܡܚܘܝ ܕܘ vaccine، ܐܘܥܕܐ ܛܠܒܝ ܐ ܕܘܪܒܢܐ ܐܥܠܝܘ. ܛܠܒܝ ܐܢܐ ܩܕ ܗܡܐ ܥܠܝܡܬܘ ܒܕܘܟܬܘ ܒܐܡܪܝܟܐ ܕܓܝܬܘ ܓܝܪܓ ܢܦܩܘ ܒܘ ܒܛܝܒܐ. ܘܥܡܘܟ ܕܘܡܪ ܚܙܝܠܘܟ ܟܗܝܘܐ ܡܢܗ. ܟܬܠܝ ܐܗܠ ܣܬܐ ܕܡܪܐ ܠܝ ܡܝܟܡ ܟܘܝܐ ܡܪܐ ܗܟܐ ܫܪܘܪܘ ܝܘ، ܗܬ ܐܘ ܝܘܡܐ ܕܡܘܚܬ ܡܚܛܝܘ، ܡܗܘܠܢ ܚܒܪܘ. ܗܪ ܟܦܬܝܚܘ ܟܝܒܝ ܕܘܡܢܘ ܨܦܪܘ ܕܘܪܝܘ. ܗܟ ܡܘܚܬ ܡܚܛܘ. ܝܐ. ܐܢܐ ܩܐ ܟܬܠܢ ܫܝܘܠ ܐܚܪܢܐ interessant ܝܘ، ܐܝ ܗܢܘ، ܐܦܪܝܡ ܣܪܬܝ ܣܬܐ ܟܡܫܝܠ، ܐܝ ܢܗܪܝܢ ܡܫܝܘܐ ܠܗ ܥܠ ܐܘ vaccine، ܟܘܡܪ ܐܘ ܫܩܨ ܕܗܘܐ ܠܗ كورونا ܩܘܕܪ ܨܘܝܡ vaccine ܐܘܣܝܘ ܡܬܝ، ܐܝ ܕܪܒܘ ܟܘܐ. ܟܡܢ ܐܘ ܫܩܨ ܐܘܥܕܐ ܕܟܬܝܘ، ܕܟܬܠܗ كورونا، ܟܠܘܙܡ ܟܘܠܗ. ܒܣ ܟܘܕܥܝܢܐ ܐܘ ܐܢܣܢ ܕܩܝܬܠܗ كورونا، ܟܦܠܢܐ ܩܚܠܬܘ ܩܬܠܝܘ. ܝܥܢܝ ܥܡ ܚܒܘܠ، مع الأسف. ܡܘܚܐ ܛܘܒܐ ܝܘ ܕܡܝܕܝ ܐܘ vaccine، ܝܐ. ܘܟܝܬܘ ܓܠܒܐ ܢܘܫ̈ܐ ܕܩܝܬܠܗ ܐܘ coronavirus، ܝܥܢܝ ܐܘ ܗܢܘ، ܐܘ ܨܒܪܘ ܕܟܬܠܢ، ܐܝܢܐ ܩܕ ܚܕ ܟܘܝܘܠܗ ܗܝܢܐ ميكروب ܕܗܘܐ، بكتيريا ܝܘ ܐܘ فيروس ܝܘ، ܐܘ ܓܘܫܡܐ ܕܘܟ ܕܝܘܠܦ ܠܗ، ܘܕܘܕܥ ܐܒܐ ܘܕܠܘܥܣ ܠܗ، ܟܕ ܟܡܝ ܬܘܪ ܠܗ ܦܠܩܐ ܦܠܩܐ، ܘܒܬܪ ܕܘܬܐ ܠܒܘܠܗ ܐܘ ܒܝܪܘܣܢܘ، ܟܘܐ ܠܗ antibodies ܝܘ antistoffen ܟܡܢܗ ܒܠܝܫܘܢܐ ܡܫܚܠܦܐ، ܝܘܡܐ ܕܘܬܐ، ܩܢܐ ܕܗܘܐ ܓܘܫܡܐ ܕܘܟ ܚܕܝܪܘ. ܐܢܐ ܩܐ ܦܪܩ ܠܢ ܓܠܒܐ ܡܢܘܫ̈ܐ ܕܩܝܬܠܗ ܐܘ coronavirus، حتى ܗܢ ܡܢܗ ܒܙܘܪܝ، ܒܙܚܡܬ ܡܚܠܨܐ ܡܢܗ، ܠܝܬ ܗܘܐ ܒܘ ܕܡܬܐ antibodies ܡܟܦܝܘܢܐ. ܡܘܚܐ ܐܘ vaccine ܐܢܘ ܓܠܒܐ ܐܘܨܘܝܘ، ܝܥܢܝ، ܗܘܝ ܠܘܟ ܝܘ ܐܘ coronavirus ܡܚܠܨ ܠܘܟ، ܠܝܬ ܝܘ، ܗܢܘ، ܠܝܬ ܝܘ guarantee. ܝܐ. ܗܢܘ ܟܡܫܠܘܐ ܝܢܐ ܐܘܥܕܘ ܕܡܝܢܐ ܐܘ ܚܕ ܩܝܬܠܗ ܝܘ، ܡܫܦܥ ܠܗ، ܝܥܢܝ ܐܝܢܐ ܩܐ ܐܘ ܓܘܫܡܘ ܝܠܦ، ܒܣ ܟܡܐ ܕܟܝܬܘ risk ܕܠܐ ܟܨܘܝܡ ܐܘ ܓܘܫܡܘ registrera، ܝܥܢܝ ܟܘܬܘ، ܘܬܘܐ ܠܗ antikörper ܕܘܕܥ ܐܘ ܗܢܘ. Okay. ܐܢܐ ܡܫܢܘ ܠܘܟ ܬܪܝ ܫܝܘܠ̈ܐ ܚܪܘܝܐ ܡܩܡ ܕܙܢܘ ܢܦܩܝܢܐ ܡܪܟܐ ܡܘܣܝܘ ܡܬܝ. ܚܕ، مقاييس ܡܢܝܘܢܘ ܕܘ ܥܡܘ ܕܡܝܢܐ 10 ܡܠܝܘܢ̈ܐ ܕܘ ܣܘܝܕ، ܟܡܘ ܣܗܡܘ ܡܢܗ ܟܠܘܙܡ ܡܘܚܢ ܐܘ vaccine ܐܢܘ، ܝܐ 80 ܡܠܝܘܢ̈ܐ ܕܘ ܐܢܓܠܝܣ، ܟܡܘ ܡܠܝܘܢ̈ܐ ܟܠܘܙܡ ܡܘܚܢ ܬܘܐ ܠܗ effect، ܕܠܘ ܟܡܢܦܥ ܝܥܢܝ. ܝܥܢܝ ܟܒܥܬ immunity ܕܘ ܥܡܘ، ܚܕܐ ܗܢܐ، ܚܕܐ vaccines ܟܠܗ، ܟܒܥܐ ܝܥܢܝ ܡܢܝܘܢܐ ܓܠܒܐ ܪܒܘ، ܝܥܢܝ ܟܘܡܢܘ ܙܕ ܡܐ 60% ܕܘ ܥܡܘ ܟܠܘܙܡ ܕܗܘܐ ܠܗ ܐܘ vaccine ܐܘ ܠܓܢ ܕܡܣܛܪܝ ܪܘܚܝܐ، ܘܐܢ 40% ܐܚܪ̈ܢܐ ܕܠܬܐ ܐܘ vaccine ܐܘ، ܝܥܢܝ ܒܓܠܒܐ ܙܬܪ، ܝܥܢܝ ܟܘܡܢܘ ܒܠܟܐ ܗܘܠ 80% ܣܬܐ ܟܠܘܙܡ ܡܚܘܝܐ ܕܘ vaccine ܐܢܘ. ܩܝܘ ܡܝܕܐ ܕܥܘܕ ܕܡܪܠܢ، ܝܥܢܝ ܐܗܐ antibodies، antikörper ܡܪܠܘܟ، ܠܐ ܟܘܬܢ، ولو ܕܗܘܐ ܠܘܟ ܝܘ ܣܬܐ ܕܩܝܬܠܘܟ ܝܫܘܒܝܐ. ܝܐ. ܒܥܝܢܘ ܡܚܟܘܝܢܘ ܠܘܟ ܐܫܡܘ، ܝܥܢܝ ܐܠܐ ܫܚܠܘܦܐ، ܝܥܢܝ ܐܘ ܬܡܐ ܓܠܒܐ ܪܒܘ ܝܘ، ܡܢ ܗܘܝ ܒܘܚܐ ܒܠܘܢܕܘܢ، ܟܬܝܘ ܐܝܪܝܫܟܝܬܘ ܚܕܐ ܐܘܨܘܝܬܘ، ܗܪܟܐ ܛܒܝ ܠܓܢ ܕܘܟܘܬܐ ܐܚܪ̈ܢܐ ܣܬܐ. ܐܝ ܫܘܩܘ ܫܦܪܬܘ ܕܠܘܢܕܘܢ، ܟܬܝܘ ܡܠܝܬܘ ܒܢܩܐ، ܟܬܝܘ ܡܠܝܬܘ ܫܪܟܐ ܪܒܐ، ܟܝܬܘ ܚܕ ܒܢܝܐ ܕܥܠܘܝܐ، ܐܝ ܕܘܟܬܘ ܕܚܕ ܠܘܬܡ، ܐܗܐ ܒܪܐ، ܐܗܐ clubs، ܟܠܗ ܡܐ March، ܡܘ ܝܪܚܐ ܕܬܠܬܘ 2020، ܗܘܠ ܐܘܥܕܘ ܡܬܘܝ ܚܣܪܝܘ. ܝܥܢܝ، ܡܩܡ ܟܬܘܐ ܣܥܬ ܚܠ ܩܘܕܪܐ ܡܠܟ ܗܘܐ ܡܘ ܥܡܘ. ܝܥܢܝ، ܪܕܝܘܬܘ ܠܘ ܡܓܪܝ ܗܘܐ ܕܩܘܠܥܝ ܗܘܐ ܬܡܘ ܡܝܕܐ ܕܗܩܐ ܩܪܐ ܒܠܓ ܗܘܐ، ܐܗܐ undergrounds، ܝܥܢܝ، ܐܗܐ ܛܪܡܒܝܢܝ تحت ܐܪܥܘ، ܐܗܐ ܬܪܝܢܐ ܢܩܒܘܬܐ ܟܠܘܙܡ ܫܦܝܘ ܚܡܫܘ، ܗܘܠ ܬܘܐ ܠܘܟ ܕܪܒܘ ܕܥܒܪܬ. ܐܘܥܕܘ، ܚܕ ܒܣܘ ܟܘ ܫܘܦܘ ܗܘܣܬܝ ܚܠܝܘ. ܝܐ ܗܢܘ، ܝܥܢܝ، ܐܝ ܕܪܒܐ ܠܘ ܟܛܘܪܐ effect ܐܘ ܣܝܘܡܬܐ، ܝܥܢܝ، ܐܝ ܕܪܒܐ ܐܘ ܥܡܐ، ܝܥܢܝ، ܐܝ ܕܪܒܐ ܠܐ ܟܐܙܐ ܐܘ ܥܡܢܐ. ܐܘ ܡܗܘܫ ܩܘܠܢܐ ܟܠܗ، ܐܝ ܕܪܒܐ ܠܘ ܟܗܘܐ ܠܗ effect ܒܬܪ. ܝܐ. ܐܘܟܐ ܝܘ. ܡܫܢܘܟ ܬܪܝ ܡܢܦܪܓܢ̈ܐ ܟܡܫܝܠܝ ܚܝܦܐ، ܡܫܝܠܝܢܢ ܡܕܡ ܐܬܝ، ܓܒܪܝ ܐܢܓܠܝ ܟܐܡܪ ܡܩܐ ܙܒܢܐ ܐܘ ܒܪܢܫܐ ܟܐ ܡܚܪܡ ܡܢ ܩܘܚܐ ܕܘܪܚܐ ܐܘܣܝܐ. ܗܢܐ ܟܝܬܐ ܐܘܟܐ statistic ܡܕܐ، ܝܥܢܝ، ܬܪܬܝ ܫܕܐ ܝܪܚܐ ܦܠܢ ܡܕܐ؟ ܐܠܘ، ܠܐ، ܐܠܘ ܡܫܚܠܦ، ܝܥܢܝ، ܢܩܒܬܐ ܒܓܘ ܕܝܘܡܐ ܬܪܝ. ܩܘܝܬ ܠܘܟ ܝܘ، ܝܥܢܝ، ܐܘ ܡܟܢܐ ܕܘ ܢܩܘܚܐ ܟܙܐ. ܘܛܥܡܐ ܟܙܐ، ܝܥܢܝ، ܟܘܐ ܒܓܘ ܬܪܝ ܝܘܡ̈ܐ. ܘܟܦܠܗ ܗܘܐ ܒܣ ܐܘ ܗܢܐ، ܐܘ ܪܡܙܐ ܩܡܝܐ، ܝܥܢܝ، ܐܘ ܢܝܫܢ ܩܡܝܐ، ܕܘܟܐ ܐܘ ܡܕܚܪܢ ܠܐ ܬܠܘܩ ܠܘܟ ܡܚܝܣܬ، ܐܘܟܐ ܒܚܕܐ ܢܩܐ ܟܦܪܩܬ ܛܥܡܐ ܠܝܬܘ، ܝܥܢܝ، ܡܢ ܕܘܟܠܐ ܛܥܡܐ ܠܝܬܠܗ. ܐܘ ܢܩܘܚܐ ܠܘܟ ܢܩܚܬ ܡܕܐ. ܝܥܢܝ، ܢܩܘܚܐ ܡܕܐ ܙܚܡܐ، ܗܘܕ ܠܐ ܢܫ̈ܐ ܚܝܕܪܐ ܩܕܪܝ ܢܩܚܝ، ܗܕ ܠܘܟ ܦܪܩܬ ܛܒܝ. ܒܣ ܐܘ ܛܥܡܐ، غالبا، ܝܥܢܝ، ܦܫܝܛܐ ܩܕܪܬ ܦܪܩܬ ܕܪܘܚ، ܐܝܢܐ ܩܐ ܕܘܟܠܐ ܦܪܬܩܢܬ ܡܕܘܢܐ، ܠܝܬ ܛܥܡܐ ܒܝܗ، ܒܬ ܕܘܟܠܐ ܡܕܚܪܢܐ، ܥܝܢܝ ܡܕܐ ܠܝܬܘ، ܠܘܟ ܦܪܩܬ ܒܘ ܛܥܡܐ. ܘܐܝ ܐܬܘܪܝܢܐ ܟܡܫܝܠܐ ܡܩܐ ܐܘ ܚܕ ܟܬܠܗ allergy ܟܝܒܗ ܡܘܝ ܕܘ vaccine ܐܢܐ ܐܘܣܝܐ؟ ܗܐ. ܓܠܒܐ ܛܘ، ܫܘܠܐ ܛܘ ܝܘ. ܐܘ vaccine، ܠܐ ܥܘܙܢ ܗܘܐ ܫܡܘܢܝܗ. ܐܘ vaccine ܕ AstraZeneca ܘܕ ܠܐ، ܠܐ، Pfizer-BioNTech ܘModerna، ܗܢܝ ܢܦܩ ܗܘܐ ܥܡܝܗ، ܢܩܕ ܗܝܘ ܡܚܛܐ ܠܢܫ̈ܐ ܕܟܬܘܐ ܠܗ allergy، ܡܐ allergy ܩܘܝܐ. ܠܐ ܒܣ ܐܘܟܐ allergy ܕܦܠܐ، ܕܕܘܡܐ. ܕܘ pollen ܝܥܢܝ. ܐܘ ܬܘܐ ܠܘܟ allergy ܐܘܟܐ ܢܩܒܬܐ ܕܚܝܟܘ ܓܫܡܐ ܕܘܟ ܠܐ. ܗܢܝ allergy ܓܠܒܐ ܩܘܝܐ، ܐܢܫ̈ܐ ܕܟܘܐ ܥܡܝܗ ܐܝ ܡܚܛܝܐ. ܝܥܢܝ ܡܚܠܨܐ ܕܚܐ ܕܪܘܚܟ. ܝܥܢܝ ܠܐ ܡܬܘܐ ܕܡܫܝܠܐ ܠܗ. ܗܢܟ ܢܦܩ ܟܡܐ ܡܢܗ ܕܗܘܠܗ allergy ܐܘܟܐ ܩܘܝܐ. ܚܕ ܡܢܗ ܐܘܣܝܐ ܗܘܐ ܣܬܐ. ܐܠܐ ܐܘܟܐ direct ܗܝܘ ܚܒܪܐ ܐܘ إنسان، ܐܘ شخص ܟܬܠܗ allergy ܐܘܟܐ ܩܘܝܐ ܦܝܣ ܟܠܘܙܡ ܠܐ ܡܘܚܐ ܐܘ vaccine، ܒܣ ܟܠܘܙܡ ܫܝܠ ܡܩܡܬܪ، ܘܕܗܘܐ ܚܝܕܪܐ ܐܘ ܣܒܘܬܐ، ܕܩܕܪܝ ܝܥܢܝ ܕܡܥܕܪܝ ܠܗ. ܘܗܢܐ، ܐܘ ܟܘܡܢܐ، ܐܘ vaccine Oxford AstraZeneca ܠܝܬܠܗ ܐܘ تأثير ܐܘ. ܐܘܟܝ. ܝܐ. ܐܘ vaccine Oxford AstraZeneca ܠܝܬܠܗ ܐܘ mRNA. ܟܘܡܢܐ ܐܘ ܣܒܒ ܣܬܐ ܡܝܕ AstraZeneca ܕܘ ܣܘܝܕ ܝܘ، ܝܥܢܝ، ܐܝ ܟܫܝܪܘܬܐ ܕܢ ܬܪܟܐ ܝܘ ܟܘܡܢܐ. أكيد. ܐܘܣܝܘ، ܡܫܢܘܟ ܫܝܠܐ ܚܪܝܐ ܗܪܟܐ ܗܬ، ܐܘܥܕܐ، ܝܥܢܝ ܗܬ ܠܬܬ ܐܘܣܝܘ ܕܘ ܗܢܐ، ܕܘ virologue، ܝܥܢܝ ܥܠ ܐܘ virus، ܥܠ ܐܝ بكتيريا، ܥܠ مسائل. ܐܘܣܝܘ ܗܢܐ، orthoped ܝܥܢܝ. ܒܣ ܗܬ ܐܘ ܪܘܠܐ ܕܘܟ ܕܝ ܐܘܣܝܘܬܐ ܬܡܐ، ܐܝ ܕܪܒܐ ܢܕܪ، ܝܥܢܝ ܐܝ دولة ܠܐ ܗܘܝܠܗ ܕܡܝܢܐ ܗܢܐ ܗܪܟܐ ܓܒܝܪܢܐ، ܛܘܪܢ ܡܫܘܓܠܢܬܐ ܕܙܢ ܠܕܘܟܬܘ ܚܪܬܐ. ܡܐ ܬܡܐ ܐܝ ܕܪܒܐ ܗܘܝ ܓܒܝܟܘ؟ ܝܐ، ܗܘܝ ܓܠܒܐ ܐܘܟܐ logistic، ܒܓܘ ܕܬܘܟܘܣܐܝܬ، ܒܓܘ ܕܝ ܒܝܬ ܟܪ̈ܝܗܐ، ܗܘܝ ܓܠܒܐ ܫܚܠܘܦܐ، ܐܝܢܐ ܩܕ ܕܐܬܝ ܕܥܒܪܘ ܟܝܘܢܐ ܒܝܢ ܕܘ ܟܢܫܐ، ܘܫܠܩܐ ܕܘ ܥܡܐ ܗܘ ܬܢܘܐ. ܟܠܘܙܡ ܟܠܝܢܐ ܛܘܪܝ ܘܝܢܐ ܡܫܘܓܠܢܐ ܝܘܡܢܝܐ ܕܢ، ܐܘ عملية ܝܘܡܢܝܐ، ܕܠܬܢܝܐ ܩܐ عجلة، ܕܠܬܢܝܐ ܩܐ ܡܕܝܪܘܢܐ، ܟܠܘܙܡ ܒܛܠܝ ܘܝܢܐ ܢܐ، ܘܡܥܘܢܝ ܘܝܢܐ ܐܘ intensive، ܡܥܘܢܝ ܘܝܢܐ ܗܢܝ internist، ܐܘ إنسان ܡܝܟܟܘܐ ܐܘ ܟܝܘܢܐ ܐܝܒܗ ܕܩܘܝܬ ܗܘܐ ܠܗ ܘܕܥܒܪܐ ܠܘ intensive، intensive ܡܙܝܕܝ ܗܘܐ، ܝܥܢܝ ܐܗܢܐ ܩܝܠܘܝܘܬܐ ܕعمليات ܟܠܗ ܡܫܚܠܦܝ ܗܘܐ intensive، ܝܥܢܝ ܛܠܥ آلة ܚܕܬܐ ܕܬܝܡܢܐ ܕܘܟܘܬܐ ܕܘ intensive، ܟܠܝܢܐ ܟܠܘܙܡ ܡܥܘܢܝ ܘܝܢܐ ܐܘ ܣܒܘܬܐ، anesthetist ܘܐ intensivist، ܒܗܝܢܐ ܡܢ ܫܟܠ، ܟܠܘܙܡ ܡܥܘܢܝ ܘܝܢܐ ܐܢܫ̈ܐ ܕܟܢܐ ܒكوما، ܟܠܘܙܡ ܡܩܠܒܝ، ܟܠ ܟܡܐ ܫܘܥܐ، ܟܠܘܙܡ ܡܩܠܒܝܢܢ ܥܠ ܓܘܝܐ ܘܒܬܪ ܡܩܠܒܝܢܢ ܥܠ ܚܨܝܐ. ܐܘ إنسان ܬܘܐ ܒكوما، ܠܝܒܘܟ ܚܕ ܐܘ ܬܪܝ ܫܚܨ̈ܐ ܕܡܩܠܒܝ ܠܗ، ܟܠܘܙܡ ܠܘܟ ܐܪܒܥܐ ܚܡܫܐ ܫܚܨ̈ܐ. ܗܢܝ ܟܠܘܙܡ ܠܗ ܐܝܕܘܬܐ ܘܡܥܘܢܘܢ̈ܐ، ܠܝܒܐ ܟܠ ܫܚܨܬܐ ܕܘܬܐ ܡܥܘܢ. ܗܢܝ ܫܘܚܠܘܦ̈ܐ ܝܩܘܪ̈ܐ ܘܝܢܐ. ܟܝܬܘ ܫܘܚܠܘܦ̈ܐ ܣܬܐ ܡܓܚܟܘܢ̈ܐ ܕܐܡܪܢܘܟ ܕܫܪܪܐ. ܒܘ ܙܒܢܐ ܕܡܩܦܛܘܐ ܐܝ ܕܘܠܐ، مثلا، ܐܩܝܘ ܣܬܐ ܕܘ ܣܘܟܘ، ܠܐ ܩܕܪܝ ܗܘܐ ܣܝܡܝ ܗܘܐ ܫܘܓܠܬܐ. ܚܘܙܬ ܗܘܐ، ܝܥܢܝ ܒܘ ܕܘܟܬܐ ܕܘ ܫܘܓܠܝ ܕܝ، ܒܝ ܒܝܬ ܟܪ̈ܝܗܐ، ܐܘ ܥܡܘ ܘܣܘܟܬܐ ܘܐܡܝܢܬܐ ܝܪܝܟܝ ܗܘܐ، ܝܥܢܝ ܗܝܟ ܠܐ ܬܘܝܢܐ، ܠܐ ܡܚܠܡܐ نظيفة، ܐܘ ܚܕ ܒܠܟܐ ܐܘ ܓܒܪܐ ܐܘ ܝܬܬܐ ܕܗܘܝܐ ܩܝܘܨܐ ܡܚܠܨ ܗܘܐ ܠܗ. ܗܢܝ ܟܣܬܐ ܡܒܢܘܝ ܗܘܐ ܚܕ ܬܪܝ ܫܚܨ̈ܐ. طبعا ܡܬܩܒܠ ܗܘܐ ܩܝ ܟܠܝܗܝ ܐܘܟܐ ܘܝܢܐ. ܐܢܐ ܩܠܐ ܟܬܘܐ ܠܢ ܐܚܢܢ ܒܝ ܒܝܬ ܟܪ̈ܝܗܐ ܚܕ ܡܘ ܦܝܠܝܦܝܢ، ܐܫܡܗ ܬܫܣܬܪ. ܡܬܝܩܢ ܢܘܫܘ ܟܕܝ ܥܕܐ ܠܐ ܕܘܪܐ ܫܠܘܡܐ ܥܠܗ. ܠܐ ܬܘܐ ܠܗ ܬܩܝܡܐ، ܡܢ ܗܘܝ وظيفة ܕܝܗ، ܩܘܠܥ ܗܘܐ ܐܘܟܐ ܪܕܝܘܬܐ ܘܐܢܐܠܬ ܕܐ عمليات ܘܐ صندوقܐ، ܡܕܐ ܫܘܓܠܘ ܝܩܘܪܐ ܦܩܝܪܐ. ܗܝ ܒܢܥܡܘܬܐ ܕܝܗ، ܗܝ ܡܕܐ ܟܬܘܐ ܠܗ صالون ܕܘ ܩܝܘܨܐ، ܘܟܠܗ، ܒܠܟܐ 10 ܥܝܡ̈ܐ ܘܝܢܐ، ܟܠܗ ܬܡܐ ܝܪܝ ܗܘܐ، ܒܝܢ ܕܐܡܝܢܢ ܟܝܦܘܪܐ، ܩܝܘܨܐ، ܗܝ ܐܝ صنعة ܕܝܗ normal ܗܝ ܗܘܐ. ܐܚܢܢ ܣܬܐ ܟܠ ܥܕܢܐ ܟܬܠܢ ܒܠܐ ܐܝܢܐ ܩܕ ܠܘܩܝܢܐ ܒܢܘܫܘ، ܐܢ ܓܝ ܚܩܐ ܐܬܝ ܕܪܕܐ ܕܩܪܐ ܕܘ ܥܡܐ ܕܝܕܢ، ܟܢܐ ܟܡܫܝܠܝܢܐ ܠܘ ܐܠܐ ܫܪܫܐ ܕܘ ܥܡܘ، ܟܡܫܝܠܝܢܐ ܠܘ ܗܣܬܘܪܝܐ ܕܘ ܥܡܘ. ܡܝܟܘܬ. ܐܝ ܡܝܟܘܬ، ܚܙܐ ܠܝ ܐܘ ܦܪܨܘܦܢܐ، ܢܘܫܘ ܠܐ ܡܫܝܠ ܥܠܗ، ܡܫܝܠ ܥܠܗ، ܘܡܢܘ، ܢܩܠܐ ܘܡܢܘ ܡܝܟܘܬ، ܐܘܟܐ ܡܚܟܘܐ ܠܗ ܠܝ. ܐܝܢܐ ܩܕ ܐܬܝ ܐܘ ܒܠܢܐ ܠܪܟܐ، ܡܪܠܝ ܠܗ ܘܡܢܘ ܥܕܘ ܟܝܒܘܟ ܩܝܨܐ ܕܣܘܟܝ ܒܐܘܕܝܐ ܡܪܟܐ ܕܝ ܒܝܬ ܟܪ̈ܝܗܐ. ܐܘܡܪ ܐܝ ܩܝܠܘ. ܘܡܢܘ ܬܘܟ ܡܚܠܨ ܠܝ ܝܐ ܘܡܡܝܢܢܝ. ܒܫܪܪܐ ܩܨܠܐ ܠܝ ܡܕܐ ܫܦܝܪܐ، ܝܥܢܝ ܐܟ ܕܟܡܝ ܛܘܛܘܪܐ ܡܝ ܦܘܪܝܟܐ ܗܘܠܝ ܩܡܟܟܐ. ܩܨܠܐ ܓܠܒܐ ܫܦܝܪܐ. ܐܝܢܐ ܩܕ ܚܙܠܗ ܩܨܠܐ ܣܘܟܝ، ܐܢܐ ܩܐ ܚܪܘܢܐ ܟܠܗ ܟܡܫܝܠܝ. ܗܘܝ ܠܗ ܥܕܘ ܩܝܡܐ. ܘܦܪܨܘܦܢܐ ܥܕܘ ܒܪܝܫܐ ܥܠܘܝܐ ܘܟܠܗ ܟܕܘܪܢ ܫܠܘܡܐ ܥܠܗ. ܗܘܝ ܠܗ ܩܝܡܐ ܓܠܒܐ ܪܒܬܐ. ܝܐ ܟܚܘܙܬ ܡܢ ܬܪܥܐ ܟܡܨܓܪ ܩܡ ܗܢܐ ܘܡܢ ܬܪܥܐ ܟܡܦܬܚ ܩܡ ܗܢܐ ܐܣܝܐ ܝܥܢܝ. ܐܘܟܐ ܝܘ. ܟܘܡܢܘ ܐܡ ܦܪܓܘܢܐ ܕܝܕܢ، ܟܝܬܘܐ interest ܓܠܒܐ ܠܐ ܫܝܘ ܠܗ ܕܝ ܟܘܪܘܢܐ ܒܣ. ܗܝ ܐܝ ܬܚܪܙܬܘ ܠܐ ܬܝܘ ܥܠܝ ܟܘܪܘܢܐ ܒܣ. ܡܝܕܐ ܕܟܬܠܢ ܗܬܐ ܥܡܝܢܐ ܡܐ ܠܘܢܕܘܢ ܘܐܡ ܕܘܢܢܝ ܕܟܘܢ ܒܠܘܢܕܘܢ ܥܕܘ. ܟܘܡܢܘ ܡܕܐ ܚܪܘܝܐ ܟܬܠܘܟ ܕܡܬܠܢ ܥܠܝ ܟܘܪܘܢܐ ܡܝܩܡ ܫܘܦܥܝܢܐ، ܐܝ ܬܚܪܙܬܘ أصلي ܝܥܢܝ. ܟܬܘ ܓܠܒܐ ܡܕܘܢܐ، ܟܬܘܐ ܠܝ ܐܘܟܐ ܡܕܘܢܐ ܡܛܐ ܠܝ ܥܡܝ ܘܡܢܘ ܒܒܕܐܝܐ ܟܕ ܫܡܥܝܬܘ ܐܢܐܠܬ ܕܘ ܣܘܛܘܪܐ، ܝܥܢܝ ܐܡ ܡܕܘܢܐ ܟܡܣܛܪܝܢܐ ܪܘܚܝܢܐ ܢܘܩܘܨܐ ܘܝܢܐ، ܘܬܐ ܗܘܐ ܣܬܘܪܝܐ ܘكريتيك ܓܠܒܐ ܥܠܝ ܚܟܘܡܐ ܕܠܐ ܡܘܛܢ ܗܘܐ ܠܢ ܐܚܢܢ ܐܘ ܣܒܘܬܐ. ܐܚܢܢ ܒܒܝܬ ܟܪ̈ܝܗܐ ܕܝܕܢ ܚܕ ܐܣܝܐ ܥܘܡܪܗ 50 ܫܢ̈ܐ ܡܐܬ، ܚܕ ܡܩܡܘܝܐ ܕܝ ܕܘܠܐ، دكتور ܬܫܘܕܪܝ. ܡܝ ܟܘܪܘܢܐ ܡܐܬ ܝܥܢܝ. ܡܝ ܟܘܪܘܢܐ ܡܐܬ. ܝܥܢܝ ܡܝܕܐ ܕܩܝ ܠܐ ܬܘܐ ܠܗ ܐܘ mask ܛܘ. ܓܠܒܐ ܢܦܩܐ ܒܘ BBC، ܓܠܒܐ ܡܕܐ ܡܟܝܘܢܐ ܗܘܐ ܠܝ ܒܝܬ ܟܪ̈ܝܗܐ ܕܝܕܢ، ܘܕܥܝ ܘܝܢܐ ܠܗ ܟܠܢ ܒܫܪܪܐ. ܐܘ mask ܕܝܕܢ ܒܒܕܐܝܐ ܗܢܝ ܘܝܢܐ. ܒܬܪ ܐܬܢ ܗܢܐ ܕܟܢܐ ܒܓܠܒܐ ܩܘܝܬܪ ܟܘ ܡܩܦܛܝ ܚܝܕܪ ܕܘ ܢܚܝܪܐ، ܘܕܟܘ ܡܩܦܛܝ ܐܪܟܐ ܚܝܕܪ ܕܘ ܦܝܡܐ، ܡܩܕ ܡܕܐ ܕنفس ܟܦܘܫ ܒܓܘܗ. ܗܢܝ ܣܬܐ ܒܬܪ ܢܦܝܩܝ ܐܝ ܕܪܒܐ ܠܐ ܕܢܐ ܡܟܦܝܘܢܐ ܐܝܢܐ ܩܕ ܣܝܡܐ ܕعملية ܚܕ ܦܪܨܘܦܐ ܕܟܬܠܗ ܐܝ ܟܘܪܘܢܐ. ܗܢܝ ܟܡܢܦܥ ܐܝܢܐ ܩܕ ܡܠܚܬ ܓܘܗ ܕܝ ܒܝܬ ܟܪ̈ܝܗܐ ܒܝ ܩܨܠܚܢܐ، ܬܘܢ ܐܫܡܘ ܪܚܘܩܐ ܡܢܘܟ، ܕܝܣ ܬܘܐ ܠܗ ܟܘܪܘܢܐ. ܒܬܪ ܐܢܐ ܩܠܡ، ܗܢܘ ܒܬܪ ܡܘ ܫܠܩܘ ܩܡܘܝܐ ܘܪܒܐ، ܗܢܘ ܐܬܢ ܐܢܐ ܩܐ ܗܢܝ ܐܠܝܢܐ. ܝܥܢܝ ܗܬܐ مثلا ܬܡ ܣܡܬܘ ܝܘ ܓܘܪܢ ܕܘ form ܕܦܘܬܝ، ܢܚܝܪܝ ܘܐܪܟܐ ܕܠܐ ܓܠܘܙܝ ܘܟܠ ܡܕܐ. ܒܘܫ ܟܠܢܘ، ܘܟܬܠܗ فلترات ܒܚܣܪܐ ܝܥܢܝ. ܟܬܠܗ فلتر ܡܢ ܟܠ ܚܣܪܐ ܘܛܘܛܘܝܐ ܠ6 ܝܪ̈ܚܐ. ܝܥܢܝ ܗܢܝ ܟܠ ܢܩܣܬܐ ܕܗܘܐ ܠܢ ܡܗܘ ܫܩܘܠܐ ܡܟܝܘܐ ܥܕܘ ܟܡܚܬܝܢܐ ܗܬܐ، ܝܥܢܝ ܒܘ variant ܐܢܘ ܚܕܬܐ، ܟܠܢ ܟܙܝܥܝܢܐ ܡܢܗ، ܟܡܚܬܝܢܐ ܢܩܐ ܗܬܐ، ܘܝܘܡ ܟܠܗ ܒܒܝܬ ܟܪ̈ܝܗܐ. ܗܢܝ ܡܕܘܢܐ ܓܠܒܐ ܡܫܚܠܦܝ. ܐܣܝܘ ܡܫܢܘܟ، ܒܒܕܐܝܐ، ܥܕܘ ܐܝܢܐ ܩܕ ܐܝ ܟܘܪܘܢܐ، ܐܝ ܩܨܬܐ ܒܐܝܬܘ ܒܘܫ ܣܘܝܬ ܣܬܐ، ܓܠܒܐ ܡܐ ܢܘܫܝܕܢ ܡܚܣܢ، ܝܥܢܝ، ܒܘܣܘܝܬ ܓܠܒܐ ܢܘܫܐ ܡܐܬ، ܘܓܠܒܐ ܡܘ ܥܡܝܕܢ ܣܬܐ ܡܕܥܪ. ܒܣ ܐܘܥܕܘ ܒܝ ܫܠܩܬܐ ܕܬܪܬܝ ܟܘ ܚܘܙܝܢܐ ܠܐ ܬܝܘ ܗܘܟܐ. ܝܥܢܝ ܗܢܘ ܟܡܝ، ܝܥܢܝ ܐܘܗܢܘ خدمة ܐܒܝܬ ܟܪܝܗܐ ܐ مسائل ܐܘ system ܝܠܦ ܛܘܬܪ، مستعمل ܐܘ technique ܘܒܠܟܐ ܠܘ ܓܠܒܐ ܡܢܝ ܠܘ ܙܡܢܠܗ ܗܢܘ respirator ܡܢܘ ܕܘ ܒܠܗ ܗܘܐ، ܘحتى ܟܡܝ ܗܢܐ ܠܐܢܝ ܩܛܠܗ ܢܘܫܐ ܝܥܢܝ، ܐܗܢܢܝ، ܐ ماكينات ܡܚܪܘܝ ܗܘܐ ܐܦ ܫܟܬܬܐ ܡܝ ܒܘܛܝ ܗܘܐ. ܟܘ ܚܘܙܬ ܗܘܟܐ ܡܕܐ ܫܚܠܘܦܘ ܒܘ ܐܢܓܠܝܙܝ ܐܘܗܢܘ ܐܒܝܬ ܟܪܝܗܐ ܗܘܢ ܛܘܬܪ ܟܫܪܬܪ ܐܘܥܕܘ مقابل ܕܘ فيروس. ܝܐ. ܒܪܠܘܣܟܘܢܝ ܐܘ ܡܫܬܐܠܘܢܐ ܕܐܝܛܠܝܐ ܡܪܘܐ ܠܗ، ܐܡܪܘܐ chance ܕܝܕܝ ܕܗܘܝ ܠܝ ܩܐ ܐܝܬ ܠܝ ܐܘ كورونا ܒܚܪܝܬܘ ܕܘ ܫܠܩܘ ܩܡܘܝܘ، ܡܘܟܐ ܡܚܠܨ ܠܝ ܡܝܕܐ ܕܐ ܐܘܣܘܬܘ ܝܠܝܦܝ ܣܡܐ ܓܠܒܐ ܦܘܕܐ ܒܝ ܒܕܐܝܐ، ܘܝܠܝܦܝ ܡܐ ܦܘܕܬܐ ܐܝ ܕܪܒܘ ܕܗܘܢ ܡܘܪܘ ܠܢܘܫܐ ܚܕܘܬܝ، ܘܗܝ ܡܚܠܨ ܠܗ ܒܥܘܡܪܘ ܪܒܘ، ܝܥܢܝ ܙܘܕ ܡܢ 80 ܐܘܥܕܘ. ܘܗܢܘ ܡܬܠܘܝܘ، ܝܥܢܝ ܠܘ process. ܒܝ ܒܕܐܝܐ ܡܝ ܗܘܐ كورتيزون ܠܟܘ ܡܝܬܐ ܗܘܐ، ܒܬܪ ܫܟܠܐ ܕܪܡܘܢܐ ܐܚܪܢܐ ܐܝܟ ܕܘ ibuprofen ܘܐܢܝ ܡܝ ܕܘܒܬܐ ܙܬܪ ܐ symptôme ܓܕܝܕܝ. ܫܪܘܠܘ ܐܡ ܗܢܐ ܬܟܬܘܟ ܢܘܫܐ ܩܐܬ ܗܘܐ ܠܗ، ܝܥܢܝ ܙܝܕ ܗܘܐ ܐ symptôme، ܒܣ ܐ ܐܘܣܘܬܘ ܗܐ ܟܠ ܢܩܠܐ ܕܟܘܝܐ ܡܕܐ ܗܘܟܐ ܕܝܪܐ ܟܘ ܣܡܝ publish، ܟܘ ܡܦܩܝ ܝܥܢܝ، ܟܘ ܡܠܬܡܝ ܐ ܪܩܡܐ ܘܐ ܢܘܡܪܐ ܕܟܐ ܗܘܐ، ܡܢ ܩܐܬ ܕܪܡܘܢ، ܡܢ ܕܪܡܘܢܐ ܩܐܬ، ܐܝ ܕܪܒܘ، ܝܥܢܝ ܣܝܡ ܐܠܝܐ ܐܝ ܐܘܣܘܬܘ، ܘܒܘܫܟܠܐ ܟܘ ܣܡܝ publish، ܩܢܐ ܕܘܟܘܬܐ ܐܚܪܢܐ ܣܬܐ ܕܝܠܦܝ ܡܢܝܗܝ. ܘܝܠܦܘ ܢܢܘ ܐܘ feedback، ܘܡܗܘܫ ܩܘܠܘ ܒܝܢ ܕܐ ܐܘܣܘܬܘ ܓܠܒܐ ܡܘܠܦ ܠܗ، ܝܥܢܝ ܐܘܣܘܬܘ ܒܓܘ ܐܣܦܢܝܐ ܘܐܝܛܠܝܐ ܗܘܠ ܣܘܕ ܟܘܪܝܐ، ܝܠܝܦܝ ܡܝ ܐܘܣܝܐ ܕܗܘܠܗ ܢܣܝܘܢܐ ܘتجربة ܡܕܘܢܐ. ܗܢܘ ܓܠܒܐ ܡܕܐ ܗܘܝ ܛܘ. ܗܢܘ ܚܕ ܡܐ ܣܒܒ ܕܟܘ ܡܚܠܨܝ ܐ ܢܘܫܐ ܐܘܥܕܘ ܒܘ ܫܠܩܘ ܘܒܘ ܗܢܘ ܕܬܪܝ ܝܥܢܝ. ܒܣ ܚܕܡܠܢ ܣܬܐ ܐܘ variant ܚܕܬܘ ܠܐ ܬܝܘ ܩܐ ܡܕܝܪܘܢܘ، ܗܘܣܬܝܟ ܡܫܬܐ ܕܘܪ ܪܒܘ، ܘܡܪܘܐ ܠܘܟ ܠܘ ܥܡܝܕܢ ܕܟܝܘܠܗ ܓܠܒܐ ܐܘܢܘ ܟܕܠܝ ܚܒܪܘܢܐ، ܐܘ ܝܘܗܢܣ ܡܝ ܡܪܒܘܒܘ، ܐܘ ܡܝܟܐܝܠ ܡܝ ܒܣܘܪܝܢܘ، ܐܘ ܣܠܝܡܢ ܡܘܣܝܕܪܝ، ܐܒܒܘܢܬܐ ܬܪܝ ܡܢܗ ܡܚܣܢ ܘܐܚܪܢܐ ܟܠܝ ܒܟܘܡܐ، ܟܘܕܥܝܢܢܐ ܐ ܡܕܘܢܢܝ ܫܪܘܠܘܢܐ ܘܟܡܫܪܢܐ ܠܘ ܥܡܝܕܝ، ܟܠ ܕܘܟܬܘ ܕܗܘܝܬܘ ܡܚܝܣܐ ܕܗܘܝܬܘ ܕܦܝܫܝܬܘ ܪܚܘܩܐ، ܘܠܘ ܠܐ ܕܢܘ virologue، ܒܣ ܟܕܢܘ ܫܟܝܚܘ ܥܒܕܘ ܒܝ ܚܩܠܬܐ ܕܝ ܐܘܣܝܘܬܘ، ܠܘ ܠܬܡܝܬܘ، ܛܪܝܘ ܡܢ ܫܘܩܘ ܕܦܘܬܘܬܐ، ܘܠܘ ܙܝܪܝܬܘ ܚܕܘܕܐ ܓܠܒܐ، ܒܣ ܚܕ ܦܪܨܘܦܐ ܛܪܘܙܘܝܐ ܐܝܩܫܬܘ ܘܓܕܘ، ܛܪܘܠܟܘ ܚܫܡܘ ܬܘܟܘܣܘ organisation ܒܝܢܘܬܝܟܘ، ܡܩܕ ܟܕܟܘ ܚܘܒܘ ܠܚܕܘܕܐ، ܐܝ ܚܘܒܘ ܓܡܚܘܝܘ، ܐܝܢܐ ܩܕ ܗܘܝܬܘ ܡܘܪܘ ܠܚܕܘܕܐ، ܕܦܝܫܝܬܘ ܪܚܘܩܐ ܡܢ ܚܕܘܕܐ ܐ ܕܘܪܘ. ܝܐ، ܗܘܟܐ ܝܘ ܚܠܟ ܠܘܙܡ ܡܘܝܕ ܠܗ ܗܘܟܐ خايف ܘܠܝܬ ܗܘܟܐ ܡܕܐ فلان ܒܗܒܢ، ܠܐ ܬܝܘ، ܝܥܢܝ ܐܘ ܡܕܢܘ ܟܝܬܘ ܚܙܝܠܢ، ܢܩܐ ܕܐܙܝܢܘ ܠمقبرة ܕܣܡܠܢ ܦܪܘܣܘ ܕܐܘ ܚܕ ܡܢ ܢܗܝܪ̈ܐ ܕܘ ܥܡܝܕܢ ܡܨܘܪܘܢܘ، ܝܥܢܝ ܚܙܝܠܝ ܓܠܒܐ ܩܒܪ̈ܐ ܚܕܬ̈ܐ ܦܬܝܚ̈ܐ، ܝܥܢܝ ܠܐ ܬܝܘ ܕܘܓܠܐ، ܐ ܡܕܘܢܢܝ ܚܕܡܠܘܟ ܟ ܠܘܙܡ ܚܕ ܡܘܕܐ ܓܕܝ، ܘܣܝܘܡܬܝ، ܡܝ ܚܣܪܐ ܕܡ ܦܪܓܘܢܐ، ܓܠܒܐ ܟܬܠܘܟ popularité، ܟܬܠܘܟ ܓܠܒܐ ܫܠܘܡܐ ܘܐܝܩܘܪܐ ܡܢ ܦܪܓܘܢܐ. ܟܝܬܘ ܟܝܒܢ ܡܚܘܝܢܐ، ܗܪܟܐ ܡܠܦܘܢܘ ܥܙܝܙ ܥܡܢܘ، ܟܘܡܪ ܬܘܕܝ ܓܠܒܐ ܠܦܘܢܘ ܕܟܘܒܬ، ܠܝ ܡܘܕܥܘܢܘܬܘ ܕܟܘܒܬ ܥܠ ܐܘ ܚܠܡܘܢܘ، ܥܠ ܐܝ كورونا، ܘܡܝ ܚܣܪܐ ܚܪܬܘ ܐܒܘܢܐ ܩܫܘ ܫܡܥܘܢ ܒܓܢܕܝ ܣܬܐ ܟܘܒܝܠܘܟ ܫܠܘܡܐ. ܘܟܘܡܪ ܬܘܕܝ ܕܦܐܫܬ ܒܘ ܚܩܠܘ ܕܘ ܥܡܝܕܘܟ ܘܟܘܒܬ ܦܘܢܘܝܐ ܒܘ ܠܫܘܢܘ ܕܝ ܐܘܡܬܝܕܘܟ، ܬܝܚܐ ܐܘܣܝܘ، ܢܘܪܝ ܐܝܙܓܝ، ܐܝܓܘܠܚܘ، ܘܟܝܒܝ ܒܘܢܢܐ ܐܠܘ ܓܠܒܐ ܢܐ، ܐܘܣܝܘܡܬܝ، ܡܚܘܐ ܟ ܠܘܙܡ ܢܦܩܬ ܓܠܒܐ ܢܩܘܬܐ ܗܫ ܓܒܝܢܐ. ܟܬܠܘܟ popularité ܓܠܒܐ. ܟܘܡܢܘ، ܫܝܘܠܐ ܙܬܪ ܡܘܚܐ ܥܠ ܟܘܪܘܢܐ ܠܝܬ، ܙܕܥܢ ܗܘܝܢܐ ܟܠܢ ܘܝܪܘܠܘܓ، ܝܥܢܝ، ܐܟܬܘ. ܗܘܝܢܐ ܟܠܢ ܕܟܝܬܪ ܕܐ ܘܝܪܘܣ ܐܘܬ. ܗܢܐ ܒܘ ܬܐܘܪܝ، ܗܢܐ ܒܘ ܦܪܟܬܝܟ ܟܘ ܥܘܝܫ ܥܡܗ. ܟܡܢܘ ܙܢܘ ܫܘܦܥܝܢܐ، ܠܘ ܘܨܠ ܕܝ ܬܚܪܙܬܘ ܒܣ ܫܦܐ 50 ܕܩܝܩܐ ܕܐܘܣܝܘ. ܟܡܢܘ ܐܘ ܙܒܢܘ ܡܓܒܝܢܐ ܠܝܬ ܦܪܘܒܠܡ ܘܗܬ ܣܬܐ ܙܕܥܢ ܒܬܪ ܡܝܢܢ ܣܥܝܐ ܗܬ، ܠܐ ܬܝܘ ܡܘܚܪܘ ܐܠܘܟ. ܕܘܡܝܢܐ ܐܘܣܝܘ ܡܬܝ ܐܪܣܢ، ܐܘܥܕܘ ܡܚܟܝܠܘܟ ܠܢ ܐ ܡܣܐܝܠܢܝ ܥܠ ܟܘܪܘܢܐ، ܒܣ ܩܝܘ ܡܢܩܝܠܘܟ ܐܘܣܝܘܬܘ، ܝܥܢܝ، ܐܘܣܝܘ ܡܬܝ. ܬܘܕܝ ܠܚܒܪܘܢܐ، ܠܢܘܫܐ ܕܡܫܕܪܐ ܠܝ ܐܩܐ ܚܘܒܘ، ܚܘܒܝ ܕܟܕܥܪܘ ܠܟܠܝܟܘ، ܘܟܣܡܠܝ ܒܝܪܝ ܕܟܠܝܟܘ ܥܘܕ ܕܟܬܢܘ ܗܠܟܐ ܡܨܪܘ ܕܠܩܘܕܪܢܘ ܙܘܝܪܢܘܟܘ. ܟܪܝܘܝܬ، ܐܘܢܘ ܡܢܘ ܡܬܝ ܐܪܣܢ، ܗܘܝܢܘ ܒܩܪܝܬܘ ܕܐܪܒܘ، ܟܠ ܚܕ ܟܬܠܗ ܫܒܗܪܘ ܒܩܪܝܬܝܕܗ، ܐܘܢܘ ܣܟܬܝ ܓܪܒܝ ܫܒܗܪܘ ܒܩܪܝܬܝܕܢ. ܒܬܪ ܐܫܢ̈ܐ، ܒܫܬܘ ܕ1980، ܚܕ ܓܠܒܐ ܚܪ̈ܢܐ ܡܓܠܘܝܠܢ ܗܘܠܢܕܐ، ܘܝܪܘܝܢܐ ܬܡܘ ܒܓܘܠܘܬܘ، ܒܘ ܒܝܬܘ، ܒܬܪܒܝܬܘ ܣܘܪܝܝܬܘ، ܒܠܫܢܘ ܣܘܪܝܘܝܘ ܝܪܘܝܢܐ، ܘܠܪܘܠ ܬܪܒܝܬܘ ܗܘܠܢܕܝܬܘ ܡܓܒܝ، ܘܒܡܕܪܫܬܘ ܝܪܘܝܢܐ. ܓܠܒܐ ܡܚܒܪܘܢܝܕܝ ܕܟܬܘܝܢܐ ܟܫܝܪ̈ܐ، ܝܠܝܦ̈ܐ، ܡܢܝ ܡܥܠܐ ܡܕ ܠܐ ܕܪܒܘܢܐ ܠܐ ܛܘܝ، ܚܙܝܠܢ ܒܥܝܢܘܬܝܢܐ ܟܝܘܐ ܕܝ ܓܘܠܘܬܘ. ܐܘܢܘ ܟܬܘܝܠܝ ܓܕܘ، ܟܬܘܝܠܝ ܫܢܣ ܛܘ، ܟܬܘܝܠܝ ܡܫܝܪܘܢܐ ܛܘܝ ܚܕܘܪܝ، ܟܬܘܝܢܐ ܐܚܘܢܘܢܝ ܘܚܬܢܝܕܢ، ܐܚܘܬܝ، ܡܝ ܟܠ ܚܕ ܚܕܘܪܝܢܐ، ܐܒܝ ܥܡܘܢܝܕܝ ܟܘܢ ܒܐܠܡܢܝܐ، ܟܠ ܚܕ ܗܘܝܠܗ ܐܘ ܚܕܐ ܣܗܡܘ ܕܗܘܠܝ ܗܡ ܚܘܒܘ ܠܘ ܥܡܘ، ܠܐܝܩܪܬܘ، ܠܥܕܝܕܢ. ܝܪܘܝܢܐ ܒܘ ܕܘܡܝܢܘ ܘܐܝܢܐ ܩܕ ܟܬܘܝܢܘ ܥܠܝܡܘ، ܘܬܘܝܠܢ ܓܠܒܐ ܕܝܦܐ ܕܚܕ ܢܘܫܝܕܢ ܟܠܗ، ܕܘܬܢܘ ܠܝ ܐܘܣܝܘܬܘ، ܩܝ ܡܢܩܝ ܠܝ ܐܘܣܝܘܬܘ. ܘܬܘܝܠܢ ܕܝܦܐ ܓܒܝܢܐ ܘܢܘܫܐ ܕܗܝܟ ܠܘ ܕܥܘܝܢ ܠܐ ܬܘܝܢܐ ܐܗܠ ܣܬܐ، ܘܒܢܘ ܐܘܚܐ ܙܘܝܕܘ ܐܝܩܪܘ ܠܒܒܝ، ܗܢܐ ܡܢܐ ܟܝܦܝܘ ܠܝܕܗ ܟܘܕ ܟܝܬܘ ܥܕܝܘ. ܘܐܘܢܘ ܥܘܡܪܝ 10 ܫܢ̈ܐ، ܫܐܠܘܝܢܘ ܡܪܘܝܢܘ. ܝܥܢܝ، ܐܘܢ ܫܘܩܘ ܕܝܕܘ ܢܘܪܡܠ، ܪܙܪܒܝܪܢ ܝܘ ܠܘ ܗܢܘ ܠܘ ܩܫܘ ܝܘ. ܒܘ ܙܘܝܕܘ. ܬܡܘ ܦܗܡܘܝܢܘ ܒܒܝ ܣܡܝܠܗ ܐܘܣܝܘܬܘ ܒܩܪܝܬܘ ܘܒܩܪܝܘܬܗ. ܕܚܕܘܪܝܢܐ ܒܘ ܛܘܪܘ ܕܐܝܙܠܘ، ܝܕܝܥܘܐ ܚܕ ܐܘܣܝܘ. ܒܠܟܝ ܠܘ ܚܕ ܐܘܣܝܘ ܕܐܚܢܢ ܟܘܕܥܝܢܐ ܠܗ، ܐܘ ܐܘܢܘ ܕܟܡܩܒܠܢܘ ܠܗ ܒܠܟܝ ܚܕ ܐܘܣܝܘ، ܒܣ ܟܘܡܢܘ ܙܕ ܡܢܝ مخلص الإنسان. ܬܡܘ طبيعي، ܘܝܐ ܟܢܘܝܘܬܘ ܘܕܪܘܡ غير شكل ܗܘ. ܘܥܕܘ ܟܘ ܚܘܙܝܢܐ ܒܒܘܟ ܡܚܣܐ، ܠܐ ܬܝܘܟ ܐܘܣܝܘ ܡܬܝ؟ ܗܢܘ ܝܘ، ܐܝ، ܡܚܣܐ. ܗܝ ܥܝܣܐ ܒܚܡܪܝ ܒܐܪܣܢ، ܝܠܦܘ ܐܘܣܝܘܬܘ ܒܥܣܟܪܝܐ ܒܫܪܘܠܘ، ܗܝ ܥܘܡܪܗ 17 ܫܢ̈ܐ ܡܕܐܘܚܐ، ܓܒܪܘ ܕܙܝܠܝ ܥܣܟܪܝܐ ܠܝ ܕܚܫܘܬܘ ܕܟܡܝܠܐ، ܘܓܠܒܐ ܟܝܘ ܝܠܗ ܠܩܘܕܪܐ ܛܘܥܢܘ ܙܝܢܘ ܝܩܘܪܘ ܘحركات ܣܝܡܝܘ ܘܪܗܛܘ ܘܡܘ ܫܩܘܠܘ، ܡܪܗ ܗܬ ܠܝܟ ܡܚܠܨܬ. ܛܥܢܝ ܐܝܣܡ ܕܘܝ ܟܢܛܐ ܕܘܣܝܘ، ܘܝܠܗ ܚܘܕܘܡܘ ܒܫܟܠ ܐܘܐ ܢܩܐ. ܝܠܦܘ ܡܚܘܝ ܕܡ ܚܛܝ، ܟܠ ܒܢܐ الفايدة. ܥܣܟܪ ܘܠܘܙܡ ܠܗ ܐܝ ܒܪܝܢܬܗ، ܐܝ ܓܘܪܚܬܗ، ܡܝܣܘ ܡܢܘܐ، ܘܐ vaccine. ܐܝܢܐ ܩܕ ܕܥܪ ܠܩܪܝ 2 ܫܢ̈ܐ ܥܣܟܪܝ، ܐܝܢܐ ܩܕ ܕܥܪ ܠܩܪܝܬܘ، ܝܥܢܝ، ܣܡܝܠܗ ܐܘܣܝܘܬܘ 2 ܫܢ̈ܐ. ܡܝܕܘܢܐ ܕܟܬܢܐ ܓܠܒܐ basic، ܝܥܢܝ، ܝܘܡܘܢܘܝܐ، ܡܚܠܨܝܘܐ ܚܝ̈ܐ ܕܢܘܫܐ، ܟܘܕ ܢܥܝܡܐ ܡܝܬܝܘܐ ܓܠܒܐ، ܟܠ ܐܝܩܪܬܘ ܢܥܝܡܘ ܬܪܝ ܡܘܝܬܘ، ܡܝ ܟܝܘܐ ܕܠܐ ܕܝܘܐ ܡܝ ܡܢܘܝܢܐ، ܙܝܘܐ ܙܘܢܘܐ ܕܪܡܘܢܐ ܡܝ ܡܪܕܝܘܐ، ܡܝ ܡܕܝܬ طبي، ܢܨܝܒܢ. ܘܟܡܚܟܢ ܢܘܫܐ ܥܝܫܝܘܐ ܘܬܢܘ 40 ܝܘܡܐ ܦܝܫܝܘܐ ܓܒܝܢܐ ܗܘܝܐ. ܐܢܐ ܩܐ ܐܘܢܘ ܐܘܣܝܘܬܝܕܝ ܡܘܚܐ ܠܐ ܒܦܘܪܫܢܘ ܠܡ ܐܘܣܝܘܬܘ ܕܒܒܝ. ܘܠܐ ܝܠܗ inspiración ܓܠܒܐ. ܟܘܕܡܐ ܥܡܗ ܘܢܣܬܐ ܕܝܠܦܢܘ ܝܡܬܘܢ ܐܝܬܘ ܡܥ ܚܢܘܢܝ ܐܚܘܬܝ، ܥܒܝܪܝܢܐ ܒܘ ܚܘܕܪܘ ܘܒܘ ܦܠܚܘܢܘ ܡܬܘܢܘܝܘ. ܟܠܢܐ ܩܐ ܟܬܒܐ، ܝܥܢܝ، message ܐܘܬܐ ܘܝܠܝ. ܡܥܘܢܘ ܥܡܝܕܘܟ. ܝܥܢܝ، ܡܘ ܡܚܣܝܘ ܕܒܒܘܟ ܐܢܘ ܐܘܬܐ ܘܐ ܝܥܢܝ؟ ܒܒܝ، ܝܥܢܝ، indirect ܐܘܡܪ ܘܝܠܝ ܡܕܢܘ، ܒܣ ܐܚܢܘܢܝ ܐܚܘܬܝ، ܟܠܢܐ ܩܡ ܝܘܐܠܝ ܡܗܕ، ܟܠܘܙ ܡܥܘܢܐ ܕܘ ܥܡܐ، ܝܥܢܝ، ܐܘܢܘ ܚܡܐ ܐܘܣܝ ܩܡܘܝܐ ܘܝܢܘ ܕܘ ܓܝܠܝܕܝ. ܠܐ ܬܘܝܢܘ ܩܡܘܝܐ ܘܠܐ ܬܘܝܢܘ ܚܪܘܝܐ ܣܬܐ، ܒܣ ܠܐ ܬܘܐ ܓܠܒܐ ܡܢܝܢܐ. ܓܠܒܐ ܟܬܘܐ juridique ܣܡܠܗ، ܓܠܒܐ ܣܡܠܗ ܐܠ ܙܘܙ̈ܐ، finance ܡܕܘܢܐ ܐܘܚܐ. ܒܣ ܐܘܣܝ ܢܘܩܘܨܐ ܘܝܢܐ، فرق ܘܝܢܘ، ܐܝܢܐ ܩܕ ܕܙܝ ܘܝܢܘ ܒܝܢ ܥܡܘ ܐܫܘܠܐ ܠܘ ܟܠܢܘ. ܘܐܝܢܐ ܩܕ ܐܬܢܘ ܡܘܒܝܠ ܬܠܝܦܘܢ ܙܬܢ. ܐܝܢܐ ܩܕ ܙܝܢܘ ܠܝ ܒܝܬ ܟܪܝܐ ܕܘܬܐ ܘܝܢܘ ܒܘ ܕܪܒܘ، ܐܢܐ ܩܐ ܒܘܕܐ ܘܐ، ܐܘܬܢܘ ܬܠܝܦܘܢ ܕܣܪܝ ܘܐ. ܘ service privat ܐܢܐ ܩܐ ܐܕܝ. ܘ service privat. ܝܐ. Normal ܝܐ ܝܥܢܝ. ܐܢܘ ܫܝ ܣܢܝܩܘܝܐ ܘܝܢܐ. ܒܫܡܥܝ ܘܐ ܒܘܠܝܫܐ ܘܢܘ ܐܡܗܘܝܘ ܘܕܪܕ، ܘܕܪܡܘܢܘ ܕܐ ܕܪܕܬܐ. ܗܘ ܩܕܪܢܘ ܡܥܘܢ ܠܝ ܝܥܢܝ. ܐܣܝܘ ܡܬܝ، طبعا ܡܩܐ ܚܩܘܪܐ ܐܘ ܬܐܘܪܝ مهم ܝܘ ܒܣ ܐܘ ܫܘܓܠܘ ܦܪܟܬܝܟܝ ܥܠ ܐܘܥܕܘ ܟܡܐ ܚܟܬ ܒܒܘܟ ܐܘܣܝܘ ܬܣܡܠܗ ܝܠܦ ܒܝ ܥܣܟܪܝܐ ܩܘ ܡܝܕܐ ܕܚܕ ܐܘܣܝܘ، ܘܒܘ ܛܘܪܘ ܒܝ ܩܪܝܬܘ ܓܠܒܐ ܡܢܦܥ ܠܗ ܠܢܘܫܗ، ܘܟܬܘܐ ܟܘܕܥܢܘ ܐܘܣܝܐ ܕܐ ܥܪܫܐ، ܘܦܪܟܬܝܟܬܐ ܚܨܕ ܚܡܘܪܘ ܘܐ، ܝܥܢܝ، ܡܚܬܝ ܘܐ ܐܠܬܐ ܐܥܠܗ ܘܟܘܪܟܝܐ ܒܩܪܝܐ. ܗܢܝ ܣܬܐ ܟܠܗ ܥܠ ܐܘ ܦܪܟܬܝܟ ܝܠܦܝܐ. ܘܗܢܘ، ܐܘ ܝܠܘܦܘ ܕܘ ܦܪܟܬܝܟ ܡܩܝܣ، ܝܥܢܝ، ܚܟܝܒܐ ܗܘܐ ܐܥܠܗ، ܝܥܢܝ، ܐܝܢܢ ܘܟܘ ܡܫܬܥܐ ܕܘܪܘ ܒܕ ܟܘܬܐ ܕܟܬܢܐ ܚܕܐ ܩܪܝܐ ܕܝܕܢ. ܫܪܘܠܘܟ ܓܠܒܐ ܛܘ ܟܘ ܡܠܚܝ ܣܬܐ ܢܩܠܘܬܘ. ܟܘܬܐ ܠܒܘܠܝ، ܐܘ ܚܕܐ مخصوص ܡܫܐܠ ܘܝܢܐ ܫܘܠ ܒܒܝ ܘܡܪܘ ܐܝܢܐ، ܒܥܘܢܐ ܕܕܥܢܘ ܡܐ ܥܓܒܐ ܟܘܕܐ ܘܬܐܣܝܪ ܕܘ ܕܪܡܘܢܢܘ ܡܢܝܘ، ܕܘ antibiotica. ܝܥܢܝ ܡܢ ܟܘܣܘܝܢ ܒܘ ܓܫܡܘ. ܓܪܒ ܘܝܢܘ ܠܗ، ܘܡܪܘ ܐܝܢܐ ܥܕܘܕ ܐܝܢܐ ܩܕ ܕܘܒܝܢܐ ܘ antibioticܐܢܘ. ܝܥܢܝ ܡܢ ܟܘܣܘܝܢ. ܘܡܪܘ ܗܩܐ ܟܠܘܙܡ ܡܝܕܕ، ܘܠܦܠܢ ܦܠܢ ܟܝܡܘ، ܦܠܢ ܓܘܢܘ ܕܘ ܓܫܡܘ، ܠܘܓ ܡܢܦܥ، ܘܫܘܠܘ ܚܢܐ ܠܘ ܡܫܝܠܬ ܠܝ. ܛܒܝ، ܗܝ ܠܘ ܩܐܬ ܠܘ ܝܠܦܘܢܘ ܒܘ ܒܝܬ ܨܘܒܘ، ܐܝ ܕܪܒܘ ܟܥܘܒܪ، ܡܩܐ ساعات ܟܦܘܫ ܒܘ ܓܫܡܘ، ܘܡܢ ܬܐܣܝܪ ܟܣܘܝܡ ܐܠܐ ܟܝܠܘܝܘܬܘ، ܐܠܘ ܬܚܘܠܘ، ܒܘ ܫܟܠܘ، ܐ side effects، ܝܥܢܝ، ܟܝܒܐ ܡܓܓ إنسان، ܟܝܒܐ ܕܘܥܪ، ܕܙܝܘ ܕܘܥܪ ܠܒܐ ܡܢܗ. ܐܡܝ ܕܘܢܢܝ ܙܬܢ ܠܐ ܬܘܢܝ ܐܘܠܨܘܝܐ. ܐܢܘܫܐ ܒܛܘܪܘ ܟܠܘܙܡ ܡܬܚܠܨܝ ܘܐ، ܝܥܢܝ. ܢܘܩܪ ܘܐ ܪܝܫܐ ܡܘ ܕܪܡܘܢܐ ܗܘ ܡܕܐ. طبيعي ܘܐ. ܝܐ. ܒܣ ܕܘܥܪܝܢܐ ܐܠܘܟ ܐܣܝܘ ܡܬܝ. ܗܬ ܡܬ ܐܪܒܘ، ܝܥܢܝ ܗܬ ܡܘܠܘܕܘ ܕܐܪܒܘ ܗܬ، ܠܐ ܬܬ ܒܐܘܪܘܦܐ ܡܘܠܕܬ. ܝܥܢܝ ܗܫ ܟܝܬܘ ܐܘܚܐ ܐܝ ܗܢܘ، ܐܝ ܡܨܝܪܘܬܬܐ، ܡܩܐ ܗܘܐ ܥܘܡܪܘܟ ܐܝܢܐ ܩܕ ܐܬܝܬܘ ܡ ܐܪܒܘ؟ ܐܘ ܐܝܢܐ ܩܕ ܐܬܝܢܐ ܒܥܘܡܪܘܢܐ ܥܝܡܘ ܠܗܘܠܢܕܐ، ܐܘܚܐ ܚܝܕܘܪ 4 5 ܫܢ̈ܐ ܡܐ ܚܣܠܢ ܪܘܚܝܢܐ ܒܗܘܠܢܕܐ، ܟܘܬܐ ܠܒܘܠܝ، ܝܥܢܝ، ܗܘܠ ܒܬܪ ܟܡܘ ܫܢ̈ܐ ܚܪ̈ܢܐ، ܐܘܢܘ ܡܦܬܟܪܢܘ ܟܕܘܥܪܝܢܐ. ܝܥܢܝ، ܢܥܝܡܘ ܘܝܢܘ ܠܘ ܢܛܪܝܢܘ ܦܝܘܫܐ ܘܝܢܐ. ܛܒܝ ܐܡܝ ܕܘܢܢܝ ܠܘ ܕܪܫܝ ܘܐ ܥܡ ܕܘ ܥܘܡܪܝܕܢ. ܐܚܢܐ ܥܘܡܪܘ ܢܥܝܡܘ، ܐܝ ܩܪܝܬܘܟ ܕܝ ܥܕܐ، ܕܘܡܐ ܕܐܠܘܟ ܟܬܝܘ ܠܒܘܠܘܟ، ܕܘܡܐ ܕܣܡܠܘܟ ܪܘܥܝܘܬܘ، ܐܘ ܡܠܚܠܘܟ. ܐܘܢܘ ܟܬܝܘ ܠܒܘܠܝ، ܝܥܢܝ، ܒܣ ܡܕܘܢܐ ܐܘܚܐ ܙܥܘܪܐ، ܒܣ ܡܕܘܢܐ ܪܒܐ ܘܝܢܐ ܣܝܠܝ. مثلا، ܐܝ ܟܘܪܦܘ ܐܘ ܐܝ ܩܪܒܘ، ܕܠܝܬ ܒܗܘܠܢܕܐ ܡܢܐ، ܝܥܢܝ ܡܕܘܢܐ ܪܒܐ ܝܢܐ ܐܘ ܐܝ ܫܡܫܘ، ܐܡܝ ܕܘܢܢܝ ܕܡܫܚܠܦܝ complète ܐܠܚܐ، ܗܢܟ ܛܒܝ ܟܕܘܬܢ ܒܘܠܬܚܐ، ܘܒܬܪ 2005 ܕܥܪܢܘ ܐܝ ܢܩܠܐ ܩܡܝܬܐ ܥܡ ܟܡܘ ܚܒܪܘܢܐ، ܐܠܝܡܐ ܕܐ ܚܘܕܪܐ، ܘܝܠܢ ܫܘܕܘܝܐ ܣܘܙ ܠܚܕܘܕܐ ܡܠܢ ܕܘܥܪܝܢܐ، ܚܘܙܝܢܐ ܩܪܝܘܬܝܕܢ ܗܘ ܡܕܐ ܓܠܒܐ ܪܒܐ ܘܝܠܝ. ܐܝܡܐ ܗܘܐ ܐܣܝܘ ܡܬܝ؟ ܝܐ ܒܬܪ 2005 ܐܘܢܘ ܐܘܚܐ ܚܒܪܘܢܐ ܓܠܒܐ ܦܠܚ ܘܝܠܢ ܒܐ ܚܘܕܪܐ ܘܗܘܝܠܢ ܐܩܠܐ ܕܐ ܚܘܕܪܐ ܘܕܐ ܡܕܘܢܐ ܗܘܝ ܒܪܝܫܝܢܐ، ܚܒܪܐ ܛܒܐ ܐܪܝܐ ܡܟܐ، ܣܪܓܘܢ ܕܘܢܒܬ ܟܐ ܒܘܣܛܢ، ܬܘܡܣ ܐܝܫܝܟ، ܢܝܢܘܣ ܦܘܠܝ، ܦܪܝܕ ܐܠܬܝܢܣܘ، ܫܡܝܪܢ ܡܟܐ. ܐܘܟܐ group ܛܒܐ ܓܥܪܝܢܐ ܒܚܕ ܡܝܢܝܒܘܣ، ܩܘܕܪܝܢܐ ܟܠ ܐܚܪܢܐ ܒܩܪܝܒܘܬܐ. ܕܥܪܝܢܐ ܐܢܐ ܩܐ ܟܠ ܐܝܢܐ ܡܘܦܬܟܪܝܢܐ ܡܠܐ ܥܓܒܐ ܓܒܘܣܡ ܠܢ ܐܘ ܐܬܪܐ ܐܘ ܠܐ. ܝܥܢܝ، ܟܠ ܐܝܢܐ ܐܘܟܐ ܚܝܘܡܐ ܒܐܡܬܐ ܘܐܬܪܐ، ܡܠܢ ܥܓܒܐ ܕܙܢ ܠܐ ܒܘܣܡ ܠܢ ܐܢܐ ܩܐ ܡܟܦܘܫ ܡܐܡܬܢܘܝܬܕܐ. ܝܐ، ܐܡܬܢܘܝܬܕܟܘ ܓܡܝܓܪܒܐ ܐܢܐ ܩܐ ܚܘܙܝܢܐ. ܡܝܓܪܒܐ، ܐܝ. ܐܢܐ ܩܠܐ ܗܘ ܓܠܒܐ ܡܕܝ interessant ܗܘܐ. ܘܟܒܝ ܕܘܡܢܘ ܙܘܕܬܪ ܐܘ ܚܕܐ ܡܚܘܠܐ ܐܘ ܚܕ ܙܘܕܬܪ ܫܪܘܠܘܬܐ ܠܐܡܬܢܘܝܬܕܢ ܗܘܠܐ ܠܗ ܙܘܕܬܪ ܓܘܢܘ. ܝܥܢܝ، ܐܕܝܢܐ ܓܠܒܐ ܡܢܢ، ܝܥܢܝ، ܟܬܒܢ ܘܬܢܐ ܣܬܝ ܟܐ ܦܣܘܩ ܣܒܪܐ، ܡܝܘܐ ܟܝܦ ܐܢܫܝ ܦܐܢܝ ܡܪܟܬܐ. ܒܣ ܐܘܢܘ، ܟܒܝ ܡܚܟܝ، ܡܫܓܢܘ ܡܢ ܪܘܚܝ، ܐܘܢܘ، ܐܠܝ، ܝܥܢܝ، ܐܘ ܐܬܪܐ ܗܘܝ ܠܗ ܙܘܕܬܪ ܓܘܢܘ، ܙܘܕܬܪ ܫܪܘܠܘܬܐ، ܝܐ، ܚܘܒܐ ܥܡܩܬܪ. ܘܗܬܐ ܐܝܕܐ ܩܐ ܕܥܪܐ ܬܡܐ، ܐܝܢܐ ܩܐ ܩܡܝܬܐ ܕܥܪܐ ܗܘܐ ܠܗ ܛܘܪܐ، ܝܥܢܝ، ܒܬܪ ܡܢ ܢܦܝܬܐ. ܐܝܢܐ ܩܡܝܬܐ ܒܫܪܘܠܐ. ܝܐ، ܠܐ ܗܘܝ ܠܝ، ܩܝܘ، ܠܐ ܗܘܝ ܠܝ ܒܫܪܘܠܐ ܗܘܝ ܠܝ ܢܟܘܢܐ. ܟܬܘܐ ܡܐ ܩܡ ܫܢܨܐ ܩܘܕܢܐ ܕܘܥܪܢܐ ܠܬܡܐ، ܒܣ ܟܠܢܐ ܩܐ ܟܬܘܐ ܡܕܝ، ܡܝܩܪܝܐ ܕܝܘ، ܫܘܓܠܢ̈ܐ، ܡܪܟܝ ܘܬܡܐ، ܝܥܢܝ، ܠܐ ܛܪܐ ܠܘܠܕ ܣܝܡܝܢܐ ܘܡܕܢܐ، ܝܐ. ܘܡܢ تأثير ܛܪܐ ܠܗ ܓܒܘܟ ܣܝܘܡܬܝ، ܐܝܢܐ ܩܕ ܐܙܘܟܘ ܠܐ ܩܪܝܒܘܬܐ ܟܪܝܟܝܬܘ ܐܘ ܚܢܐ ܩܐ group ܣܬܝ، ܟܠܟܘ patriot، ܐܡܬܢܘܝܐ ܦܠܢ، ܡܢ تأثير، ܝܥܢܝ، ܐܘ ܡܕܝ ܕܢܛܪܝܬܘ ܗܬ، ܝܥܢܝ، ܚܙܐ ܠܘܟ ܘܡܢ ܐܣܘܪ̈ܐ ܗܘܠܟܘ ܥܡ ܢܘܫ̈ܐ ܬܡܐ، ܘܥܡܐ ܕܐܙܘܟܘ ܣܝܕܝܐ ܡܢ ܦܘܢܘܝܐ، ܡܢ ܚܙܝܬܘ ܒܥܝܢܐ ܚܪܐ ܒܟܘ؟ ܐܠܐ ܡܐ ܕܟܬܘܝܢܐ ܥܡ ܚܕܘܕ̈ܐ، ܟܒܝ ܕܘܡܢܘ ܟܠܝܢܐ ܒܘܩܐ ܒܕܪܓܐ ܒܫ ܥܠܝܐ ܩܪܝܒܐ ܠܢ. ܝܥܢܝ، ܐܘ ܥܡܐ ܐܝܢܐ ܩܕ ܠܘܩܝ ܗܘܐ ܢܦܐ ܘܐܬܐ ܗܘܐ ܠܗ ܠܘ ܡܕܐܘ ܓܠܒܐ ܡܦܨܘܚܝ ܗܘܐ، ܚܘܙܝܢ ܗܘܐ ܥܠܝܡ̈ܐ، ܥܠܝܡܘܬܐ ܚܫܒ ܒܐܘܪܘܦܐ ܒܓܠܘܬܐ ܝܪܝܒܝ، ܒܣ ܐܒܝ ܚܘܙܢ ܕܝܣܐ ܘܐܬܪܬܐ ܘܟܬܐ ܕܪܓܐ ܚܕ صنعة ܥܠܝܬܐ. ܘܗܬܘ جيل ܩܡܘܝܐ ܗܘܝܬܘ ܕܩܪܠܟܘ ܒܝܬ ܨܘܒܘܬ، ܝܥܢܝ، ܒܠܟܐ ܡܢܝ ܕܥܪܝ ܠܐ ܬܝܘ ܚܘܣܝܐ. ܐܘܢܘ ܐܢܐ ܥܝܡܐ ܕܬܡܢܝܐ. ܐܘܢܘ ܒܣ ܩܐ ܐܝܬ ܠܝ ܐܘ chance ܕܙܝܢܘ ܠܒܝܬ ܨܘܒܐ. ܝܥܢܝ، ܗܢܘ ܡܦܬܟܪ ܐܚܪ̈ܢܐ ܕܪܒ ܡܢܝ ܟܠܗ ܠܐ ܗܘܠܗ، ܝܥܢܝ، ܐܘ chance ܐܘ، ܡܝܕܐ ܪܒܐ ܐܬܢ، ܠܘܙܡ ܙܢ ܗܘܐ ܠܡܟܬܒܐ ܡܫܚܠܦܐ، ܐܘ ܡܟܬܒܐ ܚܕܝ ܥܕܐ ܠܐ ܩܝܦܐ، ܒܣ ܠܫܢܐ ܝܠܝܦܝ. ܐܘܢܘ ܒܣ، ܝܥܢܝ، ܡܝ ܒܕܐܝܐ ܠܝ ܚܪܐ ܕܘ ܩܕܪܢܘ ܕܡܟܡܠܢܘ. ܝܥܢܝ، ܐܝܕܪ ܡܝ ܒܕܐܝܐ ܡܝ ܡܕܪܫܬܐ ܫܪܘܝܬܐ ܗܘ ܠܒܝܬ ܨܘܒܐ، ܘܡܝܕܐ ܕܣܐ صنعة ܘܕܥܒܕܐ ܬܒܐ. ܬܡܐ ܒܝܘܐ ܠܝ ܗܢ ܡܐܠܐ ܬܝܕܝ ܥܡܝ، ܝܥܢܝ، ܐܝܢܐ ܩܕ إنسان ܢܘܫܐ ܬܡܐ ܕܡܣܢܩ ܠܡܕܐ ܘܚܕ ܐܣܝܘܬܐ بسيط، ܒܘ ܢܘܩܨܐ ܗܘܝܐ ܥܡܝ، ܩܘܕܪܢܘ، ܝܥܢܝ، ܕܡܥܘܢܐ ܡܟܠܢܘ ܬܢܣܝܘܢܬܐ، ܡܨܬܢܐ ܠܒܝܐ، ܠܐ، ܥܡ ܕܘܢܢܝ، ܡܦܬܟܪ ܕܙܘܚܐ ܕܐܣܝܘ ܬܡܐ ܘܕܡܝܥܠܘ ܠܒܝ ܠܓܕܘ ܝܩܛܘ ܐܘ ܬܢܣܝܘܢܝܕܢ ܠܐ ܬܝܘ ܛܘ ܘܕܠܐ ܩܘܕܪܐ ܣܝܡܐ ܬܡܕ، ܝܥܢܝ، ܕܝܣ ܐܣܝܘ، ܟܠܘܙܡ ܠܗ ܐܠܝܕܐ، ܕܠܘ ܡܐ ܐܠܝܕܐ زحمة ܝܘ. ܝܥܢܝ ܐܣܝܘ ܗܬ 24 ساعة ܝܢܐ ܩܐ. ܐܣܝܘ 24 ساعة، ܗܝ مجبور، ܝܥܢܝ ܗܝ ܝܥܪܦܢܘ ܠܗ ܦܝܣ ܦܝܣ، ܝܥܢܝ، ܡܝ مجبورية. ܩܘܬܐ ܫܪܘܠܘ ܘܒܥܝܢܘ ܡܕܘܝܢܘ ܘܟܟܐ ܕܚܘܪܐܘ ܚܠܩܢܘ ܠܣܬ، ܝܥܢܝ ܡܘ stress ܡܘܢܘ ܒܣ، ܝܥܢܝ، ܐܝ ܚܘܒܐ ܣܬ ܕܘ ܥܡܐ ܕܘ ܒܝܘܐ ܠܝ، ܘܥܡܝܕܝ، ܗܐ؟ ܬܝܩܢ ܟܒܝ ܕܘܡܢܘ ܡܕܢܐ، ܝܥܢܝ، ܘܥܡܐ ܢܘܟܪܝܐ، ܐܘܢܘ نقطة ܒܝܡܘܢܘ ܝܠܗ، ܝܥܢܝ. ܝܥܢܝ، ܐܘ ܐܝܢܐ ܐܣܝܘ، ܠܘ ܐܝܢܐ ܐܣܝܘ، ܐܘ ܗܘܠܢܕܝ، ܐܘ ܐܠܡܢܝܐ، ܐܘ ܣܘܝܕܝܐ، ܐܘ ܐܢܓܠܝܫܝܐ، ܠܐ ܚܪܘܠܗ. ܐܘ ܚܝ. ܒܣ ܠܓܢ ܠܘ ܥܡܝܕܝ، ܟܬܘܐ ܠܝ ܐܘ ܚܕ ܕܘܟܬܐ، ܡܚܣܘܢ ܟܬܘܐ ܠܝ ܕܘܟܬܐ، ܡܥܓܒܝ ܗܘܐ ܠܗ. ܘܒܢܘܐ ܠܝ ܚܘܒܝܐ ܘܐܝܩܘܪܝܐ ܘܗܘܠ ܕܩܕܪܢܘ ܓܪܒ ܠܝ ܕܡܕܥܪܢܘ. ܝܥܢܝ، ܒܘ شكل ܐܝܕܝ. ܐܣܝܘܡܬܝ، ܐܘ ܡܕܐ ܕܟܡܐ ܬܡܐ ܡܛܐ ܠܗ ܠܒܠܝ ܝܘܥܕܘ، ܐܘ ܡܚܣܝܘ ܕܒܒܘܟ، ܐܘ ܚܠܘ ܥܝܣܐ، ܐܘ ܐܝܩܘܪܐ ܕܡܚܘܢ ܗܘܐ ܠܗ ܬܡܐ ܒܐܣܝܘܬܐ ܕܣܝܡܐ، ܝܥܢܝ، ܗܝ ܣܬܐ ܟܘܣܘܗܕܐ ܥܠ ܐܘ ܡܕܐ ܕܟܡܐ ܬܘܥܕܘ، ܝܥܢܝ، ܐܘ ܥܡܝܕܢ ܚܢܓܝ ܨܗܝܘ ܝܘ ܗܘܟܐ ܠܢܗܝܪ̈ܐ ܘܠܐܘܣܝܐ ܕܝܠܘܢܘܝܐ ܕܡܟܠܨܝܐ، ܗܝ ܡܘܟܐ ܐܬܝܘ ܩܘܡܘܟ ܣܬܐ ܗܝ، ܝܥܢܝ، ܐܘ ܐܝܩܘܪܐ. ܐܙܢܘ ܢܩܠܐ ܡܢ ܚܙܠܟܘ ܒܛܘܪ ܥܒܕܝܢ. ܡܬܠ ܒܘܠܝ ܐܙܢ ܠܝܕܪ ܕܡܪ ܓܒܪܝܐܝܠ، ܚܕ ܡܕܐ ܒܣܝܡܘ، ܝܥܢܝ ܚܕ ܚܙܝܠܗ ܐܝܢܐ ܩܡܝܬܘ، ܐܫܠܘ ܡܕܝ ܠܥܘܡܪܐ ܕܝܕܪܘ ܕܡܪ ܓܒܪܝܐܝܠ، ܡܪܟܠ ܬܡܘ، ܣܝܕ ܢܘܚ ܚܣܝܘ ܟܘܕܥܢܘ، ܟܬܝܢܐ ܠܚܕܘܕܐ ܛܘ، ܘܐܕܝܪܘܝ ܡܠܦܘܢܘ ܥܝܣܐ. ܟܠ ܬܡܝܢܐ ܓܬܘܝܢܐ ܬܡܘ ܠܝ ܓܘܪܝܘ، ܐܣܘܥܪ̈ܐ ܟܠܗ ܟܘܬܢ، ܘܐܝܢܐ ܩܝܘ ܓܠܒܐ ܐܬܝ ܗܘܘ ܐܣܘܥܪ̈ܐ، ܚܬܐ ܡܝ ܣܘܪܝܐ ܐܘܬܐ ܗܘܐ. ܘܗܝܘܢܐ ܒܠܟܐ 50 ܦܪܨܘܦܐ ܬܡܘ، ܟܠܢ ܝܬܝܒ̈ܐ ܘܢܛܪܝܢܐ ܠܘ ܚܣܝܘ ܕܢܘܦܩ. ܐܝܢܐ ܩܕ ܕܐܬܝ، ܣܝܕ ܢܘܚ ܚܣܝܘ ܟܡܫܐܠ ܟܠܝܢܐ، ܐܢܘܫ ܕܟܢܐ ܚܐܨܪ̈ܐ، ܡܝܟܘ ܗܬܘ، ܡܢ ܗܬܘ، ܟܠ ܚܕ ܒܐܣܝܪܐ ܡܚܟܐ ܗܘܐ ܠܪܘܚܗ. ܐܚܢܐ ܡܛܝ ܗܘܐ ܕܘܪܐ ܐܠܝܢܐ، ܐܘܢܘ ܡܝ ܗܘܠܢܕܐ ܐܘܣܝܘ ܐܚܪܢܘ ܩܘܪܐ ܠܐ ܟܘܡܦܝܘܬܪ، ܝܥܢܝ ܚܟܝܡܐ ܠܐ ܟܘܡܦܝܘܬܪ ܡܘܣܘܕ، ܐܚܪܢܘ ܡܠܝܫܘܢܐ ܡܝ ܒܘܣܛܢ، ܘܗܘ ܦܪܘܦܣܘܪ ܬܘܟܐ. ܚܠܗ ܒܝܢܐ ܐܘܡܪ، ܗܬ ܡܝ ܗܘܠܢܕܐ ܘܗܬ ܡܘܣܘܕ ܘܗܬ ܡܝ ܒܘܣܛܢ، ܐܝܟܐ ܗܘܟܐ ܟܘܕܝܬ ܠܚܕܘܕܐ؟ ܬܡܘ، ܫܡܘ، ܡܕܘܝܠܝ ܐܘܢܐ ܓܣܪܐ ܡܠܝ. ܣܝܕܢܐ ܐܚܢܐ ܡܚܘܕܪܐ ܐܬܘܪ̈ܝܐ. ܐܬܝܢܐ، ܐܝܢܐ ܩܡܝܬܘ ܥܠܝܡ̈ܐ ܡܕܚܘܕܪܐ ܐܬܘܪ̈ܝܐ، ܐܬܝܢܐ ܙܝܪܝܢܐ ܐܘܬܪܝܕܢ ܐܩܪܝܘܬܝܕܢ. ܡܝܩܡ ܡܢܢ ܐܬܝ ܗܢܐ، ܒܬܪ ܡܢܢ ܣܝܫ ܟܕܘܬܐ، ܒܣ ܐܚܢܐ ܗܘܟܐ ܓܪܘܦ ܕܚܘܪܘܢܐ ܐܬܝܢܐ ܙܝܪܝܢܐ ܟܘ. ܝܐ ܛܒܝ ܟܬܘ ܓܠܒܐ ܦܪܨܘܦܐ ܬܡܘ ܕܟܬܒ ܪܢܝܐ ܡܫܚܠܦܐ، ܘܣܝܕ ܢܘܚ ܚܣܝܘ ܣܬܐ ܛܒܝ دائماً ܢܘܬܪܠ ܝܘ، ܘܟܬܠܢ ܚܘܒܐ ܠܐ ܓܢܐ ܘܚܕ ܦܘܝܫ دائماً ܢܘܬܪܠ، ܘܟܘܝ ܡܬܠ ܓܠܒܐ ܢܘܫܐ ܘܠܟܘܗܢܐ. ܬܡܘ ܡܠܗ ܐܘܡܪ ܝܐ ܟܬܟܘ ܒܐܘܪܘܦܐ ܐܘܪܘܡܘܝܐ ܐܬܘܪܘܝܐ، ܗܡ ܟܘ ܩܬܠܝܬܘ، ܗܡ ܟܘ ܪܩܕܝܬܘ، ܐܚܢܐ ܟܠܢ ܗܪܟܐ ܒܘ ܐܬܪܘ. ܗܢ ܡܐ ܚܘܪܘܢܝܕܢ ܠܘ ܒܣܡܐ ܓܠܒܐ. ܡܝ ܕܪܒܘ ܒܬܡܐ ܕܗܩܐ ܟܬܒܝܢܐ ܐܓܪܘܬܐ ܠܬܘܪܟܝܐ، ܘܐܝܢܐ ܩܕ ܗܘܝ ܩܛܪܐ ܠܝܕܝܪܘ، ܘܩܫܐ ܝܘܣܦ ܐܩܒܘܠܘܬ ܘܦܠܢ، ܘܐܚܢܐ ܢܐ ܟܢܐ ܩܐ ܚܐܨܪ̈ܐ، ܘܐܝ ܕܪܒܘ ܟܘܢ ܩܣܠܢ ܥܡܝܐ ܘܥܡ ܚܪ̈ܢܐ. ܒܥܝܢܝ ܠܠܝܘ، ܒܓܢܝܙܘܬܘ ܐܬܝ ܗܘܐ ܐܘ ܩܘܢܣܠܘܣ ܐܡܪܝܟܘܝܘ ܠܝܕܝܪܘ ܕܡܪ ܓܒܪܝܐܝܠ. ܐܗܐ ܒܥܕܝܘܬܘ ܥܡ ܣܝܕ ܢܘܚ ܚܣܝܘ ܘܫܘܡܥ ܝܥܢܝ ܝܐ ܟܢܘܝܘܬܘ ܐܟܬܘܐܠ ܡܢܝܘ. ܗܫ ܗܢ ܡܐ ܥܠܝܡܝܕܢ ܟܬܘܢܐ ܩܚܝܪܘܝܐ ܚܘܙܐ ܕܐܬܝ ܘܡܠܦܘܢܘ ܐܘܡܪ ܣܝܕ ܢܘܚ ܚܣܝܘ ܟܘ ܒܗܬܘ ܡܢ ܒܝܢ ܣܘܥܪ̈ܐ ܟܠܗ ܕܘܬܐ، ܕܘܬܝܬܘ ܕܗܘܠܟܘ ܝܬܘܬܘ ܥܡܗ ܘܥܡ ܩܘܢܣܠܘܣ. ܬܡܘ ܡܚܘܝܠܗ ܫܡܘ، ܝܥܢܝ، ܐܗܐ ܦܪܨܘܦܐ ܕܟܬܐ ܝܘܠܦܘܢܘ ܥܠܘܝܘ ܘܕܟܬܐ ܚܘܒܘ ܠܘ ܥܡܬܐ، ܡܩܐ ܐܘ ܥܡܬܐ ܣܢܝܩܘܝܐ ܝܠܗ. ܝܐ، ܗܝܘ ܬܡܘ ܡܐܬܪ ܠܗ ܓܠܒܐ ܥܠܝ ܘܠܟܠܝܢܐ ܒܫܪܘܠܘ. ܘܒܦܨܝܚܘܬܘ ܣܝܐ، ܝܥܢܝ، ܗܘܝ ܘܝܢܐ ܣܢܘܕܘ ܠܣܝܕ ܢܘܚ ܚܣܝܘ ܠܝܕܝܪܘ ܕܡܪ ܓܒܪܝܐܝܠ ܘܠܘ ܥܡܘ ܕܘ ܛܘܪܘ ܓܘܢܘ. ܝܐ. ܝܥܢܝ، ܡܢܟ ܟܠܗ ܐܝܢܐ ܩܕ ܕܘܥܪ ܐܠܟܘ، ܗܬܐ ܣܬܐ ܚܕܡܬ اعتراف، ܝܥܢܝ، ܐܒܟܘ ܚܕ ܥܠܝܡܐ ܕܚܘܕܪܐ ܐܬܘܪ̈ܝܐ ܕܝܬܝܒܝܬܘ ܬܡܘ ܥܡܗ. ܝܐ. Interessant. ܒܬܪ ܐܘܣܝܘ ܡܬܝ، ܒܚܣ ܠܘܟ ܚܘܡܬ ܡܚܘܕܪܐ ܐܬܘܪ̈ܝܐ ܘܦܠܚܘܢܘ ܡܬܘܢܘܝܘ. ܐܢܐ ܩܐ ܗܢܐ ܣܬܐ ܡܢ ܕܡܝܢܐ ܠܗ، ܝܥܢܝ، ܗܢܐ ܣܬܐ ܒܠܟܐ ܟܘܕܥܬ ܟܝܬܘ، ܝܥܢܝ، ܟܝܬܘ ܒܟܬܝܪܝܐ ܛܘܝܢܐ، ܝܥܢܝ، ܒܝܪܘܣܐ ܛܘܝܢܐ، ܟܠܙܡܝ ܠܘ ܓܫܡܘ. ܝܐ ܐܘܢܘ، ܐܝ ܐܘܣܝܘܬܘ ܡܓܒܘ، ܝܥܢܝ، ܐܘܢܘ ܟܬܠܝ ܬܪܝ ܦܠܩ̈ܐ ܕܝܘ ܡܕܠܝܐ ܕܝ ܚܓܪܝ ܟܡܝ. ܦܠܩܘ ܐܝ ܐܘܣܝܘܬܘ ܝܘ ܘܦܠܩܘ ܐܝ ܡܬܘܢܘܝܘܬܘ. ܘܐܦܠܚܘܢܐ ܕܝ ܡܪܕܘܬܘ. ܢܩܘܬܐ ܐܝܕܘ ܒܐܝܕܘ ܡܠܟܝ ܗܘܐ، ܘܠܐ ܒܢܩܣ ܐܢܘ ܟܬܝܒܐ ܚܕܘܕܐ. ܝܥܢܝ، ܐܘ Frustration ܕܗܘܐ ܗܘܐ. ܠܕܢܘ ܐܘܢܘ ܒܣ، ܐܘܢܘ ܟܡܢܘ ܟܠ ܚܕ ܦܠܚ ܠܗ ܒܚܩܠܘ ܕܝܘ ܡܬܘ، ܐܫܡܢܬܘ ܗܘܠ ܓܠܒܐ ܙܒܢܘ ܝܪܝܟܘ، ܟܘܕ ܬܐ ܡܢܟܘ ܩܨܕܝܢܐ. ܝܥܢܝ ܗܘܝܠܢ ܓܠܒܐ ܟܐ ܘܕܪܝܫܐ ܘܐܡܢ ܡܓܓܘܠܝ ܘܝܢܐ ܣܝ ܢܩܘܬܐ ܡܘ ܝܠܢ ܘܝܐ ܬܪܝ ܟܠܟ ܒܘ مسلك ܐܝܕܘܟ ܘܬܪܝ ܡܘܫܘܠܢ̈ܐ ܕܝ سياسة ܘܕܝ ܐܘܡܬܘ، ܒܣ ܐܘ ܚܕ ܡܚ شكل مسؤولية ܟܘܡܢܘ ܠܝܒܐ ܛܘܪܐ ܘܥܡܝܕܐ ܒحال ܗܘܟܐ، ܟܠܘܙܡ، ܝܥܢܝ مجبور ܡܕܟܠ ܐܫܡܘ ܘمجبور ܐܘܒܐ، ܝܐ، ܠܟܘܒܥܢܐ ܕܘܡܢܘ عقل، ܩܝ ܟܠܢ ܟܬܠܢ عقل. ܗܝܘ ܡܝܕܐ، ܝܥܢܝ ܠܟܠܘܙܡ ܩܘܪܣܬܐ ܟܬܠܘܟ عقل، ܒܣ ܟܠ ܚܕ ܟܠܘܙܡ ܕܘܒܐ ܐܘ سهم ܐܝܕܐ. ܝܐ، ܐܚܢܐ ܡܢ ܢܥܡܘܬܝ، ܝܥܢܝ ܒܘ ܚܘܕܪܘ ܐܬܘܪܝܘ ܕܐܢܫܚܕܐ ܒܗܘܠܢܕܐ ܬܡܘ، ܐܫܡܘ ܝܪܘܢܘ. ܒܩܪܝܬܘ، ܒܡܕܝܢܬܘ ܕܗܘܝܢܐ ܒܗܘܠܢܕܐ ܠܐ ܬܘܐ ܥܕܬܘ، ܟܬܘܐ ܡܕܪܫܬܘ، ܬܡܘ ܝܠܦܢܘ ܠܫܢܘ ܒܟܬܒܬܘ ܘܒܩܪܝܬܘ ܗܘܠ ܕܪܓܘ ܛܘܒܘ. ܒܣ ܒܘ ܚܘܕܪܘ ܐܬܘܪܝܘ ܬܡܘ ܝܠܦܢܘ ܩܝ ܟܠܘܙܡ ܝܘܠܦܢܘ ܠܫܢܢܘ. ܩܝ ܟܠܘܙܡ ܐܘܢܘ ܒܬܪ ܡܓܓܠܢܐ ܡܢܐ ܥܝܡܝܕܝ ܒܘ ܠܫܢܢܘ. ܘܩܝ ܟܠܘܙܡ ܢܩܠܐ ܕܘܥܢܘ، ܒܘ ܢܘܩܙܘ ܢܩܠܐ ܕܘܥܢܘ ܠܘ ܐܬܪܝܕܝ ܘܝܘܡܘ ܕܗܘܐ ܠܝ ܡܟܘܢܘ ܙܬܪ ܡܚܕܢܘ سهمܘ ܒܘ ܐܬܪܘ. ܒܘ ܙܒܢܘ ܕܝ ܕܘ ܩܪܝܘܢܝܕܝ، ܟܝ ܒܝ ܡܚܟܢܠܘܟ، ܣܡܠܢ ܡܝܕܐ ܪܒܘ ܡܚܘܪܘܢܐ ܡܫܚܠܦܐ، ܡܫܬܣܘܠܢ ܒܝܬ نهرين TV ܒܐܡܣܬܪܕܡ، ܩܪܝܘܢܝܕܝ ܬܡܘ، ܟܬܘܠܢ ܚܘܪܘܢܐ ܚܕ، ܐܬܢܢ ܒܟܠܡܐ، ܝܘܗܢܣ، ܐܨܠܢ، ܝܘܠܝܐ، ܟܬܘܐ ܬܘܡܣ، ܟܬܘܐ ܗܘܪܝܬ، ܟܬܘܐ ܫܡܝܪܡ، ܘܦܗܡܝ ܒܡܩܣܝ ܐܠܝܣ، ܣܘܡܪ، ܟܠܢ ܡܚܕܘܕܐ، ܘܓܘܙܦ، ܐܝܬܡܪܐ. ܗܘܝܠܢ ܟܘܢܘ ܣܝܡܘܝܢܐ ܝܘܡܐ ܕܬܠܘܬܘ ܣܥܝܐ ܟܡܠܬܘ ܒܘ ܠܫܢܘ ܣܘܪܝܘܝܘ ܬܚܪܙܬܘ. ܘܒܣ ܐܡܣܬܪܕܡ ܘܚܝܕܘܪܐ 30 ܟܝܠܘܡܬܪ ܕܚܝܕܘܪܐ ܡܚܙܘܝܘܐ. ܡܝܕܐ ܪܒܘܐ ܒܫܪܘܠܘ، ܡܩܐ ܬܥܒܘܐ، ܐܢܐ ܩܐ ܡܘܚܐ ܐܝܢܐ ܩܕ ܟܚܘܙܝܢܘ ܟܣܝܡܝܬܘ ܫܘܓܠܢܘ، ܟܘܕܢܘ ܡܩܐ ܬܥܒܘ ܟܬܟܘ. ܝܥܢܝ، ܟܬܘܐ ܒܣ ܚܕܘ ܫܘܚܬܘ ܒܫܒܬܘ، ܒܫܪܘܠܘ ܬܥܒܝܘܐ ܐܝܢܐ ܗܘܠ ܕܡܐ ܕܒܣܝܒܐ. ܝܥܢܝ، ܗܘܠ ܕܡܩܦܝܘܐ ܐܝܢܐ ܢܘܫܐ ܕܘܒܢܘܐ سهمܘ، ܬܘܝܐ ܡܝܕܘܢܐ actuel، ܡܓܓܘܠܝܘܐ ܐܝܢܐ غلبة علي، ܡܦܗܡܝܘܐ ܐܝܢܐ ܘܥܡܝܕܢ، ܝܥܢܝ، ܐܓܘ ܒܘܝܐ ܕܐܡܪܝܟܐ، ܒܝܠ ܟܠܝܢܬܘܢ ܘܗܘܟܐ ܡܪܟܘ ܬܡܘ. ܬܘܝܐ ܦܪܨܘܦܐ ܡܫܡܗܐ، ܕܚܘܟܡܝܐ ܒܬ ܟܘܬܘܢܢ ܓܡܘ ܥܡܝܕܢ، ܗܘܠ ܕܩܘܕܪܝܢܐ، ܝܥܢܝ، ܣܦܪܣܝܘܐ ܐܝܢܐ ܡܩܒܠܘܢܘܬܐ ܥܡܝܐ، ܡܠܦܘܢܘ ܢܘܪܝ ܐܣܟܢܕܪ ܘܠܚܒܝܒ ܡܘܣܐ ܘܦܝܫܝ، ܝܥܢܝ، ܕܘܟܪܘܢܘ ܛܘ. ܘܗܘܝܐ ܠܢ ܐܢܩܐ ܐܝܩܠܐ ܪܒܬܘ. ܝܥܢܝ، ܡܝܕܐ بسيط، ܘܓܪܒܝܘܐ ܐܝܢܐ ܣܝܡܝܢܐ ܡܝܕܐ neutral، ܘܟܠ ܚܕ ܡܢܢ ܣܝܡܝ ܚܣܪܐ، فكر سياسي ܡܫܚܠܦܐ ܗܘܬܐ، ܝܥܢܝ، ناجحين، ܕܡܘܛܝܢܐ فكرات ܡܫܚܠܦܐ، ܕܥܒܕܝܢܐ ܡܚܕܘܕܐ ܗܘ ܡܝܕܐ unique ܘܐ ܒܥܝܢܝ. ܒܣ ܕܝܙܝܐ غلبة، ܚܕܘ ܥܕܬܘ ܟܡܥܘܢܘܠܢ ܘܐܚܪ ܥܕܬܘ ܟܡܚܪܒܘܠܢ. ܗܘ ܐܘ ܟܦܪܘܝܘ ܟܡܚܪܒܠܢ، ܘܐܘ ܡܕܝܘܝܘ ܟܡܥܘܢܠܢ. ܐܘ ܥܒܪܢܘܝܘ ܡܩܒܠ ܕܝܕܢܝܘ غلبة progressive ܗܬܘ، ܘܠܘ ܗܘܠ ܚܣܝܘ ܟܝܟ ܠܘ ܕܘܒܐ ܐܘ stamp، ܐܘ مهر ܝܪܘܩܘ ܠܐ ܟܡܥܘܢܝܢܐ ܟܘ. ܗܘܝܠܢ غلبة ܬܥܒܘܟܐ. 5 ܫܢ̈ܐ ܕܘܡܠܢ ܘܗܘܠ، ܝܥܢܝ، ܕܟܡܠܘ. ܐܢܐ ܩܐ ܗܬ ܐܘܥܕܘ ܐܘܣܝܘ ܗܡ ܕܝ ܐܘܣܝܘܬܘ ܗܬ، ܗܡ ܐܘܣܝܘ ܕܟܘܦܗܡܬ ܐܘ ܕܪܕܝܕܢ ܐܘܥܕܘ ܐܘܣܝܘ ܡܬܐ، ܝܥܢܝ. ܚܝܠܝ ܐܘ ܕܪܕܘ. ܝܥܢܝ، ܗܬ ܡܚܟܝ ܐܢܐ ܩܐ ܐܝ ܬܚܪܙܬܘ ܕܣܥܝܐ ܡܩܝܣ ܟܠܘܙܡܠܐ research، ܟܪܘܟܘ، ܝܥܢܝ، ܚܝܢܐ ܩܕ ܢܘܦܩ ܡܫܓܠ ܥܠ ܒܪܝܬܘ ܟܠܗ ܟܠܘܙܡ ܚܕܘܕܗ ܡܩܕܘܡܪ، ܕܠܐ ܢܘܦܩ ܐܘ ܡܝܕܢܘ ܕܘܓܠܐ. ܒܣ ܐܘܣܝܘ ܡܬܐ، ܩܝ ܐܘ تلفزيون، ܩܝ ܐܝ ميديا ܠܥܒܝܪܝܬܘ ܐܝܒܐ، ܩܝ ܝܘܠܐ ܓܢܘ ܚܘܟܐ ܐܘܠܨܝܬܘ ܒܐ؟ ܚܙܐ ܠܝ ܐܙܒܢܐ ܕܡܝܩܡܝܢܢ، ܟܬܒܐ ܫܟܠܬ ܚܪ̈ܢܐ ܕܝ ܓܠܝܘܢܪܘܬܐ، ܝܥܢܝ ܐܡܓܠܐ، ܡܕ ܫܡܫܐ ܝܘ، ܡܕ ܚܘܝܘܕܐ ܝܘ، ܘܡܓܒ̈ܐ ܚܪ̈ܢܐ، ܒܗܪܐ ܣܘܪܝܝܐ ܝܘ ܚܪ̈ܢܐ. ܚܘܙܝ ܗܘܐ ܐܝܢܐ ܐܡܓܠܢܝ ܦܝܫܝ ܗܘܐ ܒܣ ܓܘ ܕܘ group. ܐܩܪܘܝܐ ܝܦܐ ܣܬܝ ܘ group، ܚܕ group ܝܥܢܝ. ܘܥܡܝܕܢ ܠܝܬ ܗܘܐ ܩܪܘܝܐ ܣܬܝ، ܘܥܡܝܕܢ ܟܘ ܒܚܘܙܐ. ܐܝܢܐ ܩܐ ܕܐܬܝ ܡܟܘܢܘܐ، ܠܐ ܒܣ ܐܝܠܢ ܐܬܝܐ، ܟܘܕ ܟܝܬܘ ܒܠܟܐ 30 ܫܟܠܬ ܥܡܐ ܒܐܡܣܬܪܕܡ، ܒܠܟܐ ܬܡܢܝܐ ܫܟܠܬ ܛܝܐ ܟܝܬܘ ܒܐܡܣܬܪܕܡ. ܘܟܠܗ ܟܬܒܐ ܠܗ ܚܩܘܐ ܕܦܪܣܝ ܬܚܪܙܬܐ ܕܫܘܚܬܐ ܒܘ ܠܫܢܬܐ ܠܝ ܡܪܕܘܬܬܐ. ܠܐ ܒܣ ܥܡܐ، ܐܝ ܝܗܘܐ ܟܘܬܒܐ ܠܗ، ܝܥܢܝ، ܗܘܠܢܕܐ ܗܩܐ ܚܕܘܣܘܐ ܕܓܠܒܐ دولة ليبرال ܝܘ. ܟܘܒܐ ܡܕܝ ܕܘܡܪܐ ܚܩܐ ܕܠܢܫܢܐ، ܠܩܠܝܠܘܬܐ، ܠܡܪܕܘܬܐ. ܘܒܘ ܫܟܠܐ ܚܙܐ ܠܢ ܐܢܝ ܣܢܝܩܘܬܬܐ ܕܘ ܥܡܝܕܢ، ܝܥܢܝ ولو ܕܠܐ ܝܢܐ ܐܥܡܐ، ܘܕܠܐ ܐܥܡܐ ܝܢܐ ܒܩܠܝܬܐ ܘܒܘ صالون، ܕܝܣ ܟܬܘ ܝܢܐ ܐܕܝܦܬܐ ܒܒܘܬܬܐ، ܘܕܝܪܟܬ ܝܘܡܐ ܕܠܘܬܐ ܣܡܝ ܗܘܐ ܐܢܝ ܬܚܪܙܬܐ، ܝܘܡܐ ܕܚܘܫܒܐ ܙܢ ܗܘܐ ܠܐ ܬܪܬܝ ܥܕܬܘܬܐ، ܘܡܘܛܐ ܐܘܬܝ ܗܘܐ ܠܢ ܪܐܟܣܝܘܢܐ. ܪܐܟܣܝܘܢܐ ܓܠܒܐ ܒܣܝܡܐ، ܒܣ ܪܐܟܣܝܘܢܐ ܣܬܝ ܢܩܘܬܐ ܐܘܬܝ ܗܘܐ ܠܢ ܣܬܘܪܝܐ، critic ܓܠܒܐ. ܐܝ ܣܬܝ normal ܝܐ. طبعا ܐܘ ܫܘܓܠܢܐ ܟܬܠܗ ܐܬܪܬܐ ܚܕ ܣܒܪ ܕܡܝܢܐ ܗܕ ܟܡܬ ܣܝܡܝ ܝܢܐ ܐܝ ܬܚܪܙܬܐ ܝܘܡܐ ܕܠܘܬܐ ܘܝܘܡܐ ܕܚܘܫܒܐ ܙܘܐ ܝܢܐ ܠܝ ܥܕܬܐ، ܡܝܕܝ ܝܢܐ ܐܘ ܪܐܟܣܝܘܢ ܕܘ ܥܡܐ. ܒܣ ܕܡܝܢܐ ܐܚܢܐ ܐܘ ܥܕܘ ܣܝܡܝܢܐ ܗܘܟܐ، ܡܕܪܒܐ ܕܟܘܠܝܢܐ ܬܠܘܬܐ ܝܘܡܐ ܐܘ ܣܝܘܡܬܐ، ܐܘ ܥܕܘ ܡܚܘܝܢܐ ܕܡܝܢܐ ܟܢܐ ܠܓܠܘܙ ܡܢܛܪܬ ܓܠܒܐ ܗܘܟܐ. ܟܠܐ ܥܕܢܢ ܟܠܡܐ ܟܘܟܘܬܘ ܟܘܡܪܠܛܘ ܥܬ ܪܘܒܪܬ ܐܩܒܫ ܪܗܘܝ. Absolut، ܪܘܒܪܬ. ܐܝ. ܠܓܡܛܐ، ܓܠܒܐ ܡܣܥܕܘܢܐ ܪܘܒܪܬ، ܝܐ. ܝܐ. ܒܠܟܐ ܟܝܬܘ ܚܒܪܘܢܐ، ܝܥܢܝ، طبعا ܟܠܗ ܠܓܕܘܬܐ ܠܒܘܠܘܟ، ܝܥܢܝ، ܠܘܗܢܐ ܥܠܝ ܡܛܘܪܢܘܬܐ ܕܘ technique ܡܢ ܟܡܬ ܐܘ ܥܕܘ، ܐܝܢܐ ܩܝܘ ܟܘܠܝܬ ܗܘܐ ܬܪܝ ܬܠܘܬܐ ܝܘܡܐ، ܒܣ ܐܘ ܥܕܘ ܟܘ ܚܘܙܬ ܒܝ ܨܢܝܐ ܕܐ ܡܝܕܝܢܐ. ܝܥܢܝ، ܡܨܠܐ ܗܘܐ ܝܢܐ، ܝܥܢܝ، ܒܦܪܨܘܦܐ ܕܟܦܡܝ ܡܘ technique ܟܬܒܐ ܠܢ ܐܘ ܡܝܩܪܐ ܦܗܡܝ ܒܡܚܣܝ ܐܠܝܣ، ܝܥܢܝ، ܓܠܒܐ ܬܥܒ ܗܘܐ ܥܡܝܢܐ ܒܘ ܩܝܘܨܐ، ܒܘ montage، ܒܐܡܝܕܘܢܢܝ، ܒܘ ܬܪܘܕܢܢܣܐ، ܝܠܦ ܗܘܐ ܟܫܝܪܘܬܬܐ ܟܬܒܐ ܠܗ ܗܝ ܣܬܐ ܐܠܐ ܕܝ montage. ܗܡ ܝܠܦܝ ܗܘܐ ܝܢܐ، ܒܣ ܡܚܣܪܐ ܚܘܙܝ ܗܘܐ ܝܢܐ ܓܠܒܐ ܟܬܒܐ ܬܥܒ ܗܘܐ، ܝܥܢܝ documentaire ܢܥܝܡ ܟܘܬܒ ܒܘܠܝ ܘܓܘܙܦ ܣܡܐ documentaire ܥܠ ܡܘܪ ܐܦܪܝܡ. ܝܥܢܝ، ܩܪܝ ܗܘܐ ܠܗ ܚܡܫܐ ܟܬܘܒ̈ܐ ܡܘܕܝ ܡܘܛܝܐ ܢܒܥܐ ܘܡܝܕܘܢܐ، ܘܚܘܠܛ ܗܘܐ ܠܗ ܒܚܕܘ ܬܚܪܙܬܐ ܘܡܩܬ ܗܘܝܐ ܬܥܒ ܗܘܐ ܝܥܢܝ. ܫܪܪܐ ܚܕ ܡܝܩܪ ܗܘܐ ܚܕܘܕܐ ܓܠܒܐ. ܘܚܘܙܝ ܗܘܐ ܣܬܐ ܘܥܡܐ ܡܩܐ ܠܐ ܚܘܙܝ ܗܘܐ، ܝܥܢܝ، ܘܬܥܒ ܗܘܐ ܕܚܕ ܣܡܐ ܠܗ ܓܢܝܗ. ܝܐ ܠܝܬ ܗܘܐ ܝܢܐ مجبور ܣܡܝ ܗܘܐ ܝܢܐ، ܠܐ ܐܬܐ ܗܘܐ ܠܢ ܙܘܙ̈ܐ ܣܬܐ ܠܘ ܡܝܕܢܐ. ܒܣ ܚܘܙܝ ܗܘܐ ܝܢܐ ܐܢܘܫܐ ܕܪܚܡܝ ܗܘܐ ܡܝܕܢܐ، ܓܠܒܐ ܗܘܐ ܝܢܐ، ܘܟܬܒܐ ܠܗ ܣܢܝܩܘܬܐ ܠܘ ܡܝܕܢܐ. ܡܘܩܡ ܕܘܡܝ ܗܘܐ ܝܢܐ. ܝܥܢܝ، ܒܘܗܢܐ، ܙܘܟ ܗܘܐ ܠܐ ܥܕܬܘܬܐ ܕܡܝܕܝܬܘ ܐܘ ܪܐܟܣܝܘܢ، ܐܝ ܡܬܦܥܠܘܢܘܬܐ ܕܘ ܥܡܐ. ܝܥܢܝ، أغلب ܡܢ ܪܐܟܣܝܘܢ ܐܘܬܐ ܗܘܐ ܠܟܘ، ܝܐ ܟܬܒܐ ܡܝܕܘܢܐ ܕܝܠܘܢܝܐ ܕܝܠܘܢܝܐ، ܐܝܢܐ ܩܕ ܣܝܡܝܬܘ ܐܢܐ ܐܘܬܐ ܗܘܐ ܠܟܘ ܪܐܟܣܝܘܢ ܫܟܠ، ܝܐ ܡܝܕܐ غير ܐܘܬܐ ܗܘܐ ܠܟܘ ܪܐܟܣܝܘܢ ܫܟܠ ܚܪܢܐ، ܝܐ ܡܝ ܓܪܘܦܬ ܒܫܚܠܦܐ ܐܘܬܐ ܗܘܐ؟ ܚܕ ܥܡܐ ܟܠܗ، ܟܠܘܙ ܡܩܒܠܝܢܐ، ܟܝܬܘ ܡܢܝܘܢܐ ܡܢ ܕܘ ܥܡܐ ܓܠܒܐ progressive ܝܘ، ܘܟܝܬܘ ܡܢܝܘܢܐ ܡܢ ܕܘ ܥܡܐ ܓܠܒܐ conservative ܝܘ، ܝܥܢܝ ܟܝܬܘ ܡܢܝܘܢܐ ܕܘ ܥܡܐ ܟܘܒܥ ܡܫܚܠܦ، ܟܘܒܥ ܡܬܛܘܪ، ܟܘܒܥ ܥܝܢܘܬܐ ܕܡܦܬܘܚܝ ܠܒܪܝܬܐ، ܘܟܝܬܘ group ܣܬܐ ܓܠܒܐ ܬܢܝܚܘܝܐ ܝܘ ܒܥܕܐ ܕܡܩܡ ܐܘ ܒܟܠܝܬܐ ܕܡܩܡ. ܐܬܪܝ ܪܢܝܢܝ، ܐܢܝ ܗܝܟ ܠܝܬ علاقة ܒܫܡܘܢܐ، ܠܝܬ علاقة ܒܡܝܕܘܢܐ ܐܘܟܐ، ܒܣ ܟܠܝܬܐ ܕܚܝܐ ܝܘ، ܐܢܝ ܓܠܒܐ ܢܘܟܬܝ ܗܘܐ ܚܕܘܕܐ. ܐܚܢܐ، ܐܢܐ ܩܠܘ، ܡܚܣܪܐ ܡܝܕܝ ܗܘܐ ܝܢܐ ܟܠܝܬܐ conservative، ܐܠ ܒܝ ܗܘܐ ܝܢܐ ܙܒܛ ܗܘܐ ܝܢܐ ܥܕܝܕܢ. ܝܥܢܝ ܒܝ ܗܘܐ ܝܢܐ ܓܠܒܐ ܩܝܡܐ ܒܘ ܦܪܣ ܚܙܝ ܗܘܐ ܒܘ تلفزيون. ܒܣ ܡܚܣܪܐ ܣܬܐ، ܒܝ ܗܘܐ ܝܢܐ ܘܥܡܢܐ، ܕܥܪܝܢܐ ܩܝ ܓܠܝܘܢܪܘܬܐ، ܒܥܝܢܐ ܡܚܝܣܝܢܐ ܐܘ ܥܡܢܘ، ܝܥܢܝ، ܟܝܬܘ ܓܠܒ ܡܟܘܢܐ ܐܘ ܥܡܝܕܢ ܟܕ ܥܡܘ ܕܡܩܕܡ ܘܕܝܘܠܦ ܘܐܝ ܓܘܠܘܬܐ ܟܬܠܗ ܓܠܒܐ ܫܢܣܐ، ܦܪܣܐ ܛܘܝܣܬܐ ܕܩܘܕܪܝܢܐ ܡܣܬܥܡܠܝܢܐ ܘܕܗܘܐ ܠܢ ܕܘܟܬܘ ܒܝܢ ܕܐ ܥܡܢܝ. ܗܢܝ ܓܠܒܐ ܗܘܝܐ ܠܢ ܩܛܪܘ، ܝܥܢܝ، ܡܚܣܪܐ ܟܠܘܙܡ ܡܩܢܥܬ ܐܘ ܚܕ ܟܬܝܘ conservative، ܘܡܚܣܪܐ ܟܠܘܙܡ ܡܩܢܥܬ ܐܘ ܡܠܟܬ ܐܝܕܘ ܒܐܝܕܘ ܥܡ ܐܘ progressive. ܗܘ ܚܘܙܝ ܗܘܝܢܐ. ܐܝ ܕܪܒܘ، ܝܥܢܝ، ܡܬܠܘ، ܐܘܥܕܘ ܟܘܕܥܢܘ ܟܠ ܢܘܫܘ ܟܘܕܥ ܕܟܬܠܢ ܬܪܝ ܠܥܙ̈ܐ ܒܘ ܠܫܢܝܕܢ. ܟܬܠܢ ܐܘ ܡܕܢܚܘܝܐ ܘܡܥܪܒܘܝܐ. ܝܥܢܝ، ܠܐ ܡܬܝܩܢܘ ܕܟܝܬ ܢܘܫܘ ܒܝܢ ܕܘ ܥܡܝܕܢ ܐܘܥܕܘ ܕܗܫ ܟܘܡܪ ܐܠܘ ܡܕܢܚܘܝܐ ܠܐ ܬܝܡܘ ܥܡܝܕܢ. ܝܥܢܝ، ܐܘ ܐܫܘܪܝܐ، ܐܘ ܡܕܢܚܘܝܐ، ܐܘ ܐܝ ܕܪܒܘ ܕܟܒܥܝ ܩܘܪܢ ܠܘ ܠܥܙܘ. ܒܘ ܙܒܢܘ، ܟܬܘܐ ܠܢ ܩܫܘ ܥܠܝܡܘ، ܡܘܦܬܟܪܢ ܩܫܘ ܥܠܝܡܘ ܕܩܪܐ ܠܗ ܒܣܘܪܝܐ ܘܒܘ ܥܪܒܘܝܐ ܘܒܣܘܪܝܐ، ܝܥܢܝ، ܐܚܢܐ ܒܘ ܛܘܪܘ ܠܐ ܠܘܩܝ ܗܘܝܢܐ ܒܡܕܢܚܘܝܐ، ܝܥܢܝ، ܗܝ ܡܕܢܚܘܝܐ ܠܐ ܦܐܫ ܗܘܐ. ܒܣ ܒܣܘܪܝܐ ܟܘܕܥܢ ܗܘܢܐ. ܝܥܢܝ، ܟܘܡܪ ܠܢ، ܟܘܡܪ ܠܟܘ ܕܢܘܦܩܢܘ ܒܘ ܬܠܒܙܝܘܢܢܘ، ܩܝܘ ܓܘܠܝܢܐ ܓܢܕܘ ܟܘܙܡܪܘ ܒܘ ܬܠܒܙܝܘܢܢܘ. ܐܘܡܢܘ ܐܝ ܩܝܡ ܟܝܬܘ. ܐܘܡܪܘ، ܐܘܢܘ ܟܘܕܥܢܘ ܠܗ ܐܝܫ ܡܝ ܣܘܪܝܐ، ܕܡܠܦܘ ܐܫܘܪܝ ܠܢܐ ܥܡܝܕܢ. ܝܥܢܝ، ܬܘܟ ܡܓܘܒ، ܪܢܝܐ ܗܘܟܐ، ܝܥܢܝ، ܓܠܒܐ ܙܚܡܐ. ܐܚܢܐ ܗܝܟܘ ܡܢ ܩܛܪܐ ܗܫ ܟܬܠܢ ܫܘܪܝܢܐ، ܘܡܢ ܦܘܢܘܝܐ ܐܘܒܝܢܐ ܠܗܝܢܐ ܫܘܠܐ، ܐܢܘ ܟܘܒܥܠܗ ܓܠܒܐ ܨܒܪܘ ܘtolerance، ܘܕܝܙܘ ܒܬܝ ܩܘܪܘ، ܝܥܢܝ، ܕܝܙ ܐܘ ܪܢܝܬܐ، ܒܣ ولو، ܝܥܢܝ، ܟܝܒܘܟ ܕܘܒܬ ܓܠܒܐ، ܝܥܢܝ، ܦܘܢܘܝܐ ܓܠܒܐ ܩܫܝܣܬܐ ܡܩܒܠ. ܝܐ، ܐܘ ܫܝܘܠܢܘ، ܐܘ ܩܛܪܘ ܕܘܫܡܘ ܗܫ ܟܘ ܥܘܝܫ ܒܝܢ ܕܘ ܥܡܝܕܢ. ܒܣ ܕܘܡܢܘ ܕܘܫܪܘܠܘ ܟܘܦܝܫܘܣܬܐ ܐܥܠܝܢܐ، ܐܝܕܐ ܕܣܝܡܝܢܐ ܠܗ ܗܢܘ ܟܢܐ ܩܐ ܩܛܪܘ ܘܬܪܦܠܘܢܐ. ܐܘܢܘ ܠܐ ܟܘ ܥܘܝܫ ܢܘ ܦܪܘܒܠܡܢܘ ܗܘܟܐ ܚܕ، غير ܟܘ ܥܘܝܫ ܠܗ ܒܠܟܝ، ܟܘ ܚܘܙܬ ܐܘ ܥܡܝܕܢ ܗܘܟܐ ܡܚܠܩ ܠܗ ܕܘܣܐ، ܡܩܕܡ ܠܗ ܫܡܘ ܒܘ ܡܝܕܢܘ. ܐܝ، ܓܠܒܐ ܣܬܐ. ܐܘܢܘ ܟܘ ܚܘܙܝܢܘ ܓܠܒܐ، ܠܘ ܒܣ ܡܝ ܥܠܝܡܘܬܘ، ܐܘܢܘ ܓܠܒܐ ܡܪܒܐ، ܕܘ ܥܘܡܪܘ ܪܒܘ، ܐܣܘܐ، ܓܠܒܐ ܡܩܕܡܝ. ܝܥܢܝ ܒܘ ܫܘܠܢܘ، ܝܥܢܝ ܠܐ ܟܘ ܦܐܫ، ܠܐ ܟܘ ܡܝܕܝ ܥܢܬܐ ܡܢ ܫܡܘܢܢܝ ܟܕ ܡܝܩܡ. ܐܢܘ ܡܝܕܝ ܓܠܒܐ ܫܦܝܪܘ. ܐܘܢܘ ܦܪܨܘܦܐܝܬ، ܝܥܢܝ ܡܝ ܝܘܡܐ ܕܝܘܡܐ، ولو ܟܝܬܘ ܢܘܫܐ ܕܟܡܝܠܘ ܗܕ ܡܝ ܚܓܐ ܫܟܠ ܓܒܘܝܬ، ܒܣ ܐܘܢܘ ܟܕ ܐܘܣܝܘ، ܐܝܢܐ ܩܕ ܠܐ ܟܘ ܕܣܡܢܘ ܦܪܫܘܢܘ ܒܝ ܐܬܘ ܓܒܪܘ ܐܘ ܕܝܢܘ، ܒܚܝܠܘ ܣܡܠܝ ܦܪܫܘܢܘ ܒܝܢ ܕܐܢ ܫܡܘܢܐ ܕܘ ܥܡܝܕܢ. ܘܐܢ ܢܘܫܐ ܕܘܬܢ ܗܘܐ ܠܓܒܝ ܕܡܫܠܝ ܗܘܐ ܠܝ ܫܘܠܐ ܐܠ ܟܝܒܐ ܡܝܕܘܢܐ، ܟܦܐ ܣܘܗܕܝ ܘܡܝܕܢܘ ܣܬܐ، ܝܥܢܝ، ܢܩܐ ܠܐ ܛܠܒ ܠܝ ܡܢܝܗܝ ܕܡܝܠܘ، ܠܐ ܛܠܒ ܠܝ ܡܢܝܗܝ ܕܡܝ ܪܘܚܝ ܦܠܢ ܫܡܘܢܐ ܘܡܝܕܢܘ، ܡܝܕܝ ܓܠܒܐ primitive ܝܘ، ܘܟܠܘܙܡ ܓܠܒܐ بعجلة ܫܦܥܝܢܐ ܠܘ ܫܘܠܢܘ. ܝܥܢܝ ܡܝܕܝ ܓܠܒܐ ܡܟܝܘܢܘ ܝܘ primitive، ܟܠܘܙܡ ܗܝܟ ܠܐ ܕܪܫܢܘ، ܠܐ ܕܘܪܫܢܘ ܠܣܬܐ ܢܘܫܐ ܒܘ ܫܘܠܐ ܕܘ ܫܡܘ. ܗܢܘ ܕܘܫܪܘܠܘ ܡܕܠܗ energy ܓܠܒܐ ܡܘ ܥܡܝܕܢ ܕܠܐ ܟܠܘܙܡ ܡܚܬܘܐ ܝܠܗ ܐܥܠܗ، ܒܣ ܥܡ ܚܒܘܠ ܡܕܠܗ. ܐܘܢܘ ܣܬܐ ܠܐ ܟܘ ܚܘܙܢܐ ܟܬܘܬܘܟ ܟܘ ܡܬܝܩܢܘ ܚܟܘ ܣܘܝܡ ܠܗ ܐܘ problem. ܒܣ ܒܝ ܚܩܠܘ ܡܬܘܢܝܬܘ ܣܝܘܡܬܝ، ܗܫ ܡܢ ܚܦܝܛܘܬܐ ܣܡܠܘܟ ܕܡܢ ܐܘܥܕܘ ܪܚܘܩܘ ܗܬ ܟܕ ܐܘܣܝܘ ܟܘ ܫܘܓܠܬ ܟܘ ܡܓܒܘܪܬ ܡܚܬܬ ܐܘ focus ܥܠ ܟܝܒܐ. ܒܣ ܐܘ ܟܝܒܐ ܕܟܬܘܐ ܒܓܘܝ ܕܘ ܥܡܝܕܢ ܐܘ ܦܠܚܘܢܘ ܡܬܘܢܝܐ ܡܣܐܝܠܢܝ ܒܝ ܚܩܠܬܐ ܗܫ ܡܢ ܟܬܘܐ ܠܟܘ ܕܣܡܟܘ غير ܡܘ تلفزيون؟ ܝܐ. ܐܝܢܐ ܩܕ ܕܡܟܡܘܐ ܠܝ ܐܘܣܝܘܬܝܕܝ، ܕܥܪܘܝܢܘ ܡܝ ܐܡܣܬܪܕܡ، ܐܙܝܢܘ ܠܝ ܚܣܪܐ ܕܐܢܫ ܚܕܐ ܘܐܬܟܘܬܘܢܢܟ. ܬܡܐ ܒܥܘܝܢܐ ܦܠܚܝܘܝܢܐ ܐܢܐ ܩܡ ܡܚܘܕܪܐ ܕܟܬܘܐ ܫܟܝܚܐ ܕܟܬܘܐ ܝܢܐ ܚܐܨܪܐ، ܚܙܐ ܠܢ ܐܢܐ ܩܠܐ ܐܩܠܬ ܒܝܢ ܕܐ ܚܘܕܪܐ، ܒܝܢ ܕܘ group ܐܝܕܢ ܕܐܢܘ ܐܬܘܪ̈ܝܐ ܡܩܐ ܙܘܝܕܐ ܘܝܢܐ، ܒܓܘ ܕܝ ܡܬܟܣܬܐ ܘܠܘ ܕܝ ܡܬܟܣܬܐ ܘܐܢܐ ܐܢܫ̈ܐ ܕܢܦܝܩܝ. ܟܒܝܪܝܢܐ ܒܫܪܘܠܗ ܡܓܒܪܝܐ ܘܡܫܬܣܘܐ ܠܢ foundation، ܝܥܢܝ Foundation Assyria Netherlands. ܡܫܬܣܬܐ ܡܠܢ ܒܘ ܢܘܩܙܐ ܟܣܝܡܝܢܐ ܓܪܘܦ ܢܥܝܡܘ ܟܬܘܐ ܠܢ ܡܨܒܪܝ ܓܒܪܝܐܝܠ، ܟܬܘܐ ܠܢ ܥܙܝܙ ܥܒܕܘ، ܟܬܘܐ ܠܢ ܡܕܝ ܐܝܩܪܬܝܕܢ، ܥܠܝܡ̈ܐ ܡܫܚܠܦ̈ܐ، ܡܠܦܢܘ ܡܘܪܓܢܐ ܗܘܐ ܠܢ ܡܫܝܪܘܢܘ، ܣܝܡܝܢܐ ܦܠܚܘܢܘ ܡܕܒܚܐ professional ܢܕܝܦܘ. ܣܝܡܝܢܐ ܦܠܚܘܢܐ ܢܥܝܡܐ ܗܘܠ ܝܘܡܐ ܕܐܚܘܕܪܐ ܟܠܗ ܡܚܕܘܕܐ ܡܪܘܠܗ ܟܣܝܡܝܢܐ ܐܢܐ ܩܐ Assyria Council of Europe. ܗܝܘ ܒܡܫܬܐܠܢܘܬܝܕܢ ܕܘ foundation ܐܬܐ ܗܘܝܘܐ. Assyria Foundation، ܝܥܢܝ. Assyria Foundation ܗܘܝܘܐ، ܛܥܢܘܐ ܝܠܗ. ܗܝܣܬܝ ܡܘܬܒܘ ܕܝ ܥܛܝܐ ܚܘܬܝ، ܥܛܝܐ ܚܡܪܝ غالبية ܬܥܝܒܘ، ܐܡܐ ܐܦܪܝܡ ܝܥܩܘܒ ܟܘܬܐ ܠܗ studio، ܒܣ ܐܘܢ ܟܘܕܢܘ ܡܩܥܘܕ ܠܗ، ܘܗܘܠܗ ܣܗܡܘ ܡܚܝܕܐ ܠܦܠܚܘܢܘ ܓܠܒܐ ܟܫܝܪܘ، ܐܩܘܐ ܕܟܠܗ ܗܘܢܘ ܡܩܒܠ ܕܝܕܝܢܐ، ܗܝ ܗܘܐ ܥܛܝܐ ܡܕܐܘܡܐ ܠܗ ܦܠܚܘܢܘ ܓܠܒܐ ܫܦܝܪܘ، ܢܝܢܘ ܙܘܪܕܐ ܥܡܝܢܐ، ܝܥܢܝ، ܣܡܠܢ ܦܠܚܘܢܐ ܗܡ ܒܘ ܩܠܝܡܘ ܢܥܝܡܘ ܒܚܨܐ ܕܗܘܠܢܕܐ، Anatolia Festival، ܒܠܟܐ ܚܡܫ ܢܩܠܬ، ܛܘܐ ܠܢ ܐܙ ܙܡܘܪ̈ܐ ܩܘܝ̈ܐ ܘܓܘܕܐ، ܙܡܪܝ ܗܘܘ ܠܓܢ ܠܐ ܗܘܠܢܕܘܝܐ، ܠܐ ܦܘܠܝܛܝܩܘܪ̈ܐ، ܘܙܡܝܪܘܬܘ ܡܪܕܘܬܘܝܐ ܫܦܝܪ̈ܐ، ܐܢܘܫܐ ܒܚܨܪܝܐ ܟܘܕܥܝܐ ܡܕܘܢܢܝ، ܘܣܡܠܢ ܦܠܚܘܢܐ ܣܬܐ ܝܫܡܘ ܪܚܩܝ ܗܘܘ ܡܝ ܟܘܪܐ ܢܥܡܬܝܐ. ܐܣܝܘ ܡܬܝ، ܐܘ ܥܕܘ ܡܫܟܠ ܟܘ ܚܘܙܬ، ܡܪܠܘܟ ܥܠܐ ܒܠܒܘܠܐ ܕܗܘܐ، ܥܠܐ ܡܪܠܝ ܡܪܠܘܟ، ܝܥܢܝ، ܛܘܪܝܢܐ ܡܝܩܠܐ ܕܘܫܡܘ، ܗܕ ܡܝܢܐ، ܝܚܨܪܐ ܕܐܢܘ ܐܬܘܪ̈ܝܐ ܐܢܕܝ ܣܐ ܩܝܬܐ ܘܝܢܐ ܒܩܪܥܐ ܕܚܕܘܕܐ ܝܥܢܝ. ܝܥܢܝ، ܠܐ ܬܝܘ ܒܣ ܐܘ ܦܪܘܒܠܡ ܕܘܫܡܘ، ܟܝ ܬܪܟܐ ܡܕܐ ܦܪܘܒܠܡ ܣܬܪܘܟܬܘܪܠ ܝܥܢܝ، ܕܟܘܬܐ ܟܢܐ ܩܐ ܩܘܡ ܪܓܠܘܬܝܢܐ. ܐܘ ܥܕܘ ܡܫܟܠ ܟܘ ܚܘܙܬ ܐܩܠܬܢܝ؟ ܝܐ. ܘܗܘܝܠܢ ܓܠܒܐ ܟܝܘ ܕܪܝܫܘ ܒܝܢ ܕܚܕܘܕܐ، ܘܒܥܝܢܘ ܒܙܒܢܘ ܕܘܕܥܘܢ ܝܥܢܝ ܡܝ ܟܘܬܐ ܗܘܐ ܐܘ ܟܘܟ، ܐܘ ܫܪܫܘ ܕܘ ܟܝܘܢܘ. ܡܬܝܩܢ ܐܙܝܢܘ ܗܘܠ ܫܝܟܓܘ ܠܘ ܡܝܕܢܘ ܢܩܠܐ. ܐܙܝܢܘ ܦܝܫܢܘ ܬܠܘܬܐ ܝܘܡܐ ܓܒ ܡܠܦܢܘ ܦܪܘܦܣܘܪ ܥܒܕ ܐܠܡܣܝܚ ܣܥܕܝ. ܫܐܠܘܝܢܘ ܠܥܠܐ ܩܛܪܢܝ، ܓܘ ܕܝ ܡܬܟܣܬܘ، ܐܝ ܕܪܒܐ ܒܕܠܟܘ، ܡܢ ܩܛܪܐ ܗܬܘ ܚܙܠܟܘ، ܐܩܡܘܝܬܟܘ، ܠܩܝܢܐ ܡܠܦܢܘ ܢܝܢܘܣ ܐܚܘ ܐܠܗܐ ܡܚܣܐ ܠܗ، ܢܘܫܐ ܕܟܢܐ unique، ܕܗܫܬ ܟܘܒܢ ܘܗܘܐ ܠܗ ܓܠܒܐ، ܝܥܢܝ ܐܘ ܫܘܓܠܬܐ universal ܗܘܐ، ܚܕܘ classic ܗܘܐ، ܚܕܘ music classic، ܡܩܕ ܕܘܪܐ ܕ70 ܐܘ classic ܦܘܝܫ ܒܣܝܡܘ. ܗܢܣ ܡܠܦܢܘ ܢܝܢܘܣ ܐܚܘ، ܐܡܝ ܡܪܝܕܐ ܘܐܘܝܓ ܓܠܝܝܕܐ، ܡܩܕ ܕܘܪܐ 70 ܗܘܐ ܗܝ، ܐܡ ܐܝܓ ܓܠܝܝܕܐ ܦܝܫܘ actuel. ܚܡܕ ܐܘܢܘ ܡܛܝܢܘ ܠܩܢܐ ܐܚܢܢ ܛܪܘܝܢܐ ܡܘ ܓܪܘܦ ܕܐܢܘ ܐܬܘܪ̈ܝܐ، ܛܪܘܝ. ܐܚܢܢ ܒܝܢ ܕܚܕܘܕܐ ܐܝܢܐ ܩܕ ܒܣ ܕܡܚܝܕܝܢܐ ܠܚܕ ܢܝܫܘ، ܕܒܥܘ ܒܪܝܬܘ ܟܠܗ ܗܘܝܘ ܡܩܒܠ ܕܝܕܘ ܓܡܘܛܐ ܓܠܒܐ ܕܪܓܘ ܥܠܘܝܘ. ܝܥܢܝ، ܡܩܕ ܗܘܐ ܕܐܫܡܘܣܬܐ، ܐܝܢܐ ܩܕ ܗܘܐ ܕܡܚܝܕܘ، ܓܡܘܛܐ ܕܠܕܪܓܘ ܓܠܒܐ ܥܠܘܝܘ. ܘܡܬܠܘ ܛܘ Assyria TV. ܡܩܕ ܡܢܝܘܢܐ ܕܐܫܡܘ ܕܢܘܫܐ ܕܟܘܣܡܝܬܘ ܬܚܪܣܬܬܐ، ܩܘܠܬܟܘ ܟܘܡܛܐ ܗܘ ܠܚܨܪܚܝܬܘ ܕܒܪܝܬܘ. ܝܥܢܝ، ܠܟܠܘ ܙܡܠܘܟ ܒܡܘ ܕܢܘܫܐ ܕܡܠܚܝ ܒdémonstration. ܒܣ، ܝܥܢܝ، ܒܟܝܢܘܬܘ ܘܒܚܘܒܘ ܠܚܕܘܕܐ ܗܝ. ܡܫܟܠ ܟܘ ܚܘܙܬ ܐܣܝܘ ܐܘ ܗܢܘ، ܐܘ ܡܘܕܝܠ ܕܘ ܦܠܚܘܢܘ ܡܬܢܘܝܘ، ܐܝܢܐ ܩܕ ܡܩܝܣܝܢܐ ܒܐܢ ܫܢܢܟ، ܐܝܢܐ ܩܕ ܫܘܓܠܝܬܘ ܗܘܐ، ܘܐܘ ܥܕܘ ܟܘ ܚܘܙܬ ܦܪܫܘܢܘ، ܟܝ ܒܘܚܣܝܡܐ ܕܦܘܚܘ ܡܘܕܡܬ، ܟܬܘܐ ܡܝܕܘܢ̈ܐ ܛܒ̈ܐ ܒܘ ܘܩܬܐ ܗܢܝ، ܘܟܝܬܘ ܡܝܕܘܢ̈ܐ ܛܒ̈ܐ ܐܘ ܥܕܘ ܒܘ ܘܩܬܢܘ ܗܘܟܐ. ܐܝܢܐ ܩܕ ܣܝܡܬ، ܕܡܝܢܐ ܗܬ ܐܘ ܥܕܘ ܓܒܝܪܐ، ܝܥܢܝ، ܡܠܪܘܠ ܟܡ ܬܚܩܒܬ ܒܠܟܝ، ܠܐ ܬܥܒܝܪܘ ܓܠܒܐ. ܐܝܢܐ ܩܕ ܟܐ ܚܝܪܐ ܬܘܟܐ ܐܟܕ ܥܝܢܘ، ܗܬ ܥܝܢܘ صحي ܗܬ، ܝܥܢܝ ܠܬܝܘ ܥܝܢܘܬܘܟ ܟܐܝܒܐ ܟܬܘܬܢܐ ܕܟܬܢܐ ܠܝܫܐ ܥܒܕܘ ܒܘ problem ܟܠ ܝܘܡܘ. ܒܝ ܥܝܢܘ objectiväܬܐ ܕܝܕܘܟ ܡܫܟܠ ܟܐ ܚܘܙܬ ܕܨܝܡܬ ܦܘܚܡܘ ܡܘ وقت ܡܝܩܡ ܕܐܕܝܘܡܐ؟ ܐܘ جيل ܕܐܬܝ ܡܘܬܪܘ، ܟܬܝܘ ܐܘܟܐ ܕܐ ܥܒܕܘ ܥܘܡܪܗ ܐܘܟܐ 50 ܫܢ̈ܐ، 55 ܫܢ̈ܐ ܕܟܬܘܢܐ ܐܘ ܓܫܪܘ ܒܝܢ ܕܪ̈ܒܐ، ܕܠܐ ܬܘܢܐ ܓܠܒܐ ܩܪܘܝܐ. طبعاً ܟܝܬܘ exceptions ܠܘ، ܟܝܬܘ، ܝܥܢܝ، ܢܘܫ̈ܐ ܟܕ ܐܘܣܝܘ ܕܓܒܪܝܐ، ܐܘܣܝ، حتى ܡܚܣܝܘ ܕܝܣܪܝܠ ܡܟܘ، ܥܘܡܪܗ ܓܠܒܐ ܪܒܘ، ܒܣ ܓܠܒܐ ܢܗܝܪܘ. ܝܥܢܝ، ܛܘܪܝܢܐ ܗܢܝ طبعاً ܠܚܣܪܐ، ܒܣ ܓܘܢ ܗܘܝܬܘ ܐܘ جيل ܪܒܘ ܕܠܐ ܬܘܢܐ، ܠܘ ܩܝܬܐ ܩܪܝܐ، ܝܥܢܝ، ܠܐ ܬܝܘ ܣܬܪܝܘ ܐܠܝܗ، ܠܐ ܬܝܘ ܟܪܝܬܝܟ ܐܠܝܗ. ܘܐܘ group ܟܬܘܐ ܐܘܟܐ ܕܐ ܐܘ ܓܫܪܘ ܒܝܢ ܐܠܝܢܐ ܘܐܠܗ، ܗܘ ܣܡܠܗ ܦܘܠܚܢܘ ܪܒܘ، ܝܥܢܝ، ܡܩܕ ܟܬܘܢܐ ܐܡ ܟܘܢܐ ܢܘܩܘܨܐ، ܓܠܒܐ ܦܘܠܚܢܘ ܪܒܘ ܣܡܠܗ. ܒܣ ܐܘ ܥܡܘ ܚܕܝܪܘ ܐܣܬܐ ܠܡܕܐ ܐܘܟܐ. ܥܒܕܘ، ܝܥܢܝ، ܐܗܐ ܬܟܢܝܟܐ ܕܟܕܡܠܘ ܓܠܒܐ ܚܕܝܪܐ ܝܢܐ ܠܓܠܒܐ ܦܘܠܚܢܘ ܪܒܘ، ܒܣ ܐܘ ܥܡܘ طبعاً ܓܠܒܐ ܥܒܕܘ ܣܢܝܩܘܝܐ ܕܡܬܛܘܪ ܪܘܚܗ ܓܠܒܐ ܒܢܬܪܘܬܐ ܕܓܘܠܘܬܘ. ܘܗܘܠ ܕܠܘ ܢܘܓܚ، ܐܘܢܘ ܡܐ ܦܪܨܘܦܝܬ ܟܡܚܟܢܘ، ܝܥܢܝ، ܥܒܕܘܢܘ، ܝܥܢܝ، ܐܝ ܡܠܬܘ ܕܝ ܐܘܡܬܘ ܢܘܝܬܘ، ܡܢ ܕܘ ܒܚܟܘ ܡܥܠܐ، ܢܡܫܐ ܠܝ ܕܘ ܡܚܟܢܘ ܠܗ، ܝܥܢܝ، ܡܕ ܕܟܘܬܐ ܡܢܝ. ܒܣ ܠܘ ܦܐܫ ܠܝ ܘܠܗ ܒܐܘ ܕܡܚܟܢܘ، ܕܙܝܢܘ ܕܘܡܢܘ، ܝܥܢܝ، بشكل evangelist ܕܝ ܐܘܡܬܘ، ܕܡܚܟܢ، ܝܥܢܝ، ܕܡܚܝܣܘ، ܚܕ ܠܘ ܝܥܢܝ، ܐܘ ܥܡܘ ܟܠܗ ܟܝܒܗ ܩܘܪܐ، ܐܘ ܥܡܘ ܟܠܗ، ܐܘ ܦܘܠܚܢܘ ܩܘܡܐ ܝܘ، ܝܥܢܝ، ܟܐ ܚܘܙܢ ܟܠ ܡܕܐ. ܘܚܕܘܒܐ ܓܠܒܐ ܦܫܝܛܘ ܝܘ ܕܘܬܐ ܠܗ ܐܝ ܡܘܕܥܢܘܬܘ. ܒܣ ܚܕ ܡܕܐ ܟܠܘܙܡ، ܝܥܢܝ، ܡܬܛܘܪܝܢܐ ܐܗܐ ܥܡܐ ܕܚܕܘܪܝܢܐ، ܟܠܘܙܡ ܠܘ ܛܠܒܝܢܐ ܡܕܐ ܡܢܝܗܝ. ܐܝ ܕܪܒܘ، ܐܗܐ ܥܡܐ ܕܚܕܘܪܝܢܐ، ܗܘܠ ܕܠܘ ܐܚܢܐ ܡܥܘܢܝܢܐ ܚܕܘܕܐ، ܡܥܠܝܢܐ ܐܘ ܕܪܓܘ ܕܘ ܥܡܐ ܐܝܕܢ، ܐܗܐ ܥܡܐ ܚܪܢܝ أبداً ܠܘ ܚܪܘ ܡܢܢ. ܝܥܢܝ، ܟܘܬܐ ܢܩܘܬܐ ܦܘܠܝܛܝܩܘܪܘ، ܟܘܬܐ ܝܕܥ ܬܘܢܘ ܡܕܬܐ، ܟܡܚܘܐ ܫܟܠ ܐܘܟܐ ܚܘܒܘ ܒܠܟܝ، ܒܣ ܒܘ ܙܘܝܕܘ، ܐܗܐ ܟܬܐ، ܝܥܢܝ، غير سياسة ܒܬܪ ܕܘ ܡܬܝܬܐ، ܕܠܘ، ܝܥܢܝ، ܐܚܢܐ أبداً ܠܘ ܦܐܫܝܢܐ ܣܢܝܩܘܝܐ. ܝܥܢܝ، ܠܘ ܡܙܘܙܐ، ܡܝ ܡܥܕܪܢܘܬܘ ܕدولة، ܕبلدية، ܝܥܢܝ، ܐܗܐ ܙܘܙܐ ܕܟܝܬܘ ܒܝܢ ܕܘ ܥܡܐ ܐܝܕܢ، ܟܡܟܦܢ. ܘܗܝܘ ܟܠܘܙܡ ܦܐܫ ܦܗܡܝܢܐ ܘܡܝܕܢܘ. ܐܚܢܐ ܟܠܘܙܡ ܓܘ ܕܘ ܥܡܐ ܐܝܕܢ، ܡܥܠܝܢܐ ܘܫܘܠܐ ܐܝܕܢ. ܘܠܐ ܟܠܘܙܡ ܐܘ ܥܡܘ ܟܠܗ ܗܘܐ ܥܡܝܢܐ. أبداً، ܝܥܢܝ، ܟܝܬܘ group ܕܘ ܥܡܐ ܐܝܕܢ ܠܐ ܬܝܡܬܘܢ، ܝܥܢܝ، ܟܘܒܚ ܦܘܫܪܣܬܐ. ܝܥܢܝ، ܟܘ فرقة ܡܘ ܐܫܡܘ ܕܟܘܒ ܠܢܐ ܥܝܡܬܐ، ܡܢ ܠܝܫܘܢܐ ܕܡܓܓܘܠܝ ܥܡܝܗܝ ܒܘ ܒܝܬܘ، ܘܗܝܘ ܟܠܝܬܘ، ܐܘܢܘ ܦܐܫ ܟܡܝܩܪܢܘ ܗܝܣܬܐ، ܝܥܢܝ، ܠܐ ܟܒܥܝ. ܝܥܢܝ، ܠܘ ܟܒܥܝ ܐܘܢ ܣܪܝܘܝܐ. ܗܘܟܐ ܐܝܢܐ ܩܕ ܕܘ ܒܥܢܐ ܕܘܡܢܘ ܘܚܒܪܘ. ܐܠܝܗܝ ܠܐ ܬܝܩܐ ܐܘܠܨܘܝܘ. ܒܣ ܡܢܝܘ، ܐܢ ܢܘܫ̈ܐ ܗܫ ܟܬܐ ܚܘܒܝܐ ܠܘ ܥܡܘ، ܠܘ ܠܝܫܘܢܘ، ܟܠܘܙܡ ܡܘܛܝܢܐ ܠܕܪܓܘ ܕܐܚܢܐ ܡܥܘܢܝܢܐ ܚܕܘܕܐ. ܘܒܫܪܘܠܘ ܓܠܒܐ بسيط ܝܘ ܚܙܐ ܠܢ ܥܡܐ ܚܠܢ ܣܕ ناجح ܘܡܝܕܢܘ. ܝܥܢܝ، ܐܘ ܗܢܘ، ܕܚܬܘܐ ܒܚܪܢ ܝܘ، ܠܘ ܟܕ ܣܝܡܝܢܐ ܚܘܝܘܕܐ ܒܝܢ ܕܐ ܓܪܘܦܐ ܬܢܝ ܟܠܗ ܕܗܢܝ 40 50 ܫܢ̈ܐ ܟܢܐ ܩܬܠܐ. ܐܠܟܬܘܢ ܝܥܢܝ، ܒܣ ܐܝܢܐ ܩܐ ܬܘܐ group ܕܫܘܓܠ ܥܡ ܚܕܘܕܐ ܒܘܪܢ ܝܘ ܡܚܝܕܘ ܛܪܫܘܓܠ ܐܝܢܐ ܩܐ، ܝܥܢܝ، ܟܡܐ ܕܠܐ ܟܠܘܙܡ ܬܘܢ ܓܠܒܐ ܠܓܢ ܣܝܡܝ ܡܕܐ. ܠܘ، ܗܝܟ ܠܘ ܦܠܬܐ ܕܒܬܪܝܗܝ. ܟܘܬܐ ܠܒܘܠܝ ܣܡܝܠܢ، ܗܢܘ ܡܕܐ ܓܠܒܐ interessant ܝܘ، ܟܒܥܢܘ، ܣܡܝܠܢ Brussels Conference، ܐܝ ܕܪܒܘ، ܥܠ ܥܝܪܩ. ܢܝܢܘܣ ܘܪܕܐ ܗܘܐ ܦܘܠܚܘܝܐ ܒܝܗ، ܫܓܘܠܘ ܠܓܢ Assyria Council of Europe. ܕܪܫܘ ܝܢܐ ܒܝܢ ܕܘ ܚܕܘܕܐ ܒܝܣܚܬܘ ܡܝܘܢܐ ܝܐ ܡܥܙܡܝܢܐ ܚܣܝ̈ܐ، ܡܥܙܡܝܢܐ ܩܫ̈ܐ، ܡܥܙܡܝܢܐ ܘܡܝܕܢܐ ܒܣ ܐܝ ܐܘ ܢܝܫܘ ܡܢ ܗܘܐ ܠܐ، ܠܐ Euro parliamentarians، ܠܐ ܢܘܟܪ̈ܝܐ ܝܘܐ. ܠܟ ܠܘܙܡ ܥܙܡܝܢܐ ܢܘܫ̈ܐ ܡܢ ܕܘ ܥܡܝܕܢ ܕܘܬܐ ܠܬܡܐ، ܝܥܢܝ، ܟܠܥܕ ܗܘ ܟܘܒܥܝܢܐ ܩܕ ܕܘܬܐ ܠܗ ܘܝܩܘܪܡ ܒܝܢ ܕܐ ܦܪ̈ܨܘܦܐ ܝܩܘܪ̈ܐ ܕܘ ܥܡܝܕܐ، ܙܘܕܬܪ ܗܘ ܚܟܘܐ ܠܗ، ܙܘܕܬܪ moral ܕܦܘܠܥ. ܗܘ ܠܢ ܬܡܐ ܦܘܣܩܘܢܐ ܡܠܢ ܠܟ ܡܥܙܡܝܢܐ ܬܘ ܢܘܫ̈ܐ، ܒܣ ܡܢܝܘ ܟܘܒܥܝܢܐ ܕܪܒܘ ܠܗܝܢܐ ܕܘܒܥ ܕܡܣܓܠ ܐܫܡܗ ܒܝ internet، ܘܬܡܐ ܟܬܡܝܢܐ ܪܙܪܒܝܪܘ ܘܗܢܝܕܐ ܘܟܘܪܣܝܝܕܐ. ܬܠܘܬܘ ܚܣܝܐ ܡܢ ܕܘ ܥܡܝܕܢ ܕܐ Syrian Orthodox، ܐܙܢ ܠܝ internet، ܟܬܘܒܐ ܫܡܘܢܝܗ، ܣܡܗ ܪܙܪܒܝܪܘ ܟܘܪܣܝ ܬܡܐ. ܝܥܢܝ ܗܢ ܠܘ ܐܚܢܐ ܪܗܬܝܢܐ ܠܘ ܗܬܘ ܒܬܪܝܟܘ. ܐܚܢܐ ܠܘ ܪܗܬܝܢܐ ܒܬܪܝܗ. ܘܐܝܢܐ ܩܕ ܕܐܬܢ ܣܬܐ ܐܚܢܐ ܛܒܥܝ ܗܘܝܐ surprise ܠܝܢܐ. ܛܒܥܝ ܠܐ ܬܘܐ ܟܘܪܣܝܐ ܚܐܨܪܐ، ܟܠܢܐ ܩܐ ܒܝ ܣܝܪܐ ܩܡܝܬܘ ܐܠܝܗ، ܒܣ ܕܝܣ ܟܠܢ ܐܠܝܗ ܕܘܟܬܘ ܡܝܩܪܬܘ. ܘܬܡܐ ܦܪܩ ܠܢ، ܝܥܢܝ، ܐܘ message ܕܗܘܠܢ ܠܐ Euro parliamentarians، حتى ܐܗ ܚܣܝܐ ܐܝܢܐ ܩܕ ܩܐܬܐ ܒܟܘܢܐ ܕܕܘܒܢ ܘܪܝܐܟܣܝܘܢܬܐ ܡܕܐܦܥܐ ܥܠܝܢܐ ܬܡܐ. ܗܢܘ ܚܘܪ ܐܝܢܐ ܩܕ ܗܘܐ ܠܘܟ ܢܝܫܘ ܡܒܝܢܘ ܘgroup ܕܒܥܕ ܦܠܚܬ ܒܫܪܝܪܘܬܘ، ܠܟ ܒܥܕ ܡܟܝܘܐ ܬܘ ܢܘܫܘ، ܗܢܘ ܝܘܪܢܝܕܝ ܡܝܩܪ̈ܐ، ܒܣ ܟܘܒܥܢܐ ܣܡܢܘ ܡܕܐ ܠܘ ܥܡܢܘ، ܡܬܝܩܢ غلبة ܢܘܫ̈ܐ ܓܕ ܚܘܙܐ ܠܘܟ، ܡܝܩܪ ܠܘܟ، ܡܥܘܢ ܠܘܟ ܣܬܐ. ܗܢܘ ܡܘܕܝܠܢܘ ܕܘ ܫܘܓܠܘ ܩܘܪܝܢܐ ܠܐ ܪܒܐ ܕܒܝܢ ܕܘ ܥܡܝܕܢ ܟܠ ܐܪܝܫܘܢܐ ܕܐ ܥܕܬܘܬܐ، ܐܝܢܐ ܩܐܝܘ ܟܘܦܝܫܘ ܗܬܐ ܚܕܚܐ ܐܬܪ ܟܬܐ ܚܒܪܘ ܟܡܙܒܢܝ ܐܡܬܢܘܝܬܘ ܠܚܕܘܕܐ، ܝܥܢܝ، ܟܡܝ ܬܘܪܟܢ ܬܘܪܟܐ ܗܢܘ ܟܡܙܒܢܝ، ܝܥܢܝ، ܬܘܪܟܘܝܬܘ ܠܘ ܬܘܪܟ، ܝܥܢܝ. ܐܚܢܐ ܣܬܐ غلبة ܡܐ ܡܕܘܢܐ ܟܡܚܘܐ ܕܡܝܣܘܡܝܐ ܒܝܢ ܕܘ ܥܡܝܕܢ، ܩܘܪܝܢܐ ܠܐ ܪܒܢܝ ܠܓܢ ܡܙܒܢܝܢܐ ܐܝ ܐܡܬܢܘܝܬܕܢ ܡܩܝܣ ܟܫܝܪܐ ܝܢܐ ܢܗܝܪܐ ܝܢܐ، ܘحتى ܗܘܠܐ ܙܒܢܢܝ ܣܬܐ ܗܘܝܐ ܡܕܘܢܢܝ ܝܘܣܝܘ ܡܬܝ. ܝܥܢܝ ܟܘܢܦܪܢܣܘܬ ܪܒܐ ܐܟܕܡܝܟܘܝܐ ܟܘܚܘܙܬ ܨܒܝܥܐ ܒܟܘܗܢܐ ܘܕܘܬܢ ܓܡܩܕܫܝ ܦܠܢ، ܝܥܢܝ ܗܬܐ، ܝܥܢܝ ܟܠܘܙܡ ܗܠܟܝܘܐ ܝܢܐ ܒܘ ܡܝܕܢܘ ܠܦܩܕܡ ܟܡܚܘܐ، ܗܫܟܝܬ ܟܠܘܙܡ ܫܘܓܠܘ ܝܥܢܝ ܗܪܟܐ. ܟܝܬܘ ܡܢܝܘܢ ܡܢ ܕܘ ܥܡܝܕܢ ܣܟܬ ܠܝ ܣܢܝܩܘܬܝܘ، ܗܝ ܟܡܝܩܪܢܘ ܠܗ، ܟܪܚܡܝ ܐܝܢܐ ܩܕ ܗܘܐ ܒܝܢܘܬܝܗ ܘܚܕ ܦܪܨܘܦܐ، ܒܣ ܐܝܢܐ ܩܕ، ܝܥܢܝ، ܐܝܢܐ ܩܕ ܗܘܬ ܝܠܝܦܘ ܒܝܬ ܨܘܒܘܝܘ، ܐܘܣܝܘ، ܣܝܡܬ ܐܘ ܚܘܕܪܘ ܕܐ ܐܘܣܝܐ ܒܐܠܡܢܝܐ مثلا. ܝܥܢܝ، ܟܪܘܚܡܢܘ ܥܠܝܡܐ ܟܠܗ ܕܟܘܦܠܚܝ ܒܘ ܚܘܕܪܘ. ܠܟ ܚܘܙܬ ܚܡܐ ܚܘܕܪܐ ܕܐ ܐܘܣܝܐ ܒܐܠܡܢܝܐ ܘܒܗܘܠܢܕܐ ܟܩܘܪܢ ܟܪܕܝܢܠ ܐܘ ܚܣܝܘ ܕܘܬܐ ܕܡܩܕܫ ܠܗ. ܓܡܘܠܝ ܛܪܘܬܐ، ܝܥܢܝ، ܠܐ ܬܝܘ ممنوع، ܝܥܢܝ، ܒܣ ܡܢܝܘ، ܝܥܢܝ، ܟܠܘܙܡ ܗܘܐ ܠܢ ܐܝ جسارة. ܐܚܢܐ ܩܡ ܪܘܚܝܢܐ ܩܘܕܪܝܢܐ ܣܝܡܝܢܐ ܡܝܕܢ، ܠܟ ܠܘܙܡ ܠܢ، ܝܥܢܝ، ܐܘ ܟܘܗܢܘ ܕܝܣ ܡܝܢܢܝܘ، ܕܝܣ ܐܘ ܚܒܪܝܕܢܝܘ، ܕܝܣ ܟܪܚܡܝܢܐ ܠܗ. ܒܣ، ܝܥܢܝ، ܐܝ ܘܠܝܬܝܕܐ غيرܝܘ. ܐܝ ܕܘܟܬܝܕܐ ܣܬܐ غير ܕܘܟܬܘܝܘ. ܘܒܘܪܢܝܕܝ، ܐܘ ܐܘܣܝܘ ܡܩܕܫܬܪ ܡܘ ܟܘܗܢܘ ܣܬܐ، ܝܥܢܝ، ܐܘ ܪܘܠܝܕܐ. ܟܝܬܘ، ܡܚܠܨܘܢܐ ܕܚܝܘ. ܐܝܡܝ ܟܕܡܘ غير ܡܕܐ. ܐܡ ܩܨܝܬ ܟܕܡܝ غير ܡܕܐ، ܒܣ ܟܠ ܚܐ، ܛܒܥܝ ܟܬܠܝ ܕܘܟܬܝܕܐ ܐܝ ܛܘܛܘ ܒܝܢ ܕܘ ܥܡܝܕܢ. ܒܣ ܡܢܝܘ ܟܠܘܙܡ ܗܘܐ ܠܢ جسارة، ܐܚܢܢ، ܝܥܢܝ، ܕܟܬܢܐ ܓܠܝܘܢܘܪ̈ܐ، ܟܬܢܐ ܐܘܣܝܐ، ܟܬܢܐ ܣܢܝܓܪ̈ܐ، ܟܠܘܙܡ ܗܘܐ ܠܢ ܐܝ جسارة ܕܡܠܟܝܢܐ ܪܓܠܘܬܝܢܐ، ܕܠܟ ܠܘܙܡ ܠܢ ܚܕ ܙܘܒܛ ܐܝܕܝܢܐ ܕܡܠܦ ܠܢ ܐܘ ܕܪܒܘ ܕܘ ܩܪܝܘܢܝܕܢ. ܝܥܢܝ، ܐܘ ܢܘܟ ܕܐܘܣܝܘ ܟܠܘܙܡ ܠܘ ܚܕ ܣܢܝܓܪܘ ܕܘܬܐ ܕܘܡܪ ܠܝ ܝܠܘ ܡܠܟ، ܗܢܘ ܐܘ ܕܪܒܘ ܕܝ ܐܘܣܝܘ، ܐܘ ܚܕ ܟܘܗܢܘ، ܐܘ ܚܕ ܕܘܡܢܘ ܒܠܟܐ ܛܘܛܪ. غلبة ܛܘܛܪ ܥܕܘ ܦܗܝܡܘ، ܝܥܢܝ، ܐܪ ܪܘܠܪ، ܟܠ ܚܕ ܟܬܠܗ ܐܪ ܪܘܠܪ. ܟܠ ܚܕ ܟܬܠܗ ܪܘܠܝܕܐ، وظيفيܕܐ، ܝܥܢܝ. ܒܝܘܡܐ ܕܚܘܫܒܘ، ܠܘ ܐܘܢܘ ܟܠܘܙܡ ܗܘܝܢܘ ܠܘ ܡܕܒܚܘ ܟܘܪܙܢܐ ܠܘ ܥܡ ܟܠܘ ܩܫܘ، ܝܥܢܝ، ܗܝ ܛܘܡܢܝ، ܐܝ وظيفيܕܐ ܝܘ. ܡܦܨܚܝܢܐ ܐܠܗ ܕܗܝ ܟܘܪܙ، ܠܘ ܐܘܢܘ. ܒܣ ܐܘ ܝܘܡܐ ܕܣܡܢܘ ܚܘܕܪܘ ܕܐ ܐܘܣܝܐ، ܝܥܢܝ، ܟܝܒܐ ܗܘܐ ܚܐܨܪܘ ܘܟܘܗܢܘ، ܒܣ ܐܘ ܕܘܪܘ ܐܠܝܘ ܕܡܫܓܠܢܘ، ܝܥܢܝ، ܗܬܐ ܟܘܒܥܢܐ ܕܘܡܪܐ، ܠܐ ܬܠܐ علاقة ܒܣܬܘܪܝܘ ܡܕܐ، ܕܡܛܥܠܘ ܠܟܘܝ ܗܘ ܕܥܒܪ، ܒܣ ܟܠܙܡ ܗܘܝ ܠܢ ثقة ܒܚܕܕ̈ܐ ܘܒܩܪܝܘ ܐܝܕܢ. ܐܢܐ ܩܐ ܐܘܣܝܘܡܬܝ، ܐܢܐ ܩܐ ܦܗܡܝܢܐ ܠܬܠܘܟ ܥܝܢܘ ܒܟܗܢܘܬܘ، تمام. ܒܣ ܠܬܠܘܟ ܢܝܐ ܕܘܥܪܐ ܕܠܓܠܝܘܢܪܘܬܘ ܡܕܝ؟ ܡܬܝܚܢ ܟܠ ܚܕ ܡܢܢ ܟܬܠܗ ܐܘܟܐ ܫܡܘ ܕܓܠܝܘܢܪܘܬܘ، ܐܝܒܗ. ܡܢܝ ܕܟܬܠܗ conspiracy theories ܥܠ ܐܘ كورونا، ܟܒܥܢ ܒܫܪܝ ܐܘ ܪܢܝܬܐ، ܗܘܠ ܐܗܐ ܐܘܡܬܢܘܝܐ ܕܟܒܥܢ ܒܫܪܝ، ܝܥܢܝ ܐܘ ܡܡܠܠܘ ܕܢܥܡ ܦܐܝܩ ܝܢ ܕܟܐܡܪ ܪܝܬ ܥܝܪ ܒܪܘܬܘ ܪܝܬ ܥܝܪ، ܡܐ ܚܣ. Yeah. ܗܘܟܐ ܗܝܕܝ ܗܝܕܝ ܟܘܡܢܘ ܙܢܘ ܠܐ ܫܝܘ ܠܗ ܕܝ ܐܘܣܝܘܬܐ ܕܘܟ ܣܬܐ، ܐܘܣܝܘ ܡܫܓܠܐ ܢܘܥܕܘ ܠܬ ܗܘܐ ܐܝ حقلܐ ܕܘܟ، ܒܣ ܟܕܡܪܠܝ ܐܘ ܥܡܘ ܟܠܗ ܗܘܝ expert ܕܝ كورونا ܘܗܬܘ ܣܬܐ ܓܒܝܪܬܘ ܫܘܓܠܝܬܘ ܥܠ ܐܝ كورونا. ܒܣ ܗܬܘ expertise ܕܘܟ ܥܠ ܡܢܝܘ ܐܘܣܝܘ، ܐܘܟܐ ܟܝܬܘ ܣܪ̈ܛܘܬܐ ܣܬܐ ܡܫܕܪܠܘܟ ܡܚܘܝܢܢ̈ܐ، ܐܘ ܥܕܘ ܟܘܚܘܙܝܢܐ. ܟܗܘܐ ܠܘܟ ܡܢܝ ܡܢ ܟܘܣܝܡܐ ܢܩܘܬܐ ܒܝ ܣܘܪܛܘ ܚܕܟܘ ܕܘܕ ܥܙܬܪ، ܐܘܢܘ ܝܢܐ ܩܕ ܡܟܡܠܝ ܐܝ ܚܨܐ ܕܘ trauma orthopedy ܒܐܠܡܢܝܐ، ܟܡܛܝܘܢ ܠܘ ܕܪܓܘ ܕOberarzt، leitender Oberarzt. ܒܣ Chefarzt ܠܘ ܩܕܪܢܘ ܗܘܝܢܘ ܒܐܠܡܢܝܐ، ܗܘܝܢܘ ܒܐܢܓܠܬܪܐ ܐܘ ܡܝܕܢܘ، ܝܥܢܝ ܘܒܝ ܐܘܣܝܘܬܘ ܟܝܬܘ ܚܕ pyramid ܐܘ ܕܪܓܘ ܕܐܗܐ ܐܘܣܝܘܬܘ، ܗܪ ܟܡ ܠܝܬܘ ܚܕ ܥܠܝܬܪ ܡܢܝ ܒܘ فرعܝ ܕܝ ܒܝ ܒܝܬ ܟܪ̈ܝܗܝ ܕܝ، ܗܘܟܐ ܟܝ ܒܝ ܕܘܡܢܘ ܪܫܘܢܘ ܕܐܘ ܕܪܘܥܘ ܓܘܢܘ ܐܝܬ، ܐܓܪ̈ܡܐ، ܐܘܪ̈ܝܕܐ ܘܣܢܪ، ܐܢܝ subspecialty، ܐܘ spécialisation، ܐܘ اختصاص ܕܝ، ܐܘ عمق ܗܘܝܘ. ܐܝܢܐ ܩܐ ܓܘܪ̈ܐ ܡܕܝ ܒܚܨܪܝܘ ܕܘ ܕܪܘܥܘ، ܡܝ ܣܘܥܘ ܗܘܠ ܠܥܠ ܗܘ ܡܢܝ ܟܡܫܝܠܝ ܘܝܥܢܝ ܐܘ ܪܢܝܘ ܥܠܘܝܘ. ܐܝܢܐ ܩܕ ܟܘܠܢ trauma meetings، ܟܘܝ ܐܓܕܫ̈ܐ ܘܐܩܛܪ̈ܐ ܒܘ ܕܪܘܥܘ ܝܥܢܝ. ܥܡ ܓܒܬ ܗܝܘ ܓܘܢܘ ܐܝܬ ܐܘܢܘ orthopedic ܟܘܣܡܢܘ، ܐܝܢܐ ܩܕ ܥܛܡܘ ܕܡܬܒܘܪܘ، ܬܘܝܢܘ ܐܘܢܘ دوري ܕܝ ܢܘܒܐ ܒܝ ܒܝܬ ܟܪ̈ܝܗܐ ܒܥܨܪܝܐ ܐܘܢܘ ܟܣܡܢܘ ܐܝ عملية ܕܝ ܥܛܡܘ، ܐܘ ܓܘܙܘ ܕܝ ܪܓܠܘ. ܐܘ chirurgie ܣܬܐ ܗܬ ܟܘܣܝܡܬ ܠܗ ܐܘܣܝܘ؟ ܐܘ chirurgie ܕܘ ܓܘܠܘ ܗܘܠܘ، ܝܥܢܝ ܒܣ ܐܝ عملية ܕܘ ܓܪܡܘ، ܐܘ ܕܘ muscle، ܐܘ ܕܘ ܣܢܪ، ܗܘ ܥܝܕܝ ܕܢܝܘܝܐ. ܐܓܪ̈ܡܐ ܓܘܢ، ܝܥܢܝ ܕܝܠܘܢܘ ܐܝܬ ܐܓܪ̈ܡܐ ܡܬܒܘܪܝ، ܐܘ ܐܝܢܐ ܩܕ ܟܘܣܝܦܝ، ܐܝܢܐ ܩܕ ܐܝ ܒܪܟܘ ܕܟܠܘܙܡ ܠܗ ܚܝܬܘܬܘ، ܐܘ ܐܝ ܥܛܡܘ ܡܝܚܬܘ، ܐܘ ܥܕܘ ܐܘ pulse، ܗܪ ܟܕܝ ܐܘ ܣܘܥܘܬܐ ܩܬܐ ܩܛܪ̈ܐ، ܡܘ روماتيزم، ܐܘ ܡܩܓܕܫ̈ܐ، ܡܩܙ̈ܐ ܟܘܠ، ܡܩܙ̈ܐ ܕܗܘܢ، ܐܘ ܠܗ osteoarthritis، ܗܝܘ ܦܠܚܘܢܝ ܕܢܝܘ. ܡܫܬܪܝܐ ܙܚ. Yeah، ܗܘܟܐ ܝܘ. ܩܝ ܡܠܘܟ ܡܕܩܪܐ ܠܘܟ ܒܐܠܡܢܝܐ ܘܫܓܝܠܘܟ ܣܬܐ ܒܐܠܡܢܝܐ ܐܘܣܝܘ. ܩܝܘ ܒܐܠܡܢܝܐ، ܡܝ ܗܘܠܢܕܐ ܙܘܟ ܠܐܠܡܢܝܐ؟ ܬܝܩܢ ܠܘ ܒܣܡܐ ܠܝ ܐܘ ܫܘܓܠܘ ܒܗܘܠܢܕܐ. ܩܝܘ غالب ܬܥܒܘ. ܝܥܢܝ ܐܝܬܪ ܒܘ ܬܥܒܘ، ܐܝ ܐܘܣܝܘܬܘ ܓܘܢܘ ܐܝܬ ܟܠ دولة ܬܥܒܘ ܝܘ. ܒܣ ܗܘܟܐ ܐܘ شكل ܕܡܬܥܒܝ ܗܘܐ ܠܢ، ܒܝܕܥܬܘ، ܡܕܝ ܝܥܢܝ ܠܘ ܡܬܚܡܠ ܗܘܝܢܐ ܐܘܟܐ ܕܐ ܐܝܢܐ ܚܩܝܝܘ. ܢܩܐ ܩܫܘ ܫܡܥܘܢ ܒܓܢܕܝ ܡܪܘܐ ܠܗ ܡܕܝ ܒܬܚܪܙܬܘ ܒܐܣܝܪܝܐ TV، ܐܘ ܡܪܘܐ ܐܢܐ ܪܒܘܝܐ ܟܝܬܘ ܣܗܡܘ ܪܒܘ ܡܢܝܗܝ، ܐܘܟܐ ܟܬܐ ܗܘܐ ܕܝ ܣܝܡܘܠܘܝܘܬܘ، ܐܘ ܡܕܝ ܕܟܬܐ ܐܘܟܐ ܕܡܩܒܠ ܕܝ ܕܝܫܘܬܘ. ܐܢܐ ܩܐ ܟܘܡܢܘ ܐܘܢܘ ܒܠܟܐ ܚܕ ܡܢܝܗܝ ܝܢܘ، ܐܒܘܢܐ ܡܪܓܠ ܬܡܘ، ܐܫܠܘܡܝ ܕܝ، ܐܘܢܘ ܣܬܐ ܠܘ ܡܬܚܩܒ ܗܘܝܢܐ ܐܘܟܐ، ܝܥܢܝ ܐܘܟܐ ܕܝܫܘܬܘ ܒܝ ܗܘܐ ܕܠܘ ܡܥܢܐ. ܡܬܥܒܝ ܗܘܐ ܠܢ ܟܘܕ ܥܕ ܒܗܘܠܢܕܐ، ܦܝܫܝ ܗܘܝܢܐ ܗܘܠܟܐ ܡܝ ܣܦܪܝܬܘ ܡܫܘܥ، ܘܪܘܥܘ ܗܘܠܟܐ ܕܘܠܗ ܠܝܘܟܐ ܒܝ ܒܝܬ ܟܪ̈ܝܗܐ، غالب ܬܥܒܝ ܗܘܝܢܐ. ܝܘܡܘ، ܝܥܢܝ ܢܩܐ ܟܡܐ ܗܘܐ ܠܝ ܐܝܩܪܝܐ ܟܠ ܡܕܝ ܒܕܐ ܗܘܐ ܠܝ ܒܝ ܐܘܣܝܘܬܘ ܒܝ ܒܝܬ ܟܪ̈ܝܗܐ ܪܒܬܘ ܕܢܫܚܕܐ. ܟܘܡ ܫܐܠܢܘ ܐܘ ܐܝ ساعة 12 ܡܫܘܥ ܘܪܘܥܘ ܠܐ 12 ܠܘ ܚܝܠܝ ܡܕܝ ܠܘ، غالب ܬܥܒܘ. ܬܡܘ ܒܘ akut، ܕܘܟܬܘ ܕعجلة. ܟܘܡ ܫܐܠܢܗ ܟܘܡܢܘ ܗܝܟܘ ܚܬܘܢ ܗܪܟܐ ܗܝܟܘ ܟܝ ܒܝܙܝܘ ܚܠܢܘ. ܠܚܡܐ ܐܘ ܡܕܝ، ܥܪܝܬܐ. ܟܡܝ ܬܡܐ، ܓܝܬܘܐ ܬܡܐ ܥܠ ܝܪܥܐ، ܓܡܕܐ ܕܘ ܠܚܡܐ ܕܣܡܠܘܟ ܒܘ ܒܝܬܐ، ܓܕܘܟܠܬ. ܐܠܗܐ، ܐܠܗܐ، ܡܢܝ ܝܐ. ܒܓܘܠܐ ܚܘܪܢܝ ܐܣܝܐ، ܐܝܕܪ ܒܘܚܐ ܠܟ ܡܬܝܩܢܘ. ܡܐ ܒܪܡܠܝ ܦܘܬܝ ܚܪܠܝ، ܚܙܝܠܝ ܟܬܘ ܬܪܝ ܥܠܝܡ̈ܐ ܐܣܝܐ ܡܬܝܩܢ ܥܝܢ ܗܘܟܐ، ܟܢܝܦ̈ܐ ܘܟܘܟܠܝ ܒܘ ܠܚܡܬܐ ܘܢ، ܬܝܩܢܝ ܫܟܠܢ ܒܥܣܟܪܝܐ. ܐܙܝܠ ܐܠܡܢܝܐ، ܐܠܡܢܝܐ ܐܢܐ ܩܠܐ ܟܩܝ ܐܙܝܠ ܐܠܡܢܝܐ، ܡܝܕܐ ܘܒܥܝܢܐ ܥܘܒܪ ܘܝܢܐ ܒܘ Spezialisation ܐܝܕܝ. ܗܘܠܢܕܐ ܟܠܙܡ ܟܘܠܐ ܘܝܢܐ ܬܪܬܝ ܫܢ̈ܐ ܫܘܓܠܐ ܕܗܘܟܐ. ܒܗܘܐ ܚܫܒ ܒܡܥܫ ܒܣ ܕܠܘ ܡܣܬܘܪ. ܐܝ. ܒܐܠܡܢܝܐ، ܗܘ ܐܠܠܝ ܘܕܥܘܝܢ ܐܠܡܢܘܝܐ ܛܘܒܐ، ܬܡܐ ܩܝܬܘܠܝ ܒܝܬ ܟܪܝܗ̈ܐ ܬܡܐ، ܘܐܚܬܝܨܨ. ܟܬܘ ܗܘܠܢܕܘܝܐ ܓܠܒܐ ܦܬܝܚܝ ܗܘܐ ܚܕܘܕܐ، ܥܝܫܝ ܗܘܐ ܬܡܐ ܘܐܠܡܢܬܐ ܠܐ ܬܘܛܘ، ܚܙܝܠܗ ܐܝܩܨܐ ܚܢܐ ܣܢܝܩܘܬܐ ܕܕܘܟܬܘܪ ܗܘܠܢܕܝ ܕܘܬܐ. ܐܘܢܘ ܗܘܐ ܘܝܢܐ. ܘܕܘܟܬܘܪ ܗܘܠܢܕܝ ܗܘ ܡܪܐ ܠܝ، ܡܪܐ ܕܦܝܫܐ ܕܥܡܝܢܐ 4 ܫܢ̈ܐ ܟܕܘܒܝܢܐ ܠܘܟ، ܝܥܢܝ ܕܥܘܒܪܐ ܒܘ ܐܚܬܝܨܨ ܐܝܕܘܟ، ܒܘ Spezialisation ܐܝܕܘܟ، ܘܡܢܘ ܬܘܕܝ، ܓܕܘܬܢܘ. ܬܡܐ ܐܝܣܥܐ ܒܬܪ ܚܨܪ، ܐܢܐ ܚܕܟܝ ܟܡܘܙܢܘ ܙܘܝܘܕܐ، ܒܣ ܐܝܣܥܐ ܒܬܪ ܚܨܪ ܦܠܓܐ ܕܝܘܡܐ، ܦܪܩ ܠܝ ܡܢܘ ܝܐ ܒܐܠܡܢܝܐ ܢܘܫܐ ܠܐ ܟܘܝܘܠܗ. ܐܘܐ ܟܘܬ ܚܠܝ. ܟܡܝܠܗ Mittagszeit، Mittagessen، ܐܢܐ ܐܠܡܢܘܝܐ ܓܠܒܐ ܡܨܪܢܐ ܒܐ ܙܒܢܬܐ. ܗܐ. ܚܪܠܝ ܡܢܘ ܒܫܘܠܐ ܙܒܢܘ ܝܕܘܟܢܘ. ܝܥܢܝ ܥܘܕܘ ܦܪܨܝܘ. ܡܕܠܝ ܬܠܦܘܢ، ܟܡܬܠܦܢܘ ܠܝ restaurant. ܟܘܚܘܙܢ ܛܒܝ ܘܫܡܘ ܕܘܟܬܘܪ ܦܠܢ ܦܠܢ. ܐܠܘ، ܚܙܝܠܗ ܡܠܐ، ܐܝ ܕܘܟܬܘܪ. ܡܢ ܟܒܥܕܘܟܠܬ ܘܡܢܘ، ܡܢ ܟܬܠܟ. ܟܘܬܠ ܒܘܠܝ، ܡܢܩܝܠܝ spaghetti bolognese ܕܟܢ. ܡܠܐ ܬܘܟ ܬܘܝ ܚܐܕܝܪܘ ܡܢܘ. ܐܠܗܐ، ܐܠܗܐ، ܐܝܕܪ ܒܘܚܐ. ܝܥܢܝ، ܡܝܩܡ ܫܒܬܐ ܒܗܘܠܢܕܐ ܘܝܢܘ، ܐܘܥܕܘ ܟܠܝ ܒܐܠܡܢܝܐ. ܐܙܝ، ܗܘܟܐ ܫܡܐ ܡܛܢܓܙ ܘܝܢܘ ܡܫܘܠܘ. ܚܘܙܝܢܘ، ܟܠܐ ܗܝ ܒܬܪ ܕܝܩܨܐ ܟܚܝܪܘ ܟܘܢܛܪܘ ܠܕܘܬܢܘ. ܐܝܢܐ ܩܕ ܐܬܝܢܘ ܡܟܠܝܠܗ ܢܘܫܐ ܟܠܗ ܡܠܐ ܟܠܝ ܡܘܟܠܝܕܘ. ܚܝܠܝ ܡܘܟܠܝܕܝ ܘܐܙܝܠܗ ܡܕܠܝ ܬܠܦܘܢ، ܬܠܦܢܠܝ ܠܚܘܢܝ. ܘܡܢܘ ܐܒܪܗܡ، ܐܘܪܡܢܝܐ، ܘܡܢܘ ܒܚܝܠܐ ܟܕܘܥܢܘ ܗܘܠܢܕܐ. ܗܢܘ ܡܬܠܘ ܢܥܝܡܘ، ܝܥܢܝ، ܐܚܝ ܕܝ ܐܣܝܘܬܐ ܒܐܠܡܢܝܐ، ܐܫܡܘ ܪܟܝܒܐ ܙܬܪ ܘܝܢܐ ܠܓܢ ܠܝܢܘܫܘܬܐ ܬܘܝܬ ܢܚܬܪ. ܒܬܪ ܩܝܬܘܐ ܠܝ ܐܚܬܝܨܨ ܚܝܦܐ، ܐܙܝܢܘ ܠܬܡܐ. ܡܝ ܬܡܐ ܠܩܝܢܘ ܒܐܘܣܘܬܐ ܥܠܘܝܐ ܡܫܚܠܦܐ، ܘܠܩܝܢܘ ܒܚܕ ܓܠܒܐ ܟܬܘܐ ܟܫܝܪܐ، ܗܘܟܐ ܒܥܡܠܝܐ ܕܕܪܥܘܢܐ. ܗܝ ܣܬܐ ܣܡܢܘ ܕܪܐ ܒܝܕܢ ܘܡܢܘ ܡܝ ܒܒܘ ܐܪܬܘܕܘܟܣ ܗܘܐ. ܡܝ ܡܩܕܘܢܝܐ ܗܘܐ، ܐܪܬܘܕܘܟܣ ܘܝܢܐ. ܗܘܟܐ ܘܡܗܘܫ ܩܘܠܝܕܢ ܓܠܒܐ ܒܣܝܡܐ ܡܚܕܘܕܐ. ܚܙܝܠܗ ܟܬܠܝ ܠܒܘ ܕܥܒܕܢܘ ܓܒܗ، ܗܝ ܢܩܝܠܗ ܠܝ ܒܝܢ ܕܐ ܚܘܪܘܢܐ ܕܝ ܘܟܘܒܥܢܘ ܗܕ ܕܡܘܠܦܢܘ ܠܘܟܝܨܢ ܥܝܕܝ ܝܘܡܐ ܕܘܢܘ ܬܘܝܢܘ تقاعد ܕܡܝܕܐ ܕܘܟܬܝ. طبعا، ܘܕܪܒܘ ܕܝ ܐܣܝܘܬܐ، ܕܪܒܘ ܝܪܝܟܘܝܘ. ܟܠܙܡ ܙܘܓ ܠܩܣܛܚܢܐ ܕܒܘܬܝ ܟܪܝܗ̈ܐ ܓܠܒܐ، ܝܥܢܝ ܗܡ ܕܡܙܢܓܢܐ ܕܝ ܐܣܝܘܬܐ ܐܝܕܘܟ ܘܣܬܝܠ ܕܥܡܠܝܐ ܐܝܕܘܟ ܘܕܚܘܙܬ ܫܟܠܐ ܕܟܝܒܐ. ܘܒܘ ܫܟܠܐ ܗܘ ܢܩܐ ܗܘܝ ܠܝ ܐܡܟܘܢܐ ܕܗܘܝܢܘ ܗܪܟܐ ܒܠܘܢܕܢ، ܕܗܘܝ ܠܝ ܕܪܓܐ ܘܘܠܝܬܐ ܒܣܝܡܬܐ ܥܠܝܬܐ. ܐܬܝܢܐ ܠܪܟܐ ܘܕܝܣ ܚܟܡ ܫܝܐ، ܝܥܢܝ، ܘܟܐ ܘܕܝܡܬܐ ܥܡ ܚܝܘ ܡܫܝܐ ܠܝ ܠܐ ܣܘܪܝܝܐ ܥܠ ܚܘܕܪܐ ܘܠܩܝܢܘ ܒܝܗ ܘܟܘܠ ܬܡܝܢܐ ܢܩܐ. ܢܩܐ ܡܝ ܐܠܡܢܝܐ ܐܝܟܘ ܨܦܬ ܕܠܘܢܕܢ ܐܣܝܘ ܥܕܘ، ܠܐ، ܐܝܕܪ ܒܘ ܫܦܝܥܬ ܥܠ ܩܢܠ، ܡܢ ܡܘܒܝܠܐ ܠܘܟ ܬܡܐ؟ ܡܬܝܩܢ ܡܝܩܡ ܐܘ Brexit ܐܬܝܢܐ ܠܪܟܐ. ܘܟܘܡܢܘ ܕܗܘܝܐ ܐܘ Brexit ܒܘ ܙܒܢܐ ܫܡܘ ܙܬܪ ܓܕ ܡܟܠܢ ܘܝܠܢ. ܒܣ ܐܬܝܢܐ ܒܙܒܢܘ ܘܒܬܪ ܐܝ ܨܢܥܐ ܕܝ ܐܣܝܘܬܐ ܕܥܡܠܝܐ ܕܝܠܦܢܘ ܒܐܠܡܢܝܐ، ܝܥܢܝ ܚܙܝܠܗ ܡܕܐ ܛܒܬܐ، ܠܐܝܩ ܕܝ ܕܘ ܦܪܥܬܐ، ܡܢܩܠܐ ܠܝ ܡܝ ܐܪܒܥܐ ܦܪ̈ܨܘܦܐ ܕܛܠܒܐ ܠܗ ܕܥܒܕܝ ܬܡܐ. ܘܗܠ ܥܕܘ، ܝܥܢܝ، ܟܚܘܙܝܢܘ ܕܘܟܬܝܕܝ ܓܠܒܐ ܛܒܬܐ ܘܟܘܡܠܘܟ ܫܘܓܠܝܕܝ ܛܒܐ. ܥܒܪܢܘ ܒ private clinics. ܐܗܐ private clinics ܒܘ ܙܒܢܐ ܕܝ كورونا ܟܠܗ ܡܩܛܝ. حكومة ܓܒܪܠܗ ܟܠܗ ܕܡܥܘܢܝ ܐܢܐ ܩܐ ܐܟܝ ܘܕܐܗܐ ܩܨܬܐ ܚܢܐ ܕܟܬܢܐ ܥܝܐ ܕܝ حكومة. ܝܥܢܝ ܓܒܪ ܟܠ ܚܘܗܬܘ ܕܐܗܐ private clinic ܠܘ system ܕܥܒܪܝܬܘ ܕܡܥܘܢܝܬܘ ܕܛܘܥܘܢ ܘܗܢܘ. ܒܣ ܥܕܘ ܗܘܝ 7 8 ܝܪ̈ܚܐ تقريبا ܟܬܝܘ ܐܝ ܫܬܘ. ܟܬܝܘ ܐܝ ܫܬܘ. ܘܝܥܢܝ ܟܠܝ ܐܘ ܫܘܓܠܐ ܕܐܗܐ private clinic ܕܘ، ܘܐܢܝ ܐܘ ܣܒܬܐ ܕܐܗܐ ܟܬܢܐ ܒܣ private غلبة، ܝܥܢܝ ܡܕܝܪܝ. ܐܘ ܣܒܬܐ ܟܬܢܐ ܦܠܓܘ ܦܠܓܘ ܚܕܘܬܝ. ܛܒܥܝ ܠܐ ܡܕܝܪܝ ܗܩܐ غلبة. ܩܝܡܝ ܕܘ ܕܝܣ ܟܡܥܘܢܝܢܐ ܒܐܗܐ ܩܨܬܐ ܚܢܐ ܕܝ حكومة ܟܘܬܝܠܢ ܐܘ معاشܝܕܢ ܘܐܗܐ عملية ܟܣܝܡܝܢܢ ܐܝܢܐ ܩܕܘܬܢ ܝܥܢܝ بعجلة، ܘܟܘܬ ܐܢܘܫܐ ܗܫ ܟܘܬܘܪܝ ܐܓܪ ܡܬܐ، ܕܘ ܒܢܘ مثلا ܝܥܢܝ ܠܐ ܬܝܘܬ ܓܚܟܘ، ܒܣ ܚܕ ܫܡܘ ܟܘܡܝܣܘܪ ܓܚܟܘ ܠܦܘܬܗ، ܐܝ ܕܪܒܘ ܟܬܒܐ ܠܗ عادة ܝܥܢܝ ܩܐ ܒܘ ܫܠܩܘ ܩܡܘܝܐ ܕܝ كورونا. ܣܡܐ ܠܗ ܗܪܟܐ ܒܐܢܓܠܬܪܐ عادة، ܝܘܡܐ ܕܚܡܫܘ ܐܝ ساعة 8 ܕܥܨܪܝܐ، ܐܢܘܫܐ ܟܠܗ ܢܦܩܝ ܗܘܘ ܠܐܪܥܐ ܦܩܣܝ ܗܘܘ ܠܓܢܝܢܐ. ܝܥܢܝ ܐܢܘܫܐ ܬܘܥܒܝ ܗܘܘ، ܟܡܝܠܗ ܐܝ NHS، ܝܥܢܝ National Health Service، ܟܬܝܘ ܐܗܐ ܩܨܬܐ ܚܢܐ ܕܝ حكومة. ܝܥܢܝ ܡܝܕܐ ܬܘܥܒܝ ܗܘܘ ܐܝܢܐ ܙܘܝܕܘ ܘܒܢܘܝܠܢ ܐܘ ܐܝܩܘܪܘ ܘܐܝ ܚܘܒܘ. ܟܚܘܙܝܢܐ ܝܘܡܘ ܘܐܢܘ ܕܘܪܝ ܗܘܐ ܟܬܒܠܝ نوبة، ܟܘܬܝܠܝ تلفون فلان ܣܒܬܘ ܬܦܠܗ ܥܛܡܐ. ܘܡܢܘ ܟܬܝܢܘ. ܣܡܝܢܐ عملية ܕܐ. ܕܝܪܝ ܝܘܡܘ ܕܝܣܐ. ܠܐ ܐܬܝܠܝ صبر، ܘܡܢܘ غلبة ܟܡܬܪ ܕܓܠܘܬܐ ܗܪܟܐ ܒܐ ܝܘܡܘ ܬܢܝ. ܫܐܠܝ ܡܐ ܬܪܬܝ، ܐܗܐ ܬܪܬܝ ܒܥܝܢܝ ܝܘܡܘ ܬܘܪܠܗ، ܐܝܢܐ ܩܕ ܐܙܢ ܠܪܘܠ ܡܦܩܣܐ ܠܗ. ܬܪܩܠܝ ܒܕܪܓܐ، ܝܥܢܝ ܟܘܕ ܥܕ normal ܐܗܐ fence ܪܒܝܕܐ ܢܣܘܝܢܝ. فقيرة، ܝܥܢܝ، ܢܘܫܐ ܠܐ ܟܙܒܛܘ ܥܠܝ ܕܦܝܫܝ ܒܘ ܟܘܪܣܝܬ ܟܡ ܦܩܣܝ ܗܘܘ، ܒܣ ܠܘ ܐܠܗܐ ܒܝܥܝ ܢܦܩܝ ܠܪܘܠ ܟܕ ܐܒܘܬܝ ܕܐܢܓܠܬܪܐ ܟܬܐ ܕܪܓܐ. ܢܦܩܝ ܠܪܘܠ. ܐܗܐ ܬܪܬܝ ܬܡܘ ܫܐܪܝ ܡܬܪܩܠܝ ܒܛܪ ܟܬܘ ܚܡܘܣܐ ܟܬܘܠܗ ܒܡܓܠܬܐ ܘܐܡܪ ܓܕܝ ܒܣ ܢܦܩܝܬܘ ܗܬܘ ܣܘܐ. ܘܚܬܐ ܫܒܥܝ ܠܢ ܒܣ ܐܚܢܐ ܬܘܕܝ ܐܦܩܣܬܟܘ ܠܘܓܠܘ ܘܠܐ ܟܘܣܡܝܬܘ ܫܘܓܠܝܕܢ ܙܘܝܕܘ. Interessant. ܐܘܣܝܘ، ܐܘܥܕܘ ܚܙܝܪܝ ܡܫܕܪ ܗܘܐ ܠܘܟ ܬܪܬܝ ܣܪ̈ܛܘܬܐ، ܗܘܟܐ ܡܫܓܘܠܢܐ ܫܡܘ ܥܠ ܐܘ expertise ܕܘܟ ܡܬ ܐܣܘܐ ܢܦܝܠܝ ܬܘܪܐ ܪܓܠܘܬܝ ܐܙܝ ܣܡܠܢ ܐܝ عملية ܕܐ. ܒܣ ܗܪܟܐ ܐܘܥܕܘ ܡܢ ܟܘ ܚܘܙܝܢܐ ܐܘܣܝܘ ܕܡܝܢܐ ܡܘ expertise ܕܘܟ ܡܫܓܘܠܝܢܐ؟ Yes. ܗܢܝ ܡܝܕܘܢ̈ܐ غلبة ܚܬܢ̈ܐ ܝܥܢܝ ܒܚܣܪܐ ܕܝ ܐܘܣܝܘܬܘ ܕܐ عملية ܕܝ ܐܝܕܘ ܘܕܘ ܕܪܘܥܘ. ܚܘܙܝܢܐ ܬܡܘ ܐܝ ܕܪܒܘ ܐܘ ܦܠܩܢܘ ܕܘ ܕܪܘܥܘ ܡܚܬܬ ܠܝ ܟܠܘܢܘܝܬ، ܝܥܢܝ normal ܡܝܩܡܬܪ ܡܚܬܝ ܗܘܐ ܚܕ ܕܡܪ ܡܪܟܐ ܘܠܪܟܐ ܬܚܬ ܐܘ ܓܠܕܘ، ܘܒܣ ܐܗܐ ܨܒܥܘܬܐ ܡܝ ܪܡܫܝ ܗܘܐ، ܒܣ ܐܝ ܚܣܪܐ ܕܝ ܐܝܕܘ ܟܡܝܠܗ wrist ܐܘ pols ܒܗܘܠܢܕܝ، Handgelenk ܒܐܠܡܢܝ، ܠܐ ܪܡܫ ܗܘܐ. ܐܘܥܕܘ ܒܥܡܠܝܬ̈ܐ ܚܬܘ technique ܚܬܢܘ، ܢܘܩܘܨܘ ܕܟܝܬ ܒܐܘܪܘܦܐ، ܘܕܟܘܣܝܡܝ ܥܡܠܝܬ̈ܐ. ܗܘܝ ܠܝ chance، ܝܥܢܝ ܕܝܘܠܦܢܘ ܐܝ صنعܬܐ، ܣܡܠܝ ܗܢܝ ܟܡܘ ܗܪܟܐ ܒܐܢܓܠܬܪܐ، ܡܬܝܚܢ ܒܠܢܕܢ، ܘܙܘܝܕܘ ܐܘܢܘܢܘ ܕܣܡܠܝ. ܝܥܢܝ ܐܘܢܘܢܘ ܬܪܘܝܢܘ ܟܝܬܘ orthopedic chirurg ܗܪܟܐ ܟܢܐ ܝܕܝܥܐ ܒܪܝܬܐ ܟܠܗ، ܒܣ ܐܘ ܡܕܐ ܕܦܗܡܢܘ غلبة ܢܘܩܘܨܘ ܕܟܡܓܪܢ ܓܪܒܝ ܡܝܕܘܢ̈ܐ ܚܬܐ، ܡܕܐ ܕܝܪܟ ܟܘܐ تيسير ܥܠ ܐܘ private ܫܘܓܠܘ ܕܬܐ ܕܐ private clinic. ܘtechnique ܚܬܘ، ܐܝܢܐ ܡܢܝܗܝ، ܐܝܢܐ ܡܐ ܣܪ̈ܛܘܬܐ ܐܘܣܝܘ ܗܬܐ ܕܟܬܝܘ ܚܕܝ ܝܪܩܬܘ ܟܝܬܘ ܒܣܡܘܪܐ ܕܝܩܐ ܥܠ ܐܘ ܗܢܘ. ܟܝܬܘ ܗܝܘ ܒܣ ܗܢܝ ܟܘܡܚܘܐ ܝܥܢܝ ܡܩܐ ܟܝܬܘ ܐܡܟܘܢܐ ܕܡܝܣܡ عملية ܒܚܕܘ ܨܒܥܘ، ܝܥܢܝ ܟܝܬܘ ܒܓܠܒܐ ܕܪܓܐ ܡܝܢܐ ܡܫܚܠܦܐ. ܗܬܐ ܚܕܘ ܕܟܬܘܐ rheumatist ܓܠܒܐ، ܐܗܐ ܨܒܥܘܬܐ ܓܠܒܐ ܡܟܝܘܝ ܗܘܐ ܠܗ ܘܗܡ ܠܘ ܪܡܫܝ ܗܘܐ ܘܗܡ ܟܠܗ ܥܘܝܓܐ ܗܘܐ ܝܢܐ ܡܣܘܢ ܗܘܐ ܠܢ. ܘܕܝܣܐ ܩܕܝܪܘ ܕܡܪܡܫܠܗ، ܘܐܝ ܚܪܝܬܘ ܟܬܝܘ ܐܘ pulse ܗܪܟܐ ܘܐܘ wrist normal، ܚܘܨܪ ܘܐܘ ܫܘܓܠܝܕܗ ܘܟܠ ܡܝܕܐ ܘܦܪܨܘܦܢܘ، ܒܣ ܦܨܝܚ ܩܘܕܪ ܗܝܟ ܬܘ، ܝܥܢܝ taxi driver ܘܐ. Yeah. Yeah. ܐܢܬܪܣܢܬ ܝܘ، ܟܘܡܢܘ ܗܝܕܝ ܗܝܕܝ ܡܥܠܡܝܢ ܐܝ ܬܚܪܙܬܘ، ܒܣ ܟܐ ܒܝ ܕܘܡܢܘ ܚܘܚܐ ܗܢܝ، ܝܥܢܝ ܣܥܝ̈ܐ ܡܘܚܪܘ ܒܕܝܠܢ، ܠܘ ܓܘܪܢ ܕܘ ܘܩܬ ܕܘ ܦܪܘܣܘ ܕܐܡ ܦܪܓܘܢܝܕܢ ܕܟܬܢܐ ܝܠܝܦ̈ܐ، ܒܣ ܥܡ ܡܬܐ، ܟܬܘܐ ܠܢ تقريبا 200 ܦܪܓܘܢܐ دايم ܒܘ live. ܘܗܢܘ ܠܐ ܬܝܘ ܐܘ ܫܡܘ ܠܘ ܓܘܪܢ ܕܝ ܣܥܝ̈ܬܐ ܟܬܝܘ ܠܦܠܓܐ ܕܘܠܠܝܘ. ܐܝ ܡܥܢܝܕܐ ܟܠܘܙ ܡܣܝܡܝܢܐ ܬܚܪܙܝܘܬܐ ܗܫ ܥܡܘܟܘܣܝܘ. ܐܢܐ ܩܐ ܬܚܪܙܝܘܬܐ ܡܢܝ ܡܫܝܐ ܠܘܠܘܣܝܘ ܕܡܦܢܐ ܐܥܠܝܟܘ ܥܠ ܦܪܘܒܠܡܐ ܕܘ orthopedy ܕܐ مسائل، ܟܬܠܘܟ ܗܢܘ ܡܦܪܓܘܢܐ ܓܠܒܐ ܓܠܒܐ صادق ܗܪܟܐ. ܕܡܥܠܡܝܢܐ ܐܘܣܝܘ، ܗܘܚܐ ܡܚܘܘܐ ܠܝ ܣܪ̈ܛܘܬܐ ܟܬܘܐ ܠܘܟ group ܕܚܒܪܘܢܐ ܗܪܟܐ، ܗܢܝ ܡܐ ܣܪ̈ܛܘܬܢܝ ܡܢ ܟܝܒܢ ܡܘܦܩܝܢܐ ܐܘܣܝܘ ܗܪܟܐ ܘܗܪܟܐ، ܗܪܟܐ ܗܫ ܒܐܠܡܢܝܐ ܘܝܬ ܝܣܬܐ؟ ܗܪܟܐ ܗܫ ܒܐܠܡܢܝܐ ܘܝܢܘ، ܗܪܟܐ ܐܘ ܫܦܝܕܝ ܡܚܟܐ ܠܝ ܥܠܗ ܟܬܘܐ ܓܠܒܐ ܝܠܝܦܘ. ܗܝ ܡܢܩܠܐ ܠܝ ܡܐ ܚܒܪܘܢܝܕܝ ܟܠܗ. ܣܡܠܐ ܠܝ، ܝܥܢܝ ܐܝܕܘ ܝܡܝܢܝܬܘ ܕܝܕܗ. ܘܗܫ ܐܣܘܪܐ ܝܢܐ ܥܡ ܚܕܘܕܐ. ܬܡܘ ܝܠܦܘ ܝܢܘ، ܗܢ ܡܢܗ ܗܘܢ تقاعد ܬܡܘ، ܘܗܢ ܡܢܗ ܡܕܘܡܐ ܠܕܘܟܘܬܐ ܚܪ̈ܢܐ، ܒܣ ܗܝ ܓܠܒܐ ܟܫܝܪܘ ܝܘ، yeah. ܘܗܪܟܐ ܐܙܘܠܘ ܗܬ العملية ܡܝܕܐ ܟܡܚܘܐ ܐܘܣܝܘ؟ ܗܪܟܐ ܝܬܝܕܝ ܡܘܡܐ ܐܝ ܡܓܕܘܬܐ ܕܡܥܘܢܐ ܕܡܢܐ ܥܝܡܗ، ܘܡܢܘ ܚܘܪܠܘ ܚܠܝܕܝ ܥܘܕܟ ܒܘܕܝܢܐ بعملية حتى. ܝܥܢܝ ܒܝ ܣܪܛܝܘ ܡܩܢܥܘ ܠܘܟ، ܟܬܠܝ ܫܘܓܠܘ ܚܝܪܐ ܛܘ. ܒܝ ܣܪܛܝܘ ܡܩܢܥܘ ܠܝ، ܐܝ، ܒܫܪܘܪܘ. Yeah. ܢܩܘܬܐ ܐܝܣܬܐ ܟܠܙܡܘ ܡܣܝܡܝܢܐ ܕܝܣ ܡܘܪܐ ܕܒܝܬܘܢܐ ܢܥܝܡܐ. ܡܚܟܢ ܠܘܟ ܡܝܕܐ ܚܪܘ ܝܘ، ܐܠ ܢܝܢܘܣ ܐܚܘ. ܐܝ. ܡܝܕܐ ܐܘܢܘ ܚܙܐ ܠܝ إنسان ܓܠܒܐ، ܝܥܢܝ ܐܢܘ ܫܟܠܘ ܕܥܒܝ ܠܝ ܚܕ activist ܕܘܡܘܪܘ. ܐܘܢܘ ܗܘܝ ܠܝ ܐܘܚܐ anecdote ܒܣܝܡܘ ܥܡܗ. ܝܘܡܘ ܝܬܝܕܝ ܡܢ ܟܢܕܐ ܝܘ، ܘܡܕܢܚܝܬܘ ܝܘ، ܘܚܕ ܟܘܕܐ ܠܝ ܟܘܕܐ. ܝܘܡܘ ܟܠܝ ܬܡܘ ܒܬܘܪܘܢܬܘ ܡܕܘܐ ܠܝ ܢܘܡܪܐ ܕܘ ܬܠܦܘܢ ܒܘ ܙܒܢܐ ܘܠܐ ܓܢ ܝܪܚܘ ܡܝܕܐ. ܚܘܙܝܢܘ ܟܘܬܐ ܠܝ ܬܠܦܘܢ ܡܝܢܗ. ܡܢܘ ܐܝ ܕܪܒܘ ܡܠܦܘܢܘ ܢܝܢܘܣ ܐܚܘ ܟܬܠܝ ܢܘܡܪܐ ܕܘ ܬܠܦܘܢ. ܚܬܐ ܚܬܐ ܡܥܘܕ ܡܝܩܡ ܝܪܚܘ. ܝܥܢܝ ܟܠܢܐ ܩܘ ܡܪܘ ܝܢܘ ܟܬܠܝ ܢܘܡܪܐ ܕܘ ܬܠܦܘܢ ܕܐ activist ܟܠܗ ܓܒܗ. ܗܝ ܝܘܡ ܒܫܪܘܢܘ ܘܐ. ܟܘܡ ܬܠܦܢ ܠܝ ܟܘܡ ܫܡܥܢܘ ܕܛܠܒ ܠܘܟ ܥܠܝܡܬܘ. ܡܢܘ ܝܫܪ ܡܠܦܘܢܘ. ܐܘܡܪ ܟܘܒܥܢܘ ܕܘܡܢܘ ܚܡܝܕܐ ܟܪܝܘ ܡܢܘ ܦܩܘܕ. ܐܘܡܪ ܐܚܢܐ ܡܪܘܐ ܠܢ ܠܚܕܘܕܐ ܗܫ ܒܘ ܙܒܢܘ ܕܝ ܐܘܡܬܢܘܝܘܬܘ، ܗܫ ܐܝ ܐܘܬܘܪܘܝܘܬܘ ܗܫ ܒܝܢ group ܢܥܝܡܘ، ܡܪܘܐ ܠܢ ܠܚܕܘܕܐ ܬܘܟܘ ܓܒܪܝܢܐ ܡܝ ܥܫܝܪܬܘ ܕܗܝܟ ܠܬܐ علاقة ܠܘ ܒܐܘܡܬܘ، ܠܘ ܒܐܘܬܘܪܘܝܘܬܘ، ܠܘ أبداً بسياسة. ܩܝܘ ܩܢܐ ܕܡܩܙܢܝܢܢ. ܬܘܠܐ ܒܘܢܘ ܩܘܙܘ ܚܕ مباشر ܥܠܝܗ. Yeah. ܗܬܐ ܡܫܒܘ ܠܘ ܓܒܘܪܘ ܕܡܠܟܐ ܕܡܝܩܡ ܐܘܣܝܘ ܝܥܢܝ ܒܐܘܪܘܦܐ. ܟܘܗ، ܡܚܘܐ ܟܘܗ. ܥܠ ܡܝܕܝ ܡܬܟܣܬܘ ܟܬܘܠܐ، ܒܠܟܐ ܐܘܚܐ شكل ܟܠܝܬܘ ܐܘ استراتيجية. ܐܘ ܢܝܫܘ. ܐܘܡܪܢܘ ܐܝ، ܐܘܡܪ ܐܢܐ ܩܠܐ ܡܝܕܪ ܒܬ ܣܡܝܢܐ ܡܝܕܐ ܐܘܚܐ ܟܠ ܚܕ ܡܢܢ ܓܒܪ ܐܝ ܒܪܬܘ ܕܘ ܥܡܘ. ܠܘ؟ ܐܘܡܪܢܘ ܐܝ ܓܡܘ ܠܝܬ ܐܘ ܓܘܪܐ ܡܝܕܐ ܚܪܢܐ ܐܘܡܪ ܗܬ، ܐܘܡܪ ܠܘ ܡܝ ܥܪܒܘ ܓܒܝܪܬ، ܠܘ ܡܝ ܥܝܬܘ ܣܘܪܝܝܬܘ ܓܒܝܪܬ، ܘܠܘ ܡܝ ܐܘܪܘܦܐ ܓܒܝܪܬ ܥܡ ܚܕܘ، ܡܝ ܥܝܬܘ ܚܪܝܬܘ ܡܕܘ ܥܡܝܕܢ. ܘܗܘ ܡܝ ܟܢܕܐ. ܘܟܬܘܐ ܐܘܟܝܢܘܣ ܒܝܢܘܬܝܟܘ، ܟܘܒܥܢܐ ܕܘܒܝܢܘ ܠܘܟ ܬܡܘ ܬܗܢܝܘܬܘ، ܘܡܢܘ ܬܘܕܝ ܓܠܒܐ، ܘܡܩܒܛ ܠܗ ܬܠܦܘܢ. ܝܥܢܝ، ܟܬܘܐ ܠܗ ܓܠܒܐ ܬܠܦܘܢܝ ܡܢ ܬܠܦܘܢ ܗܘ ܚܕ ܡܢܗ ܗܘܐ. Interessant. ܓܠܒܐ interessant. ܗܘܠܘ ܕܐ ܛܠܝܢܘ ܟܡ ܬܚܩܒܐ ܘܡܚܣܝܘ ܕܢܝܢܘܣ ܐܚܘ. Yeah. ܐܝ، ܕܡܝܢܐ، ܐܠܗܐ ܣܡܟܘ ܒܥܡܪܘ، ܒܚܘܒܘ، ܒܢܥܝܡ̈ܐ ܒܣܝܡ̈ܐ ܐܝܢܐ ܩܝܘܣܝܘ. ܟܘܡܢܘ ܡܠܝܡܝܢܐ ܐܝ ܬܚܪܙܬܘܣܝܘ، ܗܘܝܠܢ 2 ܣܥܬ، ܐܝܕܐ ܡܕܐ ܚܪܘܝܘ ܠܬܠܘܟ، ܗܟܐ ܠܬܠܘܟ ܡܕܐ ܡܢܝܢܘ ܣܚܘ ܕܟܘܬܘܠܬ ܠܗ ܗܪܟܐ ܬܡܘ ܕܡܬܠܢ ܝܘ. ܡܠܝܡܝܢܐ ܠܗ. ܒܠܟܐ ܬܚܪܙܬܐ ܚܪܬܐ. ܬܘܕܝ ܓܠܒܐ ܟܘܟܘ ܠܝܘܡ ܟܘܢܢܘ، ܐܝܩܪܐ ܐܠܝ، ܫܘܒܗܪܐ ܐܠܝܘ، ܩܕܢܘ ܐܢܐ ܥܡܝܟܘ، ܥܡ ܚܒܪ̈ܢܐ، ܥܡ ܐܢܘܫ̈ܐ ܒܒܘܬܬܐ. ܘܐܝ ܡܪܘ ܪܘܚܝܟܘܢ، ܐܝ ܒܫܪܝܕܝ ܗܝܘ، ܐܘ ܐܝ ܡܠܬܝܕܝ ܚܪܝܬܘ، ܓܠܒܐ ܚܙܝܠܝ ܢܘܫ̈ܐ ܕܟܝܘܐ ܘܡܥܕܒܝ ܓܠܒܐ ܒܘ ܟܝܘܢܘ، ܡܘܕܘ ܠܗ ܓܕܝ، ܘܗܘ ܕܩܘܕܪܝܬܘ ܘܐܝ ܡܪܘ ܠܚܕܘܕܐ، ܦܘܫܘ ܪܚܘܩܘ ܡܐ ܓܪܘܦܬ، ܗܘܠ ܓܪܘܦ ܪܒܘ ܕܘܥܡܘ ܕܝ ܕܘܠܬ ܕܗܘܝܠܗ ܐܐ Impfungen ܐܢܝ، ܐܐ Vaccine ܐܢܝ، ܚܘܙܝܢܐ ܕܘܪܝܐ ܚܝܕܝ ܣܚܘ ܕܟܬܢܐ ܒܫܝܢܘ. ܬܘܕܝ ܓܠܒܐ. ܬܘܕܝ ܓܠܒܐ ܐܘܣܝܘ، ܐܠܢ ܫܘܒܗܪܐ ܝܘ ܕܟܬܐ ܬܥܡܝܢܐ ܘܗܘܠܘܟ 2 ܣܥܬ ܡܘ ܙܒܢܘ ܝܩܘܪܢܘ ܕܝܕܘܟ، ܡܝܩܪܘ ܙܒܢܘ ܓܠܒܐ ܒܛܝܡܘ ܝܘ ܝܐ ܐܘܣܝܐ، ܓܠܒܐ ܬܘܕܝ ܕܡܦܢܠܘܟ ܥܠ ܐܐ ܫܝܘܠܐ ܕܡܦܪܓܘܢܣܬܐ، ܥܠ ܐܝ ܟܘܪܘܢܣܬܐ ܘܥܠ ܓܝܪ ܫܝܘܠܣܬܐ. ܘܟܘܡܢܘ ܡܚܪܟܝܢܐ ܐܘ ܘܪ̈ܝܕܝܕܘܟ ܕܝ ܓܠܝܘܢܪܘܬܘ ܐܘܣܝܘ، ܘܝܠܝܦܝܢܐ ܐܘ ܐܕܪܣܝܕܘܟ ܐܘ ܡܝܠܝܕܘܟ ܣܬܐ ܦܐܫ ܗܘ ܟܛܘܪܝܢܠܘܟ ܪܚܐ. أهلا وسهلا، ܒܫܝܢܐ. ܦܪܫܬ ܠܢ ܙܒܢܘ ܘܠܐ ܡܦܪܓܘܢܐ ܓܡ ܬܡܢܝܢܐ ܕܚܘܙܝܢܠܘܟ ܓܠܒܐ ܢܩܘܬܐ ܗܫ ܒܝܢܘܬܝܢܐ. ܬܘܕܝ ܕܟܬܘܐ ܬܥܡܝܢܐ ܐܘܣܝܘ، ܐܚܢܢ ܣܬܐ ܕܡܝܢܐ ܬܘܕܝ ܠܪܢܝܐ ܘܠܫܝܪܐ ܕܟܘܒܬ ܥܠ ܐܝ ܟܘܪܘܢܣܬܐ. ܗܪܟܐ ܚܬܡܝܢܐ ܠܗ، ܐܡ ܦܪܓܘܢܝܕܢ ܣܬܐ ܟܡܝܢܢܐ، ܬܘܕܝ ܓܠܒܐ ܕܡܦܪܓܟܘ، ܘܟܘܕܥܝܢܐ ܠܬܝܘ ܙܒܢܘ ܕܘܦܪܘܣܘ normal، ܒܣ ܐܝ ܐܝܟܢܘܝܬܘ ܗܘܟܐ ܝܘ ܒܠܘܢܕܘܢ ܟܬܐ ܣܥܝܐ ܡܫܚܠܦܬܪ ܥܠ ܐܘܪܘܦܐ ܐܝ ܚܪܬܘ. ܒܣ ܐܘ ܐܘܣܝܘ ܐܝܢܐ ܩܐ ܩܡܝܬܘ ܝܘ ܠܬܝܘ ܐܝ ܚܪܝܬܘ. ܓܕܘܥܪܠܢ، ܓܕܘܥܪܝܢܐ ܠܗ ܐܚܢܢ ܒܬܚܪܣܝܘܬܐ ܓܝܪ. ܐܠܘ ܡܝܩܡ ܚܬܡܝܢܐ ܟܝܒܢ ܕܒܝܢܐ ܡܘܕܥܢܘܬܘ ܠܝ ܬܚܪܙܬܘ ܕܪܡܚܠܣܬܐ ܟܬܠܢ ܥܠ ܐܘ ܡܟܬܒ ܙܒܢܘ ܠܘܝܣ ܣܒܘܢܓܝ ܗܢܘ ܟܘܗܢܘ ܒܝ ܥܕܬܘ ܣܘܪܝܝܬܘ، ܩܪܝܒܘ ܠܝ ܫܘܠܛܘ ܕܝ ܥܘܣܡܢܠܝܐ، ܗܝ ܣܬܐ ܠܐ ܡܦܝܬܝ ܕܠܐ ܪܡܚܠ ܐܝ ܣܥܐ ܒܬ ܡܘܢܐ ܦܠܓܐ. ܗܘܠ ܬܚܪܣܝܘܬܐ ܓܝܪ، ܪܡܚܠ ܘܕܘ ܡܚܪܢܘ ܘܕܘ ܡܚܪܢܘ، ܟܡܝܢܐ ܬܘܕܝ ܓܠܒܐ ܕܡܦܪܓܟܘ ܘܗܘܠ ܬܚܪܙܬܘ ܚܪܬܘ ܦܝܫܝܬܘ ܒܫܠܘܡܐ ܘܠܠܝܘ ܛܘܒܐ.